صفرو. ܫܠܝܢܐ ܘܚܣܝܘܚܬܐ ܒܥܕܘܗ. ܪܒܢ ܕܝܪܘܝܐ ܝܘܚܢܢ. ܪܘܚܗ ܩܕܝܫܗ ܩܘܪܐ ܠܘܟ ܕܬܗܘܐ ܡܝܛܪܘܦܘܠܝܛܐ ܠܡܪܥܝܬܐ ܕܣܘܝܕ ܘܫܪܟܐ ܕܣܟܢܕܝܢܒܝܐ. ܒܪܟ ܡܪܝ ܫܘܠܡܢܗ ܘܡܩܒܠܢܗ. ܪܒܢ يوحنا، الروح القدس يدعوك لتكون مطرانا على أبرشية السويد وسائر اسكندنافيا. ܒܪܟ ܡܪܝ، أرضى وأقبل. ܪܘܚܗ ܩܕܝܫܗ ܩܘܪܐ ܠܘܟ ܕܬܗܘܐ ܡܝܛܪܘܦܘܠܝܛܐ ܠܣܘܝܕ ܘܫܪܟܐ ܕܣܟܢܕܝܢܒܝܐ. ܒܪܟ ܡܪܝ ܫܘܠܡܢܗ ܘܡܩܒܠܢܗ. ܢܘܗܪܘܟ. ܐܚܝ̈ܝ ܘܚܒܝܒܝ، ܨܠܝܐ ܠܘܟܘܢ. ܐܚܝ̈ܝ ܘܚܒܝܒܝ، ܨܠܝܐ ܢܘܗܪܘܟ. ܢܘܗܪܘܟ. ܟܡ ܕܝܠܕܬܘܟ ܝܘܚܢܢ ܕܥܡܕܘܟ، ܗܢܘܢ ܝܗܒܘܢ ܠܢܦܝܣܘܢܝ ܚܠܘܦܝܢ ܐܬܪܚܡ ܥܠܝܢ. ܒܨܠܘܬ ܐܡܘ ܕܝܠܕܬܘܗ ܘܕܟܠܗܘܢ ܩܕܝܫ̈ܐ ܝܩܝܪܐ ܡܪܡܘܟ. Ett dygn som när en våldsam storm drar fram, och det fyllde hela huset där de satt. Tungor som av eld visade sig för dem och fördelade sig och satte sig på var och en av dem. De uppfylldes alla av den helige Ande och började tala främmande språk, allt eftersom Anden ingav dem att tala. Nu bodde i Jerusalem fromma judiska män från alla folk under himlen. Och när dånet hördes samlades folkskaran, och alla blev mycket uppskakade, eftersom var och en hörde sitt eget språk talas. Gripna och förundrade sade de: Är det inte galileer alla dessa som talar? Hur kan då var och en av oss höra sitt eget modersmål? Vi som är parter, meder eller elamiter, vi som bor i Mesopotamien, Judeen eller Kappadokien, i Pontus eller Asien, i Frygien eller Pamfylien, i Egypten eller Libyen, åt Kyrene till eller inflyttade främlingar från Rom, vi som är judar eller proselyter, kretenser eller araber, vi hör dem tala på vårt eget språk om Guds väldiga gärningar. De var alla mycket häpna och förvirrade och frågade varandra: Vad kan detta betyda? Men andra sade hånfullt: De har druckit sig fulla av sött vin. ܒܪܟ ܡܘܪ. ܡܢ ܐܓܪܬܐ ܕܦܘܠܘܣ ܫܠܝܚܐ ܠܒܝܬ ܥܒܪ̈ܝܐ. ܒܪܟ ܡܘܪ. لا تساقوا بتعاليم متنوعة وغريبة، لأنه حسن أن يثبت القلب بالنعمة، لا بأطعمة لم ينتفع بها الذين تعاطوها. لنا مذبح، لا سلطان للذين يخدمون المسكن أن يأكلوا منه. فإن الحيوانات التي يدخل بدمها عن الخطيئة إلى الأقداس بيد رئيس الكهنة تحرق أجسامها خارج المحلة. لذلك يسوع أيضا لكي يقدس الشعب بدم نفسه تألم خارج الباب. فلنخرج إذن إليه خارج المحلة حاملين عاره، لأن ليس لنا هنا مدينة باقية، لكننا نطلب العتيدة. فلنتقدم به في كل حين لله ذبيحة التسبيح، أي ثمر شفاه معترفة باسمه. ولكن لا تنسوا فعل الخير والتوزيع، لأنه بذبائح مثل هذه يسر الله. أطيعوا مرشديكم واخضعوا، لأنهم يسهرون لأجل نفوسكم كأنهم سوف يعطون حسابا، لكي يفعلوا ذلك بفرح لا آنين، لأن هذا غير نافع لكم. صلوا لأجلنا، لأننا نثق أن لنا ضميرا صالحا، راغبين أن نتصرف حسنا في كل شيء، ولكن أطلب أكثر أن تفعلوا هذا لكي أرد إليكم بأكثر سرعة. وإله السلام الذي أقام من الأموات راعي الخراف العظيم ربنا يسوع المسيح بدم العهد الأبدي، ليكملكم في كل عمل صالح لتصنعوا مشيئته. عاملا فيكم ما يرضي أمامه بيسوع المسيح الذي له المجد إلى أبد الآبدين. ܐܡܝܢ. ܒܪܟ ܡܘܪ. ܒܪܟ ܡܘܪ ܥܡ ܫܠܝܘܡ ܕܚܝܠܬܘܢ ܘܚܦܘܬܘܢ ܨܘܪܬܘܢ ܐܫܡܥ، ܠܣܒܪܬܐ ܕܡܠܐ ܚܝܘܬܐ ܕܐܠܗܐ، ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܕܡܬܩܪܐ ܥܠܝܗܝ. ܫܘܠܢ ܡܘܪܝܐ. ܫܠܡܐ ܠܟܠܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܡܚܝܢܝܬܐ ܡܢ ܡܬܝ، ܫܠܝܚܐ ܡܟܪܙܢܐ ܕܡܟܪܙ ܚܝ̈ܐ ܘܦܘܪܩܢܐ ܠܥܠܡܐ. ܘܥܠ ܟܠܢ ܪ̈ܚܡܘܗܝ ܠܥܠܡܝܢ. ܙܒܢܘܟܝ ܠܕܡܕܒܪܢܘܬܐ ܕܡܪܢ ܘܐܠܗܢ ܘܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܡܠܬܐ ܕܚܝܐ ܐܠܗܐ ܕܐܬܒܣܪ ܡܢ ܒܬܘܠܬܐ ܩܕܝܫܬܐ ܡܪܝܡ، ܗܠܝܢ ܕܝܢ ܗܟܢܐ ܗܘܝ. ܐܝܡܝܢ. ܐܝܢܐ ܩܕ ܗܘܝ ܒܙܒܢܐ ܕܐܠܝܫܒܥ ܡܘܠܕܐ ܘܐܒܐ ܡܘܠܕ ܠܗ ܗܘܝ ܠܒܪܐ، ܘܫܡܝܥܝ ܓܝܪ̈ܢܝܕܗ ܘܐܢܐ ܒܢܝ̈ ܕܛܘܗܡܝܕܗ ܕܓܢܣܝܕܗ ܕܐܠܗܐ ܡܘܙܕ ܠܗ ܘܚܢܢܝܕܗ ܠܦܐ ܠܗ. ܡܦܨܚܝ ܗܘܘ ܥܡܗ ܘܗܘܝ ܝܘܡܐ ܕܬܡܢܝܐ ܘܐܬܝ ܐܬܢ ܕܓܙܪܝ ܘܛܠܝܐ ܘܕܡܚܬܝ ܫܡܗ ܐܥܠܗ ܐܒܝܥܝ، ܕܡܚܬܝ ܫܡܗ ܕܒܒܐ ܙܟܪܝܐ ܥܠ ܙܥܘܪܐ. ܡܕܥܪ ܠܗ ܝܡܗ ܘܐܡܪ ܠܗ ܐܠܗ ܐܠܗܐ: ܗܘ ܚܠ ܟܘܐ ܐܠܘܟ ܡܩܪܐ ܫܡܗ ܝܘܚܢܢ. ܐܡܪܗ ܐܠܗܐ: ܕܠܝܬ ܐܢܫܐ ܒܫܪܒܝܕܟ ܟܬܝܐ ܒܘܫܡܢܐ. ܗܘܐ ܪܡܙܐ ܠܒܒܐ ܡܫܝܐ ܠܗ ܡܟܒܥ ܕܡܚܬ ܫܡܗ. ܛܠܒ ܠܗ ܠܘܚܐ ܘܟܬܒ ܠܗ ܘܐܡܪ ܠܗ: ܫܡܗ ܟܕ ܗܘܐ ܝܘܚܢܢ. ܡܕܡܪܝ ܐܢܫ̈ܐ ܟܠܝܗܝ ܘܒܫܘܥܬܝܐ ܦܬܝܚ ܦܡܗ ܘܠܫܢܗ ܕܙܟܪܝܐ، ܘܓܓܝܠ ܘܡܒܪܟ ܠܗ ܠܐܠܗܐ. ܗܘܝ ܙܘܥܬܐ ܥܠ ܓܝܪ̈ܢܗ ܘܥܠ ܫܒܒܗ ܟܠܝܗܝ. ܒܛܘܪܐ ܕܝܗܘܕܣܬ ܥܡܗ ܕܐܢܢܝ ܡܓܓܠܝ ܗܘܘ ܒܗ، ܘܐܢܝ ܕܫܡܥܝ ܗܘܘ ܡܦܬܟܪܝ ܗܘܘ ܒܠܒܝܗܝ، ܘܐܡܪܝ ܗܘܘ: ܡܢ ܟܕ ܗܘܐ ܥܓܒ ܙܥܘܪܢܐ؟ ܐܝܕܗ ܕܡܪܝܐ ܐܠܗܐ ܥܡܗ ܗܘܐ. ولما تمت أيام إليصابات لتلد ولدت ابنا، وسمع جيران وأبناء جنسها أن الله قد أكثر حنانه نحوها، وكانوا فرحين معها. وفي اليوم الثامن جاءوا ليختنوا الصبي وسموه باسم أبيه زكريا. فأجابت أمه وقالت: لا، بل يسمى يوحنا. فقالوا لها: ليس أحد في عشيرتك تسمى بهذا الاسم. ثم أومأوا إلى أبيه ماذا يريد أن يسمى، فطلب لوحا وكتب قائلا: اسمه يوحنا. فتعجب الجميع، وفي الحال انفتح فمه ولسانه وتكلم وبارك الله. فوقع خوف على كل جيرانهم، وتحدث بهذه الأمور جميعها في كل جبال اليهودية. فأودعها جميع السامعين في قلوبهم قائلين: أترى ماذا يكون هذا الصبي؟ وكانت يد الرب معه. ܫܝܢܐ ܘܫܠܡܐ ܠܟܠܟܘܢ. ܨܘܡܝܢ ܩܠܘܣ: ܟܘܪܝܐ ܐܠܝܣܘܢ. ܨܠܐ ܟܠܢ ܪ̈ܚܡܐ ܘܚܢܢܐ ܡܢ ܡܪܝܐ ܢܒܥܝ. ܡܪܝܐ ܡܪܚܡܢܐ، ܪܚܡ ܥܠܝܢ ܘܥܕܪܝܢ. ܬܫܒܘܚܬܐ ܬܘܕܝܬܐ ܗܕܪܐ ܪܒܐ ܘܩܘܠܣܐ ܘܪܘܡܪܡܐ ܛܒܐ ܕܠܐ ܒܛܠ، ܐܡܝܢܐܝܬ ܒܟܠ ܙܒܢ ܘܒܟܠ ܥܕܢ ܢܫܬܘܐ ܕܢܣܩ. ܒܪܟ ܡܘܪ. ܬܫܒܘܚܬܐ ܠܠܚܡܐ ܕܚܝ̈ܐ، ܕܡܫܡܝܐ ܢܚܬ ܘܡܒܪܬܐ ܕܕܘܝܕ ܚܙܐ ܘܥܠ ܩܝܣܐ ܕܨܠܝܒܘܗܝ ܩܨܐ، ܘܒܥܕܬܐ ܩܕܝܫܬܐ ܡܦܠܚ ܘܠܥܠܡ ܡܗܝܡܢܐ ܡܬܗܘܐ. ܠܐܣܩ ܘܠܡܝ̈ܬܐ ܡܟܦܐ ܠܗ ܕܒܣܐ ܒܛܝܒܘܬܐ ܐܝܕܗ. ܐܠܗ ܟܐ ܡܠܩܘ ܫܘܒܚܐ ܘܐܝܩܪܐ ܒܘܚܬܢܐ ܕܩܘܪܒܢܐ ܐܠܗܝܐ، ܘܒܟܠܗܘܢ ܥܐܕ̈ܐ ܘܥܐܕܢ̈ܐ ܘܣܥܬ ܘܙܒܢ̈ܐ ܟܠܗ ܝܘܡܬ̈ܐ ܕܚܝ̈ܐ ܕܐܢ ܠܥܠܡܝܢ. ܕܡܐ ܕܡܪܝܐ ܡܪܚܡܢܐ ܘܕܡܐ ܕܕܒܚܝܢ ܚܣܝܢܐ ܘܕܡܪ̈ܙܐ ܝܠܝܢ ܩܕܝܫ̈ܐ ܘܐܠܗܝ̈ܐ. ܒܣܡܗ ܒܣܝܡܝܢ ܡܢ ܐܝܕܝܟ ܡܪܘܪܐ ܘܡܠܝܐ ܨܠܐ ܟܠܢ ܪ̈ܚܡܐ ܘܚܢܢܐ ܡܢ ܡܪܝܐ. ܢܒܥܐ ܡܪܝܐ ܡܪܚܡܢܐ، ܪܚܡ ܥܠܝܢ ܐܕܪܝ. ܢܬܪܘܬ ܒܣܡܗ ܡܚܣܝܢܐ. ܐܚܝܢ ܡܪܝܐ ܡܕܟܝܢܐ، ܫܒܘܩ ܚܛܝܐ ܠܚܝܠܐ ܡܐܝܕ ܐܕܘܢܗ ܒܝܫܘܬܢ. ܚܝܢ ܡܪܝܐ ܐܠܗܐ ܒܪ̈ܚܡܘܗܝ ܕܚܘܒܘܟ، ܡܪܝ ܠܚܛܗ̈ܐ ܣܓܝܪܐ ܪܘܒܐ ܘܠܐ ܡܬܡܢܐ ܠܚܛܗ̈ܐ ܘܟܠ ܥܡܘܟ ܕܝܘܟ ܡܗܝܡܢܐ ܡܪܝܐ ܐܣܛܒܐ ܘܬܪܚܡ ܥܠܝܗܝ. ܗܕܝܢ ܡܪܝܐ ܢܕܝ ܒܡܘ ܢܦܫܘܬܐ، ܢܦܫܘܬܐ ܕܐܒܗ̈ܝܢ، ܘܕܚܝܢ ܘܕܪܒܘܢܝ ܡܠܦܢܢ، ܘܕܥܢܝܕ̈ܐ ܕܟܠܗܘܢ ܥܢܝܕ̈ܐ ܡܗܝܡܢ̈ܐ، ܝܠܕ̈ܐ ܕܥܕܬܐ ܕܝܠܗ ܩܕܝܫܬܐ ܘܡܫܒܚܬܐ. ܐܢܝܚ ܡܪܝܐ ܐܠܗܐ ܢܦܫ̈ܐ ܕܪܥܕܐ ܦܪܝܘܢ. ܪܘܣ ܐܠܗܐ ܕܪ̈ܚܡܐ ܕܚܢܢܐ ܥܠ ܓܪ̈ܡܝܗܝ. ܚܘܣܝܐ ܡܚܣܝܢܐ ܗܘܐ ܠܢ ܘܥܠܘܢ، ܡܫܝܚܐ ܡܠܟܢ ܡܪܝܐ ܡܪܢ، ܡܪܐ ܬܫܒܚܬܐ. ܥܢܝ ܠܢ ܡܪܝ ܬܠܝܐ ܠܢ، ܬܢܘ ܕܪܥܢܢ ܘܦܪܘܩ ܠܢ، ܩܒܠ ܨܠܘ̈ܬܢ ܘܬܚܫܘ̈ܬܢ، ܘܥܒܪ ܘܒܛܠ ܒܪ̈ܚܡܐ ܟܒܝܕܢ ܫܒܢ ܫܝܘܠܐ ܕܪܘܓܙܐ، ܒܡܪܚܡܢܘܬܐ ܕܚܘܒܘܟ ܟܠܝ ܘܥܒܪ ܘܒܛܠ ܡܢܢ. ܘܥܠ ܚܪܬܐ ܛܘܒܬܐ ܕܝܕܗ ܓܒܝܠ ܫܠܡܐ ܡܪܐ ܫܝܢܐ ܘܐܫܘܐ ܠܟܠܢ. ܫܘܠܡܐ ܟܪܣܛܝܢܝܐ ܕܫܪܝܪܘܬܘܟ ܡܢܐ ܠܢ. ܠܘܟ ܫܘܒܚܐ، ܠܘܟ ܬܘܕܝܬܐ ܡܣܩܝܢܢ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܒܪܟ ܡܪܝ ܩܘܡܘܟ، ܟܬܝܐ ܟܣܝܐ ܡܥܝܪ̈ܐ ܘܡܡܠܟ̈ܐ ܐܠܗܐ ܘܐܒܐ، ܘܡܘܒܪܐ ܐܝܕܘܟ ܘܚܒܝܒܐ ܕܓܠܐ ܠܗ ܥܠܡܐ ܒܚܘܒ ܐܝܕܗ، ܘܡܪܘܚܐ ܕܝܕܗ ܩܕܝܫܐ ܕܡܚܣܐ ܠܗ ܥܠܡܐ ܒܪܘܚܐ ܕܐܝܕܗ. ܘܡܕܒܚܐ ܕܝܕܗ ܩܕܝܫܐ، ܟܐ ܡܟܪܙܝ ܒܝܠܘܬܐ ܕܝܕܗ، ܟܐ ܡܪܦܝ ܒܬܠܝܬܝܘܬܐ ܩܕܝܫܬܐ، ܟܐ ܡܚܬܝܢܐ ܠܗ ܕܒܚܢܐ، ܚܬܐ ܕܗܘܐ ܠܗ ܚܘܣܝܐ ܕܚܘܒܗ، ܘܠܗ ܫܘܒܩܢܐ ܕܚܛܗ̈ܐ. ܠܗ ܚܛܝܐ ܕܣܓܠܘܬܐ ܕܟܠܝܗܝ ܡܪܥܝܬܐ ܕܝܕܗ، ܘܠܗ ܢܝܚܐ ܘܠܗ ܕܘܟܪܢܐ ܕܟܠܝܗܝ ܥܢܝܕ̈ܐ ܡܗܝܡܢ̈ܐ، ܡܣܩܝܢܐ ܠܗ ܫܘܒܚܐ ܘܬܘܕܝܬܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܡܢ ܐܢ ܐܠܗܢ ܩܒܠ ܚܘܣܝܐ ܕܚܘܒܗ ܘܫܦܩܢܐ ܕܚܛܝ̈ܐ ܒܬܪܝܗܘܢ ܥܠܡ̈ܐ ܠܥܠܡ ܥܠܡܝܢ. ܐܝܢܐ ܐܕܝܢ ܥܒܕܐ ܡܚܝܠܐ ܘܚܛܝܐ ܠܐܠܗܐ ܝܥܢܝ ܘܐܡܪ: ܩܕܝܫ ܐܒܐ ܩܕܝܫܐ. ܩܕܝܫ ܒܪܐ ܩܕܝܫܐ. ܩܕܝܫ ܪܘܚܐ ܩܕܝܫܐ ܕܡܩܕܫ ܦܝܪܡܐ ܕܚܛܝ̈ܐ، ܥܒܕܝܟ ܐܬܚܝܣ ܘܡܬܪܚܡ ܥܠ ܢܦܫ̈ܬܢ ܢܦܫ̈ܬܟ ܕܝܠܢ، ܕܐܒܗܝ̈ܢ ܕܐܚܝ̈ܢ ܘܕܪ̈ܒܢܝܢ ܘܕܡܠܦܢܝ̈ܢ ܘܕܥܢܝܕܝ̈ܢ ܘܕܟܠܗܘܢ ܥܢܝܕ̈ܐ ܡܗܝܡܢ̈ܐ ܒܬܪܝܗܘܢ ܥܠܡ̈ܐ ܠܥܠܡ ܥܠܡܝܢ. ܣܘܦܝܐ ܬܐܘܦܪܘܣܟܘܡܝܢ ܩܘܡ ܫܦܝܪ، ܟܠܢ ܒܨܠܘܬ ܩܐ ܡܪܐ ܪܒܐ ܘܡܥܠܝܘܢ ܝܥܢܝ ܘܢܐܡܪ. ܡܗܝܡܢܝܢܢ ܒܚܕ ܐܠܗܐ ܐܒܐ ܐܚܝܕ ܟܠ. ܢܘܗܪܐ ܕܡܢ ܢܘܗܪܐ، ܐܠܗܐ ܫܪܝܪܐ ܕܡܢ ܐܠܗܐ ܫܪܝܪܐ، ܝܠܝܕܐ ܘܠܐ ܥܒܝܕܐ ܘܫܒܗ ܒܘܣܝܐ ܠܐܒܘܬ، ܒܐܝܕܗ ܗܘܐ ܟܠ. ܐܢܫܐ ܡܝܬܐ ܠܦܘܪܩܢܢ، ܐܬ ܡܢ ܫܡܝܐ ܘܐܬܓܫܡ ܡܢ ܪܘܚܐ ܩܕܝܫܐ ܡܢ ܒܬܘܠܬܐ ܝܠܕܗ ܐܠܗܐ، ܘܗܘܐ ܒܪܢܫܐ ܘܐܬܨܠܒ ܚܠܦܝܢ ܒܝܘܡܝ ܦܢܛܝܘܣ ܦܝܠܛܘܣ، ܚܫ ܘܡܝܬ ܘܐܬܩܒܪ، ܩܡ ܠܬܠܬܐ ܝܘܡܝܢ ܐܝܟ ܕܣܒܪ، ܘܐܣܠܩ ܠܫܡܝܐ. ܠܚܝ̈ܐ ܘܠܡܝ̈ܬܐ، ܗܘ ܕܠܡܠܟܘܬܗ ܫܘܠܡܐ ܠܐ ܐܝܬ. ܘܒܚܕ ܪܘܚܐ ܩܕܝܫܐ ܕܐܝܬܘ ܡܪܝܐ ܡܚܝܢܐ ܕܟܠ، ܗܘ ܕܡܢ ܐܒܐ ܢܛܩ ܥܡ ܐܒܐ ܘܥܡ ܒܪܐ، ܡܣܘܓܕ ܘܡܫܬܒܚ، ܗܘ ܕܡܠܐ ܒܢܒܝ̈ܐ ܘܒܫܠܝܚ̈ܐ، ܒܚܕܐ ܥܕܬܐ ܩܕܝܫܬܐ، ܩܬܘܠܝܩܝ ܘܫܠܝܚܝܬܐ، ܡܘܕܝܢܢ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܗ̈ܐ، ܘܡܣܟܢܢ ܠܩܝܡܬܐ ܕܡܝ̈ܬܐ ܘܠܚܝ̈ܐ ܚܕ̈ܬܐ ܕܒܥܠܡܐ ܕܥܬܝܕ. ܐܡܝܢ. ܒܪܟ ܡܪܝ. ܨܠܘܡܢ ܩܐ ܩܘܪܝܐ ܐܠܝܣܘܢ. ܐܠܗܐ ܕܟܠ ܘܡܪܐ ܠܐܢܗܢܘܢ ܕܠܐ ܫܒܥ ܢܫܒܥ ܠܦܘܪܩܢܢ، ܐܝܟܢܐ ܕܠܐ ܢܚܝܠܐ ܘܡܚܝܕܝ ܒܐܣܪܐ ܕܚܘܒܢ ܫܠܡ ܠܚܕܕܐ ܒܢܘܫܩܬܐ ܩܕܝܫܬܐ ܘܐܠܗܝܬܐ. ܢܣܩ ܠܘܟ ܫܘܒܚܐ ܘܬܘܕܝܬܐ ܘܠܝܚܝܕܝܐ ܒܪܘܟ ܘܪܘܚܐ ܕܝܠܘܟ ܩܕܝܫܐ ܒܟܠ ܛܒܐ ܘܣܓܝܕܐ ܡܥܒܕ ܚܝ̈ܐ ܘܫܒܗ ܠܒܘܣܝܡ، ܗܫܐ ܘܒܟܠ ܙܒܢ̈ܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܘܟ ܢܬܢ ܫܠܡܐ ܠܚܕܕܐ. ܟܢܫ ܠܩܪ̈ܝܒܗ ܒܢܘܫܩܬܐ ܩܕܝܫܬܐ ܘܐܠܗܝܬܐ. ܚܘܒܐ ܕܡܪܢ ܘܐܠܗܢ ܡܢ ܒܬܪ ܫܠܡܢܐ ܩܕܝܫܐ ܘܐܠܗܝܐ ܕܐܬܐ ܕܥܡ ܡܪܝܡ ܪܚܡܢܐ ܪܫܐ ܢܪܟܢ ܕܡܝܟ ܡܪܢ ܘܐܠܗܢ. ܘܐܬܝܐ ܒܠܚܘܕܗ ܡܪܝܡ ܡܪܚܡܢܐ ܒܡܪ̈ܘܡܐ ܥܠܝܐ ܟܣܟܢ، ܒܡܟܝܟܘܬܐ ܬܚܬܝܐ ܟܚܝܪ. ܫܕܪܐ ܒܘܪ̈ܟܬܝܗܝ ܕܘܟ ܠܐܢܝ ܕܟܦ̈ܐ ܩܕܠܝܗܝ ܩܘܡܘܟ، ܘܡܒܪܟܢ ܒܛܝܒܘܬܐ ܕܗܘ ܒܪܝ ܕܘܟ ܘܚܝܕ، ܕܥܡܟ ܡܠܟ ܐܠܗܐ ܫܦܥܐ ܘܐܝܩܪܐ ܘܚܕܢܐ ܥܡ ܪܘܚܗ ܕܗܘ ܩܕܝܫܐ ܒܟܠ ܛܒܐ ܘܙܝܕܐ ܡܒܕ ܚܝ̈ܐ ܘܫܘܐܠܐ ܒܘܣܝܐ، ܐܫܐ ܘܒܟܠ ܙܒܢ̈ܐ ܠܥܠܡܝܢ. أيها الإله الآب، يا من برأفتك الجزيلة أرسلت ابنك إلى العالم ليرجع الخروف الضال، لا ترفض خدمة هذه الذبيحة غير الدموية، لأننا على رحمتك وليس على برنا متكلون. فلا يكن هذا السر الذي دبر لخلاصنا دينونة لنا، لكن واسطة للصفح عن خطايانا ولحمدك وشكر ابنك الوحيد وروحك الكلي قدسه، الصالح المسجود له المحيي والواحد معك في الجوهر، ܐܫܐ ܘܒܟܠ ܙܒܢ̈ܐ ܠܥܠܡܝܢ. ܩܘܡ ܫܦܝܪ، ܩܘܡ ܕܚܝܠܬܐ، ܩܘܡ ܢܟܦܘܬܐ، ܩܘܡ ܙܝܘܬܐ، ܩܘܡ ܩܕܝܫܘܬܐ. ܩܘܡ ܕܝܢ ܟܠܢ ܚܝ ܒܚܘܒܐ ܘܒܗܝܡܢܘܬܐ ܕܫܪܪܐ، ܡܐܬܝܐ ܥܕܢܐܝܬ ܕܡܕܚܠܬܐ ܐܠܗܐ ܒܢܦܘܪܐ ܗܕܐ ܚܝܠܬܐ ܩܕܝܫܬܐ ܕܩܕܡܝܗܝ ܣܝܡܘܢ ܚܘܪܒܝܕܝܗܝ، ܟܘܡܪܐ ܪܒܐ ܘܡܥܠܝܐ ܕܒܫܝܢܐ ܘܒܫܠܡܐ ܕܒܥܕܬܝܗܝ. ܛܠ ܐܠܗܐ ܐܒܐ ܡܪܐ ܟܠ، ܚܠܘܦ ܟܠܢ ܩܪܒ ܪ̈ܚܡܐ ܘܫܠܡܐ ܕܒܥܕܬܐ. ܚܘܒܐ ܕܐܠܗܐ ܐܒܐ، ܘܛܝܒܘܬܐ ܕܗܘ ܕܝܚܝܕܝܐ ܒܪܐ، ܘܫܘܬܦܘܬܐ ܘܡܓܢܢܘܬܐ ܕܪܘܚܐ ܩܕܝܫܐ، ܬܗܘܐ ܥܡ ܟܠܟܘܢ ܚܝ ܠܥܠܡܝܢ. ܠܐܝܟܐ ܕܡܫܝܚܝ̈ܬܐ ܒܡܢ ܝܡܝܢܐ ܕܐܠܗܐ ܐܒܐ، ܢܗܘܘܢ ܗܘܢܝܢ ܘܡܕܥܝܢ ܠܒܘ̈ܬܐ ܡܫܝܚܝ̈ܬܐ ܗܕܐ. ܢܘܕܐ ܠܡܪܝܐ ܒܕܚܝܠܬܐ. ܫܪܝܪܐ ܫܘܐ ܘܙܘܕܐ، ܚܕ ܠܥܒܘܕܐ ܕܟܠܗ ܒܪܝܬܐ ܢܘܕܐ ܘܢܣܓܘܕ ܘܢܫܒܚ. يا من تسبحه الأجناد السماوية المجسمة وغير المجسمة، الشمس والقمر وسائر الكواكب، الأرض والبحار والأبكار المكتوبة في أورشليم السماوية، ملائكة ورؤساء الملائكة، الرياسات والسلاطين والعروش والسادات والأجناد، الكروبيم الكثيرة أعينهم، والسرافيم ذوو الأجنحة الستة الذين يحجبون وجوههم وأرجلهم ويطيرون الواحد إلى الآخر، مقدسين وهاتفين وقائلين: ܩܕܝܫ. ܘܡܩܕܫܘܢܘ ܡܠܟܐ ܕܥܠܡܐ، ܩܕܝܫܘܝܐ ܘܒܪܗ ܕܘܟ ܡܪܢ ܝܫܘܥ ܡܫܝܚܐ، ܩܕܝܫܘܝܐ ܘܪܘܚܗ ܕܘܟ ܩܕܝܫܐ ܕܟܐ ܦܚܨܐ ܟܣܝܘܬܘ. ܗܕ ܕܚܠܩ ܠܘܟ ܒܪܢܫܐ ܩܕܡܝܐ ܡܝܪܥܐ ܘܡܥܦܪܐ، ܘܡܚܬ ܠܘܟ ܓܘ ܦܪܕܝܣܐ، ܐܝܢܐ ܟܕ ܬܒܪ ܠܗ ܘܦܘܩܕܢܝܗ ܕܘܟ ܠܛܪܐ ܠܘܟ ܡܝܣܟܪ، ܐܠܐ ܒܘܣܝܛܐ ܕܢܒܝ̈ܐ ܡܗܕܐ ܠܘܟ ܒܚܪܬܘܣܬܗ ܒܢܗܝ̈ܐ، ܘܒܪܗ ܕܘܟ ܘܚܝܕ ܡܫܕܪ ܠܘܟ ܠܥܠܡܐ، ܕܡܓܫܡ ܡܢ ܪܘܚܐ ܩܕܝܫܐ ܡܡܪܝܡ ܒܬܘܠܬܐ، ܘܡܚܕܬ ܠܗ ܨܘܪܬܗ ܕܘܟ ܕܚܪܝ ܗܘܐ ܒܚܛܝܬܐ. ܩܐ ܕܐܢܝ ܬܠܬܐ ܕܢܩܒܠ ܡܘܬܐ ܨܒܝܢܝܐ ܘܚܬܘܦܝܢ ܚܛܝ̈ܐ، ܗܘ ܕܠܐ ܚܛܐ ܡܣܒ ܠܚܡܐ ܒܐܝܕܘ̈ܗܝ ܩܕܝܫ̈ܬܐ ܚܕܘ̈ܕܝ. ܒܪܟ ܩܕܫ ܘܩܨܘ ܝܗܒ ܠܫܠܝܚ̈ܘܟ ܩܕܝܫ̈ܐ ܘܐܡܪ ܣܒܐ ܚܘܠܡܢ̈ܐ، ܐܢܐ ܘܦܓܪ ܕܚܠܘܦܝܟܘܢ ܘܚܠܘܦ ܣܓܝ̈ܐ. ܡܬܩܨܐ ܡܬܝܗܒ ܫܘܦܩܢܐ ܕܚܛܗ̈ܐ ܘܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܚܘܬ ܘܠܟܣܢ ܣܒܘ ܚܕܘ̈ܕܝ. ܒܪܟ ܘܩܕܫ ܝܗܒ ܠܫܠܝܚ̈ܘܟ ܩܕܝܫ̈ܐ ܘܐܡܪ ܣܒܐ ܫܬܘ ܡܢܗ ܟܠܟܘܢ، ܗܘܢܐ ܗܘ ܕܡ ܕܚܠܘܦܝܟܘܢ ܘܚܠܘܦ ܣܓܝ̈ܐ، ܡܬܫܬ ܡܬܝܗܒ ܠܫܘܦܩܢܐ ܕܚܛܗ̈ܐ ܘܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. اعملوا هذا لذكري. كلما اشتركتم في هذا السر متذكرين موتي وقيامتي حتى مجيئي. ܡܪܝܐ، ܠܡܘܬܐ ܘܠܩܝܡܬܐ ܕܝܘܟ ܕܬܠܬܐ ܝܘܡ̈ܐ، ܘܠܣܘܠܩܐ ܕܝܘܟ ܠܫܡܝܐ، ܘܠܝܘܬܒܐ ܕܝܘܟ ܕܡܝܡܝܢܐ ܕܐܠܗܐ ܐܒܐ. ܘܟܐ ܡܕܟܪܝܢܐ ܠܡܬܝܬܐ ܕܝܘܟ ܗܝ ܕܬܪܬܝ ܕܐܝܒܟ ܕܝܢܬ ܠܝܪ̈ܥܐ ܒܙܕܝܩܘܬܐ، ܘܠܟܠ ܚܠܦܘܬ ܕܥܒ̈ܕܝܟ ܕܒܬܠܝ ܘܓܪ̈ܝܕܝ، ܥܠܬܐ ܠܕܒܚܬܬ̈ܐ ܕܠܬܝܘܡ ܘܕܡܐ ܟܐ ܡܩܕܡܝܢܐ ܠܘܟ. ܕܠܘܟ ܕܚܛܗ̈ܐ ܐܝܕܢ ܘܠܘܟ ܕܢܩܨܢܝ̈ܐ ܕܐܝܕܢ ܕܡܘܦܬ ܠܢ ܡܪܝܐ. ܐܠܗܐ ܚܕܪ ܪ̈ܚܡܐ ܕܝܘܟ ܘܓܠܒ ܠܚܝܚܬܘܗܝ ܕܢܚܢܐ ܥܒ̈ܕܐ ܕܝܘܟ ܘܥܡܐ ܕܝܘܟ ܘܝܘܪ̈ܬܐ ܕܝܘܟ ܟܡܬܪܓܝܢ ܠܘܟ. ܒܐܝܕܬܘܟ ܠܘܒ̈ܐ ܕܝܘܟ ܟܡܝ ܪܚܡܐ. ܡܘܕܚܝܠܝ ܫܘܕܘܕܝ ܘܟܡܪܥܝ ܥܕܢܘܢ ܚܒܝܒܝ، ܒܪܘܚܝ ܘܩܕܝܫܘ. ܡܢ ܡܪ̈ܘܡܐ ܐܠܗܝ̈ܐ ܕܫܡܝܐ ܙܘܝܚ ܘܢܘܚܝܬ. ܘܐܡܪܚ ܐܦ ܐܘܫܥܢܐ ܠܐܘܟܪܣܛܝܐ. ܗܘܕܐ ܣܝܡܘ ܡܩܕܫܬܘ ܒܫܠܝܘ ܒܕܚܠܬܘ، ܗܘܝܬܘܢ ܟܕ ܩܝܡܝܢ ܨܠܝܢ ܨܠܘܗܝ. ܫܠܡܘ ܥܡܢ. ܫܝܢܐ ܠܟܠܢ. ܐܢܝܢ ܡܪܝܐ، ܐܢܝܢ ܡܪܝܐ، ܐܢܝܢ ܡܪܝܐ، ܚܘܣ ܛܒܐ ܘܐܬܪܚܡ ܥܠܝܢ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܟܐܢܘܬ ܟܕ ܡܓܢ ܥܒܕ ܠܠܚܡܢܐ، ܦܓܪܐ ܡܒܝܬ ܚܝ̈ܐ، ܦܓܪܐ ܦܪܘܩܝܐ، ܦܓܪܐ ܕܡܫܝܚܐ ܐܠܗܐ ܕܝܠܢ. ܐܡܝܢ. ܘܠܟܣܢܘܢ ܫܡܠܐ ܕܡܐ ܕܝܬܝܩ ܝܕܥܬܐ، ܕܡܐ ܦܪܘܩܝܐ، ܕܡܐ ܕܝܠܗ ܕܡܫܝܚܐ ܐܠܗܐ ܕܝܠܢ. ܐܡܝܢ. ܟܐܢܘܬ ܕܢܩܕܫܘܢ ܢܦܫ̈ܬܐ ܘܦܓܪ̈ܐ ܕܡܫܬܘܬܦܢ̈ܐ ܕܐܒܘܗ̈ܢ ܠܛܥܝܢܘܬ ܦܐܪܐ ܕܥܒ̈ܕܐ ܛܒ̈ܐ، ܫܘܪܪܐ ܕܥܕܬܐ ܩܕܝܫܬܐ، ܗܝ ܕܥܠ ܫܘܥܐ ܕܗܝܡܢܘܬܐ ܡܚܣܢܐ، ܡܢ ܬܪ̈ܥܐ ܫܝܘܠܝ̈ܐ ܠܐ ܡܬܚܣܢܐ. ܦܣܘ ܡܢ ܟܫܠܐ ܗܪܝܛܝܩܝܐ ܕܡܗ ܠܫܘܠܡܐ، ܬܐ ܣܩܠܗ ܘܫܘܒܚܗ ܬܘܕܝܬܐ ܘܠܝܚܝܕܝܐ ܒܪܟ، ܘܪܘܚܐ ܕܝܠܗ ܩܕܝܫܐ ܒܟܠ ܛܒܐ ܘܣܓܝܕܐ ܡܒܝܬ ܚܝ̈ܐ ܘܫܘܐ ܠܒܘܣܝܡ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܒܪܟ ܡܪܢ ܨܠܝܢ ܢܬܟܫܦ ܠܡܪܢ ܘܐܠܗܝܢ. ܒܥܕܢܗ ܪܒܐ ܥܒܕ ܚܝܠܗ ܩܕܝܫܐ. ܚܠܦ ܟܠܗܘܢ ܐܒܗ̈ܬܐ ܘܡܕܒܪ̈ܢܐ ܕܝܠܝܗܝ. ܗܢ ܕܩܝܡܝ ܒܪܫܝܗܝ ܠܝܘܡܢ̈ܐ ܘܒܥܐܕܬ̈ܐ ܕܥܕܬ̈ܐ ܩܕܝܫܬ̈ܐ ܕܐܠܗܐ ܕܒܪܒܚ ܦܝܗܝ ܪ̈ܥܝܢ ܘܡܕܒܪ̈ܝܢ ܩܕܝܫ̈ܐ ܡܝܩܪ̈ܐ ܘܛܒܬܢ̈ܐ ܟܘܡܪ̈ܐ ܕܝܠܝܢ، ܐܒܘܢ ܡܥܠܝ ܘܦܛܪܝܪܟܐ ܕܝܠܝܢ، ܡܪܢ ܡܪܝ ܐܓܢܛܝܘܣ ܕܐܦܪܝܡ ܬܪܝܢܐ، ܘܐܒܘܢ ܡܪܝ ܬܐܘܕܘܪܘܣ ܬܪܝܢܐ، ܥܡ ܟܠܗܘܢ ܐܒܗ̈ܬܐ ܕܝܠܝܢ. ܕܐܬܩܝܡܘܢ ܒܐܠܗܐ ܥܡ ܫܪܟܐ ܕܟܠܗܘܢ ܐܦܣܩܘܦ̈ܐ ܕܐܪܬܘܕܘܟܣܘܬ. ܨܠܘܬܢ ܫܘܪܝܐ ܬܒܝܠܝܢ ܠܡܪܝܐ ܢܬܟܫܦ: ܟܘܪܝܐ ܐܠܝܣܘܢ. ܒܪܟ ܡܘܪ. اذكر اللهم من ذكرناهم ومن لم نذكرهم، وتقبل ذبائحهم في رحاب سمواتك. كافئهم ببهجة الخلاص واجعلهم لعونك أهلا. عززهم بقوتك وسلحهم ببأسك، لأنك إله رءوف، وإليك نهدي حمدا وشكرا، وإلى ابنك الوحيد وروحك الكلي قدسه، الصالح والمسجود له، المحيي والمساوي لك في الجوهر، الآن وكل أوان وإلى أبد الآبدين. ܐܡܝܢ. ܒܪܟ ܡܘܪ. ܬܘܒ ܕܝܢ ܡܬܥܕܝܢܢ ܠܗܘܝ ܫܘܝܬ ܠܛܘܒܐ ܘܫܒܝܚܬ ܡܢ ܟܠܝܗܝ ܫܪ̈ܒܬܐ ܕܐܪܥܐ. ܩܕܝܫܬܐ ܡܫܒܚܬܐ ܘܡܒܪܟܬܐ ܘܡܥܠܝܬܐ ܒܬܘܠܬ ܒܟܘܠܣܒܢ، ܛܘܒܢܝܬܐ ܝܘܠܕܬ ܐܠܗܐ ܡܪܝܡ. ܥܡܐ ܕܝܢ ܢܬܥܕ ܠܢܒܝ̈ܐ ܘܠܫܠܝܚ̈ܐ ܘܠܚܪ̈ܘܙܐ ܘܠܐܘܢܓܠܣܛ̈ܐ، ܠܣܗܕ̈ܐ ܘܠܡܘܕܝܢ̈ܐ، ܘܠܛܘܒܢܐ ܡܪܝ ܝܘܚܢܢ ܣܓܕܐ ܡܥܡܕܢܐ، ܪܗܛܐ ܩܕܡܝܐ ܕܡܪܝ. ܘܠܩܕܝܫܐ ܡܫܒܚܐ ܡܪܝ ܐܣܛܝܦܢܘܣ ܪܫܐ ܕܡܫܡܫܢ̈ܐ ܩܕܡܝܐ ܕܣܗܕ̈ܐ. ܘܠܪ̈ܫܝ ܫܠܝܚ̈ܐ ܡܥܠܝܐ ܡܪܝ ܦܛܪܘܣ ܡܪܝ ܦܘܠܘܣ، ܢܕܟܪ ܕܝܢ ܐܚܕ̈ܕܐ ܠܟܠܗܘܢ ܩܕܝܫ̈ܐ ܘܩܕܝܫ̈ܬܐ. ܨܠܘܬܢ ܫܘܪܝܐ ܬܒܝܠܝܢ ܠܡܪܝܐ ܢܬܟܫܦ: ܟܘܪܝܐ ܐܠܝܣܘܢ. ثبت في نفوسنا تعاليم أئمة الحق الملافنة الذين أذاعوا اسمك القدوس في الأمم والملوك وبني إسرائيل، ماحقا الهرطقات التي تضايقنا، واجعلنا أهلا للمثول أمام عرشك المخوف مثولا مبررا عن الملام، لأنك قدوس ومقدس القديسين، ونرفع إليك حمدا وشكرا، وإلى ابنك الوحيد وروحك الكلي قدسه، الصالح المسجود له والمحيي والمساوي لك في الجوهر، ܗܘܫܘ ܘܒܟܠܙܒܢ ܠܥܠܡܝܢ. ܒܪܟ ܡܘܪ، ܬܘܒܕܢ ܡܝܬܐ ܕܝܢܢ ܠܟܠܗܘܢ ܥܢܝ̈ܕܐ ܡܗܝܡܢ̈ܐ ܐܝܠܝܢ ܕܥܢܝܕܝܢ ܒܚܘܒܗ ܘܒܗܝܡܢܘܬܗ ܕܐܫܪܪܗ. ܡܢ ܡܕܒܚܘܢܗ ܩܕܝܫܗ، ܡܢ ܥܕܬܗ ܗܘܕܝ ܘܐܬܪܗܘܢܗ، ܘܡܢ ܟܠ ܐܬܪ ܘܦܢܝܘܢ ܩܕܝܦ ܫܟܝܦ ܘܬܢܝܚ. ܘܠܘܬܘܟ ܐܠܗܘܗ ܐܒܘ ܕܪ̈ܘܚܘܬܐ ܕܟܠ ܒܣܪ ܡܢܐ، ܢܒܥܐ ܘܢܬܟܫܦ ܡܢ ܡܫܝܚܗ ܐܠܗܘ ܕܝܠܢ، ܗܘ ܕܢܣܒ ܢܦܫܘܬܗܘܢ ܘܪ̈ܘܚܘܬܗܘܢ ܠܘܬܝܗܝ، ܕܗܘ ܒܪ̈ܚܡܐ ܘܣܓܝܐ ܢܫܘܝܢܘܢ ܠܚܘܣܘܝܗ ܕܚܘܒܝܗܝ ܘܠܫܘܒܩܘܢܗ ܕܚܛܗ̈ܐ، ܘܠܢ ܘܠܗܘܢ ܡܢܥ ܠܡܠܟܘܬܗ ܫܡܝܘܢܝܬܗ. ܢܙܥܩܘܢ ܝܐ ܡܪܝ ܬܠܘܬ ܙܒܢܝܢ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܡܘܪܝܐ، ܡܘܪܝܐ، ܐܠܗܐ ܕܪ̈ܘܚܘܬܐ ܕܟܠ ܒܣܪ، ܡܬܟܪܝܐ ܠܟܠܝܗܝ ܐܢܝ ܕܒܗܝܡܢܘܬܐ ܬܪܝܨܬܐ ܡܢܝܗܝ ܢܡܫܢܐ ܠܗܝ، ܘܡܬܢܚܝܐ ܥܦܪܗ ܘܢܦܫܘܬܗ ܘܪ̈ܘܚܘܬܝܗܝ، ܘܡܟܠܨܢ ܡܘܕܝܢܐ ܕܠܝܬ ܠܗ ܚܪܝܬܐ. ܒܣܡ ܡܢ ܒܘܬܪܐ ܕܟܬܝܐ ܘܢܘܗܪܐ ܕܦܬܘܬܘܟ، ܘܠܚܝܐ ܐܢܩܨܢܝܐ ܕܐܬܐ ܠܗ ܥܘܒܪܐ ܬܠܘ ܕܝܢܐ ܥܡܝܗܝ، ܠܝܬܘ ܙܟܝܐ ܒܪܝܐ ܩܡܘܬܘܟ ܐܠܗܝܢ ܒܠܚܘܕܝܗܝ ܘܝܚܝܕܝܗܝ ܘܒܪܝܕܘܟ، ܒܐܝܕܬܗ ܟܬܠܢ ܣܒܪܐ ܕܗܘܐ ܪ̈ܚܡܐ ܘܫܘܒܩܢܐ ܕܚܛܗ̈ܐ ܡܛܘܠܬܝܗܝ ܐܠܢ ܘܐܠܝܗܝ. ܠܚܪܝܬܐ ܕܝܢ ܕܠܐ ܚܛܝܬܐ ܡܢܛܪ ܡܘܪܝܐ، ܘܡܠܬܡ ܠܢ ܬܚܬ ܪ̈ܓܠܐ ܕܡܢܩܝ̈ܐ ܐܝܕܘܟ ܐܝܡܐ ܘܐܝܟܐ ܗܘܐ ܕܪܒܐ ܕܟܪܘܙܬ. ܒܠܚܘܕܐ ܕܠܐ ܢܟܦܘܬܐ ܕܚܛܗ ܐܝܕܢ. ܐܝ ܕܪܒܐ ܕܦܬܐ ܒܟܠ ܡܕܐ ܟܡܫܒܚ ܘܡܝܩܠܣ ܫܡܐ ܕܗܘ ܕܟܬܝܘ ܡܝܩܪܐ ܒܟܠ ܘܡܒܪܟܐ. ܥܡ ܫܡܐ ܕܡܪܢ ܝܫܘܥ ܡܫܝܚܐ ܕܪܘܚܐ ܕܩܕܝܫܐ. ܒܟܠ ܛܒܐ ܘܙܝܕܐ ܡܢܒܬ ܚܝ̈ܐ ܘܫܘܐܠܐ ܒܘܣܝܐ ܘܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܐܝܟܐ ܢܘܕܝܬܘ ܘܗܘܝܬܘ ܟܬܪ ܠܕܪ ܕܪܝܢ ܘܠܟܠܗܘܢ ܕܪ̈ܐ ܠܥܠܡ ܥܠܡܝܢ. ܐܡܝܢ. ܒܪܟ ܡܘܪ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. لتكن مراحم إلهنا العظيم ومخلصنا يسوع المسيح مع جميعكم إخوتي وأخواتي إلى الأبد. ܡܪܝܡ ܫܡܫܘܢ ܫܝܢܘܟ ܡܘܪܝܐ ܠܘ ܢܡܠܟ ܒܝܢܘܬ ܡܠܟܘܬܐ ܘܕܪܘ. ܒܛܘܠܐ ܕܥܩܪ̈ܒܐ ܝܐܟܘܠ ܡܝ̈ܬܐ، ܠܐܢܝ ܕܫܘܒܩܘܢ ܚܘܒܗ ܘܚܛܘܗ. نصعد التسابيح لله الفريد. ونقدم السجود لابنه الوحيد. نهتف بالدعاء للروح القدس. الفارقليط. نحن الذين بين يديك نسلم كافة حياتنا. يا الله، يا رحوم، يا شفوق، اصنع معنا رحمة وتحننا. ܦܘܠܚܘ̈ܬܘ ܡܠܝܠܘ̈ܬܘ ܡܬܪܡܪܡ، ܗܘܕܐ ܠܩܘܪܒܢܗ ܘܫܡܠܘ ܝܦܝܪ̈ܐ ܒܣܝܡ̈ܐ، ܕܪܝܚܘ ܒܣܝܡܘ ܐܬܩܪܒ ܠܘ ܡܩܕܫܬ ܘܡܫܡܠܐ ܩܕܝܫ، ܗܘܦ ܠܦܓܪܗ ܘܢܦܫܘܬܗ ܘܪܘܚܘܬܗ ܕܟܠܢ، ܐܝܟܢܘ ܕܒܠܒܘ ܕܟܝܘ ܘܒܦܪܨܘܦܘ ܕܠܐ ܒܝܬ، ܢܩܪܐ ܐܠܗܐ ܐܒܘ ܫܡܝܘܢܘ، ܢܙܥܩܘܢ ܐܡܪ: ܐܒܘܢ ܕܒܫܡܝܐ. أجل أيها الرب الإله، لا تمتحنا بما لا نقوى على احتماله، لكن نجنا من الشرير، ممهدا لنا من المحنة خلاصا، فنسبحك ونشكرك وابنك الوحيد وروحك الكلي قدسه، الصالح المسجود له المحيي والواحد معك في الجوهر، ܗܘܫܥ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܒܪܟ ܡܘܪ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܡܢ ܚܕܐ ܣܝܒܘܬܐ ܕܐܪ̈ܙܐ ܗܠܝܢ ܩܕܝܫ̈ܐ ܘܐܠܗܝ̈ܐ ܕܐܝܬܩܪܐ. ܕܒܚܕܐ ܡܪܝܡ ܪܚܡܢܐ ܪܫܝܢ ܐܪ̈ܟܝܢ ܕܡܟ ܡܪܢ ܘܐܠܗܢ. ܩܘܡܘ ܟܦ̈ܐ ܪ̈ܫܝܐ ܐܓܪܝ ܥܐܕܘܟ، ܟܘܢܘ ܬܪܝ ܪ̈ܚܡܝ ܕܘܟ ܥܬܝܪ̈ܐ. ܡܫܗܕܘ ܠܡܪܝܐ ܒܘܪ̈ܟܘܬܝ ܕܡܩܕܫ ܦܓܪܗ ܘܢܦܫܘܬܗ ܘܪܘܚܘܬܗ ܒܟܠ ܐܝܢܐ. ܡܫܘܝ ܠܢ ܡܫܪܟܝܢܐ ܒܐܪܘܙܐ ܕܡܫܝܚܐ ܦܪܘܩܝܕܢ ܕܟܘܒܢ ܚܝ̈ܐ. ܡܣܩܝܢܐ ܠܘܟ ܫܘܒܚܘܬܐ ܘܝܕܝܥܬܐ ܠܒܪܝܕܘܟ ܘܚܝܕ، ܠܪܘܚܝܕܘ ܩܕܝܫܐ، ܛܘܒܐ ܣܓܝܕܐ ܡܒܝܬ ܚܝ̈ܐ ܘܫܘܐܠܐ ܒܘܣܝܐ، ܗܘܫܥ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܒܪܟ ܡܘܪ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܗܘܝ ܛܝܒܘܬܗ، ܪ̈ܚܡܐ ܕܬܠܝܬܝܘܬܐ ܩܕܝܫܬܐ ܡܫܒܚܬܗ ܠܒܪܝܬܐ ܐܝܬܝܬܐ ܘܡܬܘܡܝܬܐ، ܣܓܝܕܬܐ ܘܫܘܝܬܐ ܕܒܘܣܝܡ، ܬܗܘܐ ܥܡ ܟܠܟܘܢ ܗܝ ܠܥܠܡܝܢ. ܐܡܝܢ. ܒܪܟ ܡܘܪ ܒܕܗܝ ܚܝܠܬܐ ܒܪܬܝܬܢ ܚܘ. ܚܘܣ ܡܪܝܐ ܪܚܡ ܥܠܝܢ ܘܥܠ ܩܘܕܫܐ ܠܩܕܝܫ̈ܐ ܠܕܟܝ̈ܐ ܙܕܩ ܕܢܬܝܒܘܢ ܒܠܚܘܕ. ܐܡܝܢ. ܚܕ ܐܒܘ ܩܕܝܫܐ. ܚܕ ܒܪܘ ܩܕܝܫܐ. ܐܡܝܢ. ܚܕ ܪܘܚܐ ܚܝܐ ܩܕܝܫܐ. ܐܡܝܢ. ܒܪܟ ܡܘܪ ܫܘܒܚܐ ܠܐܒܐ ܘܠܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕܝܬܝ ܘܠܥܠܡ ܥܠܡܝܢ. ܐܡܝܢ. ܟܬܒܘܟ ܩܕܝܫܐ ܥܡܢ ܩܒܠܗ ܠܥܠܡܘ ܒܚܢܘܢܗ. ܚܕ ܒܪܘܟ ܩܕܝܫܐ ܥܡܢ ܕܦܪܩܢ ܒܚܫܗ ܝܩܝܪܐ ܕܐܩܢܘܡ̈ܐ. ܚܕ ܪܘܚܘܟ ܩܕܝܫܐ ܥܡܢ ܕܝܬܒ ܓܘ ܡܘܪܘ ܘܡܫܡܠܝܘܢܘ ܕܟܠ ܡܢܕܝ ܡܕܗܒܐ ܘܕܗܒܐ. ܢܐܘܐ ܫܡܐ ܕܡܪܝܘܢ ܡܒܪܟ ܡܢ ܥܠܡ ܘܥܕܡ ܘܠܥܠܡ ܥܠܡܝܢ ܐܡܝܢ. ܥܡܢ ܐܡܝܢ ܒܩܘܪܒܢܗ ܨܠܘܬܢ ܕܟܪܝܢܘܢ ܠܐܒܗܝܢ ܘܐܠܢ ܟܕ ܚܝܝܢ ܘܒܢܝ̈ܘܗ ܠܥܠܡܘܢ ܥܠܡܝܢ. ܪܘܕܐ ܠܘܢ ܢܝܚܝܢܘܢ ܗܘܝ ܡܠܟܘܬܘܟ ܒܫܡܝܐ ܥܡܟܝ. ܒܟܬ ܡܠܟܐ ܒܫܘܒܚܘ ܩܡܬ. ܗܠܠܘܝܐ، ܗܠܠܘܝܐ. ܘܡܠܟܬܘ ܡܢ ܝܡܝܢܘ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ ܡܢ ܥܠܡ. ܩܪܒ ܒܥܘܬܐ ܚܠܘܦܝܢܫܐ ܒܪܐ ܕܡܗܝܡܢ̈ܐ ܠܝܚܝܕܐ ܕܢܚܡܝܢܟ ܕܢܥܒܕ ܪ̈ܚܡܐ ܥܠ ܟܠ. ܕܘܟܪܢܐ ܕܡܪܝܡ ܢܐܘܐ ܠܒܘܪܟܬܐ ܘܨܠܘܬܐ ܬܗܘܐ ܫܘܪܐ ܠܢܦܫ. ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ ܪܝܚܐ ܒܣܝܡܐ. ܠܐ ܬܫܠܝܢܘ ܩܕܝܫܬܐ ܡܢ ܒܥܘܬܐ ܕܚܠܘܦܝܢ. ܙܕܝܩܐ ܐܝܟ ܕܩܠܘܢ ܐܦܪܚ، ܗܠܠܘܝܐ، ܘܐܝܟ ܐܪܙܐ ܕܠܒܢܘܢ ܢܫܒܚ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ ܡܢ ܥܠܡ. ܕܘܟܪܢܟ ܡܪܝ ܝܥܩܘܒ. ܛܘܒܐ ܠܢܒܝ̈ܐ، ܛܘܒܐ ܠܫܠܝܚ̈ܐ، ܛܘܒܝܘܢ ܣܗܕ̈ܐ ܒܝܘܡܐ ܕܢܘ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ ܡܢ ܣܗܕ̈ܐ ܢܒܝ̈ܐ. ܐܦܝܣ ܥܡܢ ܩܕܝܫܐ. ܛܘܒܝܘܢ ܠܥܒܕ̈ܐ ܛܒ̈ܐ ܡܘܕ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܡܫܘܝ ܠܢ ܡܪܝܐ ܘܐܠܗܝܕܢ ܕܟܝܘܬܐ ܘܩܕܝܫܘܬܐ، ܟܠܝܢܐ ܩܡܘ ܡܕܒܚܝܕܘܟ ܩܕܝܫܐ. ܛܠܒܝܢܐ ܡܢ ܡܪܚܡܢܘܬܝܕܘܟ ܕܗܘܬ ܥܡܝܢܐ ܘܒܝܢܬܝܢܐ، ܕܘܒܬ ܠܢ ܥܘܬܪܐ ܘܙܢܓܢܐ ܕܡܘܗܒܬܝܕܘܟ ܐܠܗܝܬܐ، ܒܘܥܐ ܕܢܢܘܣܬܐ، ܕܓܢ ܓܘܪ̈ܢܐ ܕܘ ܨܒܝܢܝܕܘܟ ܡܟܡܠܝܢܝ ܬܫܡܫܬܐ ܕܘ ܫܘܡܠܝܐ ܕܪܝܫ ܟܗܢ̈ܐ ܗܢܘ ܕܟܬܝܘ ܟܠܝܐ ܩܘܡܘܟ، ܡܣܚܝܢܐ ܠܗܘ ܫܘܒܚܐ ܘܬܘܕܝܬܐ. ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܫܒܚܘ ܠܙܒܢ̈ܐ ܠܥܠܡܝܢ. ܡܪܝܐ ܒܚܝܠܘܟ ܢܚܕܐ ܡܠܟܐ، ܗܠܠܘܝܐ، ܘܒܦܘܪܩܢܘܟ ܢܕܘܣ ܪܒܐ ܪ̈ܒܝܐ. ܪܝܚܬܐ ܕܠܒܝ ܝܐ ܒܝܬ ܠܗܡ، ܗܠܠܘܝܐ، ܘܛܝܒܐ ܕܣܦܘ̈ܬܝ ܠܐ ܟܠܝܬܐ. ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܡܢ ܥܠܡ ܘܥܕܡ. ܩܕܝܫ ܠܗ ܡܢܦܠܬܐ ܡܗܠܠ ܘܡܢܕܐ، ܕܐܟ ܫܦܝܪܬܐ ܐܝܡܐ ܣܓܝ ܚܬܝܪܐ ܕܒܝܬ ܕܕܐ، ܕܝܠܕܟ ܒܝ ܡܢ ܣܘܓܐ ܕܪܒܘܬ ܗܘܝܬ ܚܪܡܝܬܐ، ܘܝܣܪܝܠ ܚܒܪ ܡܢ ܟܦܝܬܐ ܕܝܥܩܘܒ ܣܘܡܟ ܡܢ ܫܚܐ ܕܢܪܕܝܢ، ܩܛܝܢ ܡܢ ܐܪܙܐ ܕܠܒܢܘܢ ܡܘܬܒ، ܘܓܪ ܕܐܠܗܐ ܗܘܝܬ ܠܗܘ ܡܫܒܚܝܢ ܡܛܠ ܕܡܫܒܚܘܝܬܐ. ܡܪܝܐ ܡܪܚܡܢܐ ܪܚܡ. ܒܪܟ ܡܪܝ. ܚܕܬ ܒܢ ܝܘܡ ܡܢ ܝܘܡ ܓܘܥܠܘܢܝܟ ܐܠܗܝ̈ܐ، ܐܘ ܡܪܐ ܕܝܪܚܐ ܘܕܫܡܝܐ، ܘܨܡܚܐ ܫܘܟܘܢܝܟ ܪ̈ܘܚܢܝܐ، ܪܘܚܐ ܩܕܝܫܐ ܕܡܩܕܫ ܟܠ، ܘܒܘܟ ܘܡܢܘܟ ܢܬܢܗܪ، ܢܬܗܕܪ ܡܘܗܒܬܘܟ ܫܡܝܢܝܬܐ ܘܩܕܝܫܬܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܒܐܠܦ̈ܐ ܕܓܡܛܐ ܒܗܠܠܘܝܐ، ܗܘܝ ܡܪܥܒܐ ܕܝܠ ܡܠܟܐ. ܗܠܠܘܝܐ، ܫܦܝܪ ܚܙܘܐ ܡܢ ܒܢܝ̈ܢܫܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܡܢ ܥܠܡ. ܥܐܕܘܢܝ ܨܦܪܐ ܙܡܘܫܐ ܚܙܘܐ ܕܚܝܠܐ ܒܪܫ ܛܘܪܐ، ܡܠܐܟ̈ܐ ܕܢܘܪܐ ܘܕܪܘܚܐ ܘܐܠܗܐ ܚܕ ܡܙܕܝܚ، ܙܠ ܢܘܪܐ ܫܪܝܐ ܒܣܢܝܐ ܡܬܓܙܠܐ ܒܘܠܓܝܐ، ܩܕ ܩܠܐ ܫܡܥ ܟܕ ܐܡܪ ܠܗ ܕܐܫܪܝ ܡܣܢܝܟ ܡܢ ܪܓܠܝܟ، ܥܕܢܐ ܐܬܪܐ ܡܪܝܐ ܫܪܐ ܒܗ. ܡܪܝܐ ܡܪܚܡܢܐ ܪܚܡ ܥܠܝܢ ܘܗܕܪܢ. ܒܪܟ ܡܪܝ ܐܠܗܐ ܕܡܟܡܠ ܠܫܠܝܚܝ̈ ܕܝܗ ܒܪܘܚܐ ܕܝܗ، ܘܡܙܝܢ ܠܢܬܝ̈ܬܐ ܕܝܗ ܒܫܪܪܐ ܕܝܗ، ܘܡܟܡܠ ܘܡܙܝܢ ܠܢ ܒܚܘܒܐ ܕܝܘܟ، ܘܚܨܝ ܡܚܝܠܘܬܐ ܕܝܢ ܒܫܪܪܐ ܕܝܘܟ، ܘܡܠܝ ܗܘܢܝ̈ܢ ܘܐܪܥܝܢ̈ܐ ܕܝܢ ܡܢ ܢܘܪܐ ܕܝܘܟ ܩܕܝܫܐ ܘܫܡܝܢܐ، ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܫܒܚܘ ܠܙܒܢ ܠܥܠܡܝܢ. ܐܡܝܢ. ܐܠܗܐ ܗܒ ܕܝܢܐ ܠܡܠܟܐ، ܗܠܠܘܝܐ ܘܗܠܠܘܝܐ، ܘܙܕܝܩܘܬܘܟ ܠܒܪ ܡܠܟܐ. ܙܕܝܩܘܬܐ، ܗܠܠܘܝܐ ܘܗܠܠܘܝܐ، ܘܠܡܣܟܢܝ̈ܟ ܕܝܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܡܢ ܥܠܡ ܘܥܕܡ ܠܥܠܡ ܥܠܡܝܢ. ܐܡܝܢ. ܥܐܕܘܢ ܨܦܪܐ ܡܩܕܡܝܢܢ ܣܓܕܝܢܢ ܠܪܘܚܐ ܕܩܘܕܫܐ، ܕܒܡܘܗܒܬܗ ܢܬܦܨܚܐ ܢܦܫܘܬܐ ܕܢܦܝܣܢ ܠܗ. ܡܪܝܐ ܡܪܚܡܢܐ ܪܚܡ ܥܠܝܢ ܘܗܕܪܢ. قد ملأت أيها المسيح الإله قلوب الرسل القديسين من نعمة الروح القدس الكاملة، وأنجزت وعدك لهم بحلول الروح القدس، أحنا أن نمتلئ من المواهب الإلهية ومن بأسه المنير المنقذ. الآن وكل أوان وإلى أبد الآبدين. ܐܡܝܢ. ܨܘܡܘܢ ܩܠܘܣ. ܟܘܪܝܐ ܐܠܝσܘܢ. ܨܠܐ ܟܠܢ ܪ̈ܚܡܐ ܘܚܢܘܢܗ ܡܢ ܡܪܝܘܢܐ ܒܥܝ ܡܪܝܐ ܘܡܪܚܡܘܢ ܘܪܚܡ ܥܠܝܢ ܘܥܕܪܝܢ. ܣܘܝܕܝ. ܫܒܚܬܗ ܘܬܘܕܝܬܗ ܕܪܘܪܐ ܒܩܘܠܘܣܗ، ܪܘܡܪܡܗ ܛܒܐ ܕܠܐ ܒܛܠ، ܐܡܝܢܐܝܬ ܒܟܠ ܙܒܢ ܘܒܟܠ ܥܕܢ ܢܫܬܘܐ ܕܢܣܐ. Barmhärtige, gode Gud, vi frambär oförliknelig och oupphörlig lovprisning till den gudomliga väsen, som är högre än alla andra väsen och som skapade alla andra väsen. Vi frambär ständig tacksägelse till den gudomliga godhet, som är förmer än alla godhet, annan godhet och som förlänar alla fullkomliga gåvor. Vi frambär en innerlig tillbedjan till Gud som är tre heliga hypostaser och som är Herre över allt och helig. Han fullkomnar prästämbetet och smyckar prästerna. Han skänker symbolerna och fullbordar de gudomliga mysterierna. Han tar emot offergåvorna och förlänar de andliga gåvorna. Alla andliga och förståndiga härskaror betjänar och tillber honom, som Fader som inte är född, Sonen som är född och Anden som utgår från Fadern. Åt honom tillkommer lovprisning, ära och tillbedjan vid denna stund och vid alla högtider, stunder, timmar, tider i alla våra livsdagar. ܗܫܐ ܘܒܟܠ ܙܒܢ ܠܥܠܡܝܢ. اللهم أيها المتعالي عن كل شبه ومثال، وهو محجوب عن كل عقل مخلوق، أيها الآب الأزلي للابن الأزلي، والمصدر السرمدي للروح المنبثق السرمدي، واهب كل هبة كريمة وموهبة صالحة، يا من بجوده الجوهري العديم النظير أتى من العدم إلى الوجود بالأجناد العقلية والعناصر الأولى وأنشأها، وإذ زينتها بجمال نظام يليق بالعقول الروحية والخدام غير المجسمين، أغنيتها بمنحك الإلهية بطهر ونور وكمال، لكي يتطهروا ويطهروا بعمل رئاسة الكهنوت، ويستنيروا وينيروا ويتكملوا ويكملوا، فيرتفعوا إلى سمو كمال نور جودك. ܒܪܟ ܡܘܪ ܓܒܘܟ ܐܚܢܢ ܕܟܬܢܐ ܥܦܪܘܢܐ ܘܡܨܪܐ ܒܐܪܥܘܟ، ܡܬܪܓܝܢܐ ܠܘܟ ܒܘ ܙܒܢܢܘܬ ܕܟܬܝܘ ܩܕܝܫ ܒܟܠ ܕܘܫܘ ܡܠܘܝܘ ܕܬܫܡܫܬܬܝ ܟܗܢܘܬܘ ܘܢܕܦܬܘ ܕܐܒܐ، ܒܛܒܘܬܐ ܕܝܕܘܟ ܗܝܘ ܕܟܬܝܘ ܩܠܘܥܬܘ ܥܠ ܟܠ ܟܘܡܙܢܓܢܘ ܠܟܠ ܕܘܥܪܐ ܕܪܚܡܬ ܐܢܫܘܝܬ ܘܒܣܝܡܘܝܬ ܓܒܝ ܒܥܘܬܐ ܕܝܕܢ ܐܚܢܢ ܥܒܕ̈ܝܕܘܟ ܕܟܐ ܬܢܡܚܝ ܠܗܝ. ܕܡܘܟܐ ܠܘܟ ܠܢ ܥܠ ܡܪܥܝܬܝܕܘܟ، ܘܒܬܫܡܫܬܬ̈ܝ ܢܕܦܬܘܗ ܠܘܟ ܠܢ. ܕܡܘܗܒܬܘ ܟܡܝܠܬܘ ܘܫܘܟܘܢܘ ܟܡܝܠܘ ܕܪܘܚܝܕܘܟ ܗܘܐ ܘܛܒܘ ܘܡܦܠܓܘܢܘ ܕܡܘܗܒܘܬܘ ܐܢ ܐܠܗܘܝܐ. ܕܘܒܬܠܘ ܥܒܕܢܘ ܕܝܕܘܟ ܕܟܐ ܬܝܘܥܕܘ ܪܫܗ ܩܡܘܬܘܟ ܛܒܝܘ، ܘܓܒܘܟ ܥܘܡܘܪܘ ܕܫܡܝܘ ܒܥܝܢ̈ܐ ܕܗܘܢܗ ܟܚܘܝܪ. ܠܐ ܚܘܒ̈ܐ ܘܠܐ ܦܘܕ̈ܐ ܕܡܐܢ̈ܐ ܗܘܢ ܕܡܣܡܚܬܐ ܕܡܝܠܬ̈ܐ ܚܕܘܥܝܘܗ. ܚܘܣܘܝܘ ܘܢܕܦܬ ܐܘܒܬܠܗ ܘܐܠܢ ܐܚܢܢ ܕܟܐ ܬܢܡܚܝ ܠܗ، ܕܒܪܫܘܢܘܬܘ ܕܘܟܡܪܝܕܢ، ܕܡܩܕܡ ܡܠܝܐ ܡܘܚܝܠܘ ܕܛܝܒܘܬܝܕܘܟ، ܘܡܢܗܪ ܠܗܘܢܗ ܒܙܠܓܐ ܕܐܠܗܘܬܝܕܘܟ. ܪܕܝܐ ܡܪܝܘ ܒܡܬܩܪܒܢܘܬܝܕܗ ܕܠܓܒܘܟ، ܘܡܩܒܠܗ ܕܡܫܡܫ ܒܘ ܒܝܬܝܕܘܟ ܘܩܕܝܫܘ، ܘܕܙܘܡܪ ܒܘ ܗܝܟܠܝܕܘܟ ܘܩܕܝܫܘ ܢܕܝܦܘ. ܐܝܕܪ ܒܘܬ ܪܕܬ ܘܬܢܝܚܐ ܕܒܬ̈ܐ ܫܡܫܘܬܘ ܕܡܢܩܝܝܕܘܟ ܗܢܟ ܕܡܥܘܠܡ ܡܗܝܡܢܝ ܘܦܪܝܫܝ ܥܠ ܘܟܠܐ ܕܐܪ̈ܙܝܕܘܟ ܩܕܝܫ̈ܐ ܕܠܓܡܝ ܬܚܟܐ ܥܠܝܗܝ. ܡܘܫܐ ܘܐܗܪܘܢ ܗܢܟ ܐܫܒܝܚ̈ܐ ܒܟܘܡܪ̈ܐ، ܘܫܡܘܥܐܝܠ ܗܘܐ ܩܪܝܐ ܘܛܒܝܒܐ، ܘܐܫܥܝܐ ܘܚܙܘܝܐ ܕܬܫܒܘܚܬܘ، ܘܝܫܘܥ ܘܪܒܐ ܕܝܘܙܘܕܘܟ. ܘܠܚܪܝܬܘ ܐܫܠܝܚ̈ܐ ܛܘܒܬܢ̈ܐ، ܐܚܙܘܝܐ ܗܢܟ ܘܡܫܡܫܢ̈ܐ ܕܘ ܐܘܢܓܠܝܘܢ ܕܘ ܝܚܝܕܝܕܘܟ ܗܝܡܠܬܘ ܐܠܗܐ، ܗܢܟ ܕܚܬܘܝܕ ܒܘ ܪܘܚܝܕܘܟ ܘܩܕܝܫܘ ܢܕܝܦܝ. ܬܫܡܫܬܐ ܐܘܢܓܠܝܬܐ ܡܠܝܬܐ ܛܝܒܘܬܐ ܗܝ ܪܘܚܢܝܬܐ ܡܩܒܠ ܠܗ. ܘܟܠܢ ܐܓܪܥܝܕܘܟ ܡܩܒܠ ܒܝܬ ܨܒܝ ܡܟܡܠܗ ܒܡܘܗܒܬܝܕܘܟ ܕܟܐ ܬܝܘ ܓܡܝܪܬܘ ܒܩܘܕܫܗ. ܚܕܘ ܚܝܠܘ ܕܩܪܘܝܬܝܕܗ ܣܝ ܬܫܡܫܬܘ ܕܘ ܝܠܘܝ ܬܫܡܫܬܘ ܕܩܡܝܪܒܘܬܝܕܘ. ܚܬܐ ܕܒܫܘܫܛܐ ܗܢܟ ܐܠܗܐ ܐܢ ܐܠܗܝܐ، ܡܘܚܝܠܘ ܠܘܚܝܠܘ ܡܬܥܠܡ، ܡܬܪܙܢܘ ܚܟܝܡܘ ܡܪܙܢܘ ܠܛܥܘܫܘ ܠܛܥܝܘ ܛܘܒܬܢܘ ܗܘܐ. ܗܘ ܚܕ ܪܘܒܝܘ ܥܕܬܝܕܘܟ ܡܫܘܫܛܘ ܥܡܝܗܝ ܒܛܟܣܘܬܘ ܦܝܬܘ. ܒܫܘܟܘܢܐ ܐܠܗܝܐ ܡܟܠܗ ܛܟܣ̈ܐ ܘܩܘܡܬ̈ܐ ܕܐܢܝ ܕܟܐ ܡܫܡܫܝ ܡܣܩܝܢܐ ܠܘܟ ܫܘܒܚܘ ܐܡܝܢܘ ܒܡܠܬܘ ܘܒܣܥܘܪܘܬܘ، ܘܥܡܘܟ ܠܘܝܚܝܕܘܝܐ ܒܪܝܕܘܟ ܘܡܪܝܘܝܕܢ ܝܫܘܥ ܡܫܝܚܐ، ܠܘܪܘܚܝܕܘܟ ܘܚܝܘ ܩܕܝܫܘ، ܐܫܐ ܘܒܟܠ ܙܒܢ ܠܥܠܡܝܢ. ܐܝܢ ܐܠܗܢ ܩܒܠ ܚܘܣܘܝܐ ܕܚܘܒ̈ܐ ܘܫܘܒܩܢܐ ܕܚܛܗ̈ܐ ܒܬܪܝܘܢ ܥܠܡܐ ܠܥܠܡ ܥܠܡܝܢ. ܐܡܝܢ. ܐܡܪ ܠܗ ܪܒ ܪ̈ܥܘܬܐ: ܫܡܥܘܢ ܪܫܐ ܕܫܠܝܚ̈ܐ، ܫܡܥܘܢ ܡܘܢܐ. ܩܕܝܫܘ. ܪܘܚܐ ܕܢܫܡܝܘܢܘ، ܥܐܕܐ ܒܩܘܕܫܘ ܡܗܝܡܢܬܘ، ܫܡܥܘܢ ܡܩܪܘܠ ܝܘܚܢܢ، ܦܩܕܝܢ ܘܡܫܘܝܝܢ، ܫܡܥܘܢ ܥܒܕ ܪܒܝܬܘ، ܘܠܝܘܚܢܢ ܟܪܘܙܘ، ܩܪܘܝܢ ܘܦܩܕܝܢܘܢ، ܒܙܗܝܪܘܬܘܢ ܢܛܪܘܢܘܢ، ܒܕܡܗ ܝܩܝܪܘ ܙܒܝܢܘܢ. ܡܢ ܥܘܠܡ ܘܥܕܡ ܪܚܡܘܢ ܘܪܚܡ ܥܠܝܢܘ ܐܕܘܢܝ. ܒܪܟ ܡܘܪ أيها المسيح يا قوة الآب وحكمته، يا من قرب ذاته عنا عرفا ذكيا وذبيحة مقبولة، ومسح بطيب أريجه الروحي، وأفعم به النفوس الشابة التي يحبها. تقبل مع هذا العطر تسابيحنا وشكرنا، وهب بنعمتك الغنية عبدك هذا المنحني أمامك أن يزيل غياهب الجهل عن رعيتك، وأن يشع على المنارة الإنجيلية بجمال المقام الرسولي، فيرد إليك مسرورا وزنته بأرباح مضاعفة، يا ربنا وإلهنا إلى الأبد. ܐܡܝܢ. ܒܝܘܕܫܬܕܪ ܡܢ ܐܠܗܐ ܠܥܠܡܐ ܟܠܗ، ܘܡܦܩܐ ܟܪܣ ܒܪܬܐ ܕܒܪܐ ܒܛܥܡ̈ܐ ܘܥܘܒܪ̈ܐ ܕܐܪܥܐ، ܣܒܒ ܗܘ ܡܠܟܘܬܐ ܕܫܡܝܐ. ܟܕ ܐܡܪܝܢ ܛܘܒܐ ܠܡܗܝܡܢ̈ܐ. قراءة من سفر أعمال الرسل الأطهار. ܒܪܟ ܡܘܪ. ܫܘܒܚܘ ܠܡܪܗܘܢ ܕܫܠܝܚ̈ܐ، ܨܠܘܬܘܢ ܥܡܢ. ܐܡܝܢ. حبيباي، الكلام الأول أنشأته يا ثاوفيلس عن جميع ما ابتدأ يسوع يفعله ويعلم به، إلى اليوم الذي ارتفع فيه، بعدما أوصى بالروح القدس الرسل الذين اختارهم، الذين أراهم أيضا نفسه حينما ببراهين كثيرة بعد ما تألم، وهو يظهر لهم 40 يوما ويتكلم عن الأمور المختصة بملكوت الله. وفيما هو مجتمع معهم أوصاهم أن لا يبرحوا من أورشليم، بل ينتظروا موعد الآب الذي سمعتموه مني، لأن يوحنا عمد بالماء، وأما أنتم فستعمدون بالروح القدس ليس بعد هذه الأيام بكثير. أما هم المجتمعون فسألوه قائلين: يا رب، هل في هذا الوقت ترد الملك إلى إسرائيل؟ فقال لهم: ليس لكم أن تعرفوا الأزمنة والأوقات التي جعلها الآب في سلطانه، لكنكم ستنالون قوة متى حل الروح القدس عليكم، وتكونون لي شهودا في أورشليم وفي كل اليهودية والسامرة وإلى أقصى الأرض. وصلوا قائلين: أيها الرب العارف بقلوب الجميع، عين أنت من هذين الاثنين أيا اخترته ليأخذ قرعة هذه الخدمة والرسالة التي تعداها يهوذا ليذهب إلى مكانه. ثم ألقوا قرعتهم، فوقعت القرعة على ماتياس، فحسب مع ال11 رسولا. ܒܪܟ ܡܘܪ. ܛܘܒܐ ܢܫܡܥܝܬ ܕܐܡܪ ܕܝܢܘ ܫܢܝܬܝܢ ܣܒܪܟܘ، ܒܬܪ ܡܢ ܡܘܬ ܣܒܪܢܘܟܘ، ܘܐܢ ܡܠܐܟܐ ܘܡܢ ܪܘܡܘܢܝ ܘܡܚܪܡܝܢܝ ܥܕܬܘܟ، ܗܘܢ ܒܥܠܐ ܡܝܘܠܦܢ̈ܐ ܫܚܠܦ̈ܐ ܡܕܟܠ ܓܒܝܢ. ܛܘܒ ܠܐܝܢܐ ܕܒܝܘܠܦܢ̈ܐ ܕܐܠܗܐ ܫܪܝ ܫܠܡ. Läsning från Första Timoteusbrevet. ܫܘܒܚܘ ܠܡܪܝܐ ܕܫܠܝܚܐ ܨܠܘܬܗ ܥܡܢ ܐܡܝܢ. Timoteus, mitt barn, detta uppdrag att förmana ger jag dig i enlighet med de profetior som är utpekade dig, för att du med stöd av dem ska strida den goda striden, i tro och med gott uppsåt. Det uppsåtet har somliga släppt, och de har lidit skeppsbrott i tron. Det är ett ord att lita på: Den som önskar bli församlingsledare eftersträvar ett viktigt arbete. Därför måste församlingsledaren vara höjd över allt klander, gift bara en gång, nykter, behärskad, anständig, gästfri och en god lärare. Han får inte missbruka vin och inte vara hårdhänt, utan skall vara försynt och fridsam och fri från penningbegär. Han ska kunna styra sitt hus och få sina barn att underordna sig, allt i värdiga former. För hur ska någon som inte kan styra sitt eget hus kunna ta hand om Guds församling? Han får inte vara omvänd så att han blir högmodig och faller under djävulens dom. Dessutom måste han ha gott rykte bland utomstående, så att han inte blir förhånad och går i djävulens fälla. Ta vara på den nådegåva du har, den som du fick när profetior utpekade dig och de äldstes råd lade sina händer på dig. Tänk på detta, lev i detta, så att alla ser dina framsteg. Ge akt på dig själv och din undervisning. Stå fast vid detta, ty gör du det räddar du både dig själv och de som lyssnar på dig. Mot en äldre man ska du inte använda hårda ord. Vädja till honom som till en far, till de yngre som till bröder, till äldre kvinnor som till mödrar, till yngre kvinnor som till systrar, rent och oskyldigt. Ge värdigheten som änka endast åt dem som verkligen är änkor. Ta inte upp klagomål mot någon av de äldste annat än på två eller tre vittnens ord. Ställ dem som felar till svars i allas närvaro, så att också de andra tar varning. Jag besvär dig inför Gud och inför Kristus Jesus och de utvalda änglarna att alltid iaktta detta, utom förutfattade meningar och personliga hänsyn. Lägg inte förhastat dina händer på någon och gör dig inte medskyldig till någon annans synder och håll dig själv ren. ܒܪܟ ܡܪܝ. ܗܠܠܘܝܐ، ܐܘܦ ܡܢ ܥܠܡ ܥܠܡܝܢ ܥܠ ܟܘܪܣܝܘܟ. ܡܛܠ ܕܨܒܐ ܡܪܝܐ ܒܨܗܝܘܢ ܘܩܒܠ ܠܒܝܬ ܡܥܡܪܗ. ܗܠܠܘܝܐ. ܒܪܟ ܡܪܝ ܥܡ ܫܠܝܘܡ ܕܚܠܬܘ ܢܟܦܘܬܢ ܨܒܘܬܘ ܢܫܡܥ ܠܣܒܪܬܐ ܕܡܠܐ ܚܝܘܬܐ ܕܐܠܗܐ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܕܡܬܩܪܐ ܥܠܝܗܝ. ܗܫܒܘ ܠܢ ܡܪܝܐ ܐܠܗܐ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܡܚܝܢܝܬܐ ܡܢ ܡܬܝ، ܫܠܝܚܐ ܡܟܪܙܢܐ ܕܡܟܪܙ ܚܝ̈ܐ ܘܦܘܪܩܢܐ ܠܥܠܡܐ. ܫܘܒܚܘܢ. ܢܫܒܢܘܟ ܐܝܬ ܡܕܒܪܢܘܬܐ ܕܡܪܢ ܘܐܠܗܢ ܘܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܡܠܬܐ ܕܚܝܠܐ ܕܕܒܣܐ ܡܒܬܘܠܬܐ ܩܕܝܫܬܐ ܡܪܝܡ، ܗܠܝܢ ܕܝܢ ܗܟܢܐ ܗܘܝ. ܐܝܢܐ ܟܕ ܐܬܝ ܫܠܘ ܗܘܘ ܐܬܪܐ ܕܩܣܪܝܐ ܕܦܝܠܝܦܘܣ، ܒܫܐܠ ܗܘܐ ܬܠܡܝ̈ܕܗ ܘܐܡܪ ܗܘܐ: ܡܢ ܟܡܝܐ ܥܠܝ ܐܢܫܐ ܕܟܬܢܐ ܐܢܐ ܒܪܐ ܕܐܢܫܐ؟ ܡܕܥܪܗ ܘܐܡܝܪܗ ܐܠܝܗܝ: ܟܝ ܕܟܡܝ ܝܘܚܢܢ ܡܥܡܕܢܐ ܗܘ ܕܚܪ̈ܢܐ ܣܬܐ ܐܠܝܐ ܘܚܪ̈ܢܐ ܐܪܡܝܐ، ܗܘ ܚܡܢ ܒܝܗ. ܐܡܝܪܗ ܐܠܝܗܝ: ܗܬܘ ܡܐ ܟܡܘܬܘ ܕܟܬܢܐ ܐܢܐ؟ ܡܕܥܪ ܝܫܘܥ ܟܐܦܐ ܘܐܡܝܪܗ ܐܠܝܗܝ: ܗܬ ܐܢܬ ܡܫܝܚܐ ܘܒܪܐ ܕܐܠܗܐ ܚܝܐ. ܡܕܥܪ ܝܫܘܥ ܐܡܝܪܗ ܐܠܗ: ܛܘܒܐ ܐܠܘܟ ܫܡܥܘܢ ܝܘܢܐ، ܕܒܣܪܐ ܘܕܡܐ ܠܐ ܓܠܐ ܠܘܟ ܐܠܗ، ܐܒܐ ܒܝܕܝ ܕܟܬܝܐ ܒܫܡܝܐ. ܘܐܢܐ ܣܬܐ ܟܐܡܪܢ ܐܠܘܟ، ܗܬ ܐܢܬ ܟܐܦܐ، ܥܠ ܟܐܦ̈ܬܐ ܟܒܢܝܢ ܥܕܬܝ، ܘܬܪ̈ܥܐ ܕܫܝܘܠ ܠܐ ܩܕܪܝ ܓܠܒܝ ܠܗ. ܐܠܘܟ ܟܗܒܢ ܐܩܠܝ̈ܕܐ ܕܡܠܟܘܬܐ ܕܫܡܝܐ، ܘܡܕܐ ܕܡܣܪܬ ܒܐܪܥܘܟ ܬܗܘܐ ܡܣܪܐ ܒܫܡܝܐ، ܘܡܕܐ ܕܫܪܬ ܒܐܪܥܘܟ ܬܗܘܐ ܫܪܝܐ ܒܫܡܝܐ. ولما جاء يسوع إلى نواحي قيصرية فيلبس سأل تلاميذه قائلا: من يقول الناس إني أنا ابن الإنسان؟ فقالوا قوم: يوحنا المعمدان، وآخرون: إيليا، وآخرون: إرميا أو واحد من الأنبياء. قال لهم: وأنتم من تقولون إني أنا؟ فأجاب سمعان بطرس وقال: أنت هو المسيح ابن الله الحي. فأجاب يسوع وقال له: طوبى لك يا سمعان باريونا، إن لحما ودما لم يعلن لك، لكن أبي الذي في السماوات. وأنا أقول لك أيضا: أنت بطرس، وعلى هذه الصخرة أبني كنيستي، وأبواب الجحيم لن تقوى عليها. وأعطيك مفاتيح ملكوت السماوات، فكل ما تربط على الأرض يكون مربوطا في السماوات، وكل ما تحل على الأرض يكون محلولا في السماوات. ܐܫܥܢܐ ܘܫܠܡܐ ܠܟܠܟܘܢ. ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܩܕܘܫܝܬܗ ܟܡܪܐ ܪܒܐ ܡܥܠܝܐ، ܡܪܢ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܢܐ، ܦܛܪܝܪܟܐ ܡܫܒܚܐ ܕܟܘܪܣܝܐ ܫܠܝܚܝܐ ܕܐܢܛܝܘܟܝܐ، ܘܕܟܠܗ ܡܕܢܚܐ، ܪܫܐ ܓܘܢܝܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܒܟܠܗ ܬܒܝܠ ܡܪܡܪܡ ܘܡܗܕܪ ܒܡܪܝܐ، ܨܠܘܬܗ ܥܡܢ ܐܡܝܢ. ܒܪܟ ܡܪܝ. ܠܝܡܝܢܟܘܢ ܐܒܗܝܬܐ ܡܢܫܩܢܐ ܘܒܘܪ̈ܟܬܟܘܢ ܫܠܝܚܝ̈ܬܐ ܫܘܝܠܢܐ ܘܐܡܪܢܐ: ܡܟܝܠ ܕܣܒܥܝܬܘܢ ܕܠܝܬ ܥܠܘܢ ܠܕܪܓܐ ܕܐܦܣܩܘܦܘܬܐ، ܘܠܐ ܠܝ ܕܩܝܡܐ ܐܩܝܡ ܩܕܡ ܡܕܒܚܐ ܩܕܝܫܐ، ܘܩܕܡ ܩܕܝܫܘܬܟܘܢ، ܘܩܕܡ ܟܠܗ ܩܠܝܪܘܣ ܢܨܝܚܐ ܘܥܡܐ ܡܗܝܡܢܐ، ܒܗܠܝܢ ܣܝܡܢܐ. ܐܠܦ، ܠܗܝܡܢܘܬܐ ܬܪܝܨܬܐ ܢܛܪܢܐ ܐܟܡܐ ܕܫܠܡܐ ܡܪܢ ܝܫܘܥ ܡܫܝܚܐ ܠܫܠܝܚ̈ܗ ܩܕܝܫ̈ܐ، ܘܒܝܕܗܘܢ ܠܟܠܗܘܢ ܐܒܗ̈ܬܐ ܡܠܦܢ̈ܐ ܐܪܬܘܕܘܟܣ̈ܐ، ܒܬܝܒܠܬ ܒܥܕܬܐ ܩܕܝܫܬܐ ܥܕܡܐ ܠܝܘܡܢܐ. ܒܝܬ، ܡܗܝܡܢܢܐ ܡܘܕܝܢܐ ܒܐܒܐ ܘܒܒܪܐ ܘܒܪܘܚܐ ܩܕܝܫܐ، ܬܠܬܐ ܩܢܘܡ̈ܐ، ܚܕ ܐܠܗܐ، ܐܒܐ ܡܢ ܝܠܘܕܐ، ܒܪܐ ܕܝܢ ܝܠܝܕܐ ܡܢ ܐܒܐ، ܪܘܚܐ ܩܕܝܫܐ ܬܘܒܕ ܡܢ ܐܒܐ ܢܦܩ. ܘܗܠܝܢ ܩܢܘܡ̈ܐ ܬܠܬܐ، ܫܘܝܢ ܐܝܢܘܢ ܒܪܒܘܬܗ ܘܚܝܠܗ ܘܫܘܠܛܢܗ ܘܡܪܘܬܗ. ܚܕ ܕܟܝܢܐ ܐܝܬܠܗܘܢ، ܚܕ ܨܒܝܢܐ ܘܚܕܘܣܝܐ. ܓܡܠ. ܡܗܝܡܢܐ ܕܩܢܘܡܐ ܕܐܢ ܬܪܝܢܐ ܕܬܠܝܬܝܘܬܐ ܩܕܝܫܬܐ ܕܐܝܬܘܗܝ ܡܠܬܐ ܕܐܠܗܐ. ܢܚܬ ܡܢ ܫܡܝܐ ܒܨܒܝܢܗ ܘܨܒܝܢܐ ܕܐܒܘܗܝ ܘܕܪܘܚܐ ܩܕܝܫܐ. ܘܫܪܐ ܒܟܪܣܐ ܕܒܬܘܠܬܐ ܡܪܝܡ، ܘܐܬܓܫܡ ܡܢܗ ܡܢ ܪܘܚܐ ܩܕܝܫܐ ܪܚܡܬ ܐܢܫܐܝܬ. ܘܐܘܦܢ ܒܟܪܣܐ ܗܘܐ ܕܒܬܘܠܬܐ، ܐܠܐ ܝܬܝܒ ܗܘܐ ܒܫܡܝܐ ܥܠ ܟܘܪܣܝܐ ܡܬܘܡܝܐ، ܘܟܐܢ ܐܬܝܠܕ ܡܢܗ ܘܐܝܬܘܗܝ ܐܠܗܐ ܕܐܝܬ ܒܪܢܫ، ܘܡܛܘܠ ܕܝܠܕܬܗ ܡܗ ܐܠܗܐ ܒܪܢܫ، ܡܟܠ ܝܘܠܕܬ ܐܠܗܐ ܐܝܬܗ. ܚܘܝܕܐ ܓܪ ܕܐܠܗܘܬܐ ܥܡ ܐܢܫܘܬܐ ܟܝܢܐܝܬ ܘܩܢܘܡܐܝܬ ܗܘܐ، ܕܠܐ ܚܘܠܛܢ ܐܘ ܡܘܙܓ ܐܘ ܫܘܚܠܦ ܐܘ ܒܘܠܒܠ. ܘܠܐ ܝܠܗ ܐܠܗܐ ܕܐܬܓܫܡ ܒܐܝܬܢ ܐܝܢܘܢ ܣܘܥܪ̈ܢܐ ܕܪܡܝܢ ܘܡܟܝܢ ܐܝܟ ܚܕܐ. ܗܢܘ ܕܐܢ ܣܘܥܪ ܠܗ ܬܕܡܪܬܐ ܚܝܫ، ܘܐܠܗܘܬܗ ܠܐ ܐܬܦܪܫܬ ܡܢ ܐܢܫܘܬܗ ܘܠܐ ܚܕ ܙܒܢܐ. ܐܠܗܐ ܓܪ ܕܐܬܒܣܪ ܘܐܣܥܪ ܬܕܡܪܬܐ ܗܘܝܐ ܒܩܢܘܡܗ، ܐܬܚܫ ܘܛܥܡ ܡܘܬܐ ܦܓܪܢܐܝܬ، ܘܐܬܩܒܪ، ܩܡ ܡܢ ܩܒܪܐ ܠܬܠܬܐ ܝܘܡܝܢ، ܘܣܠܩ ܠܫܡܝܐ ܘܐܝܬܗ ܡܢ ܝܡܝܢ ܐܒܘܗܝ، ܘܥܬܝܕ ܢܐܬܐ ܠܡܕܘܢ ܥܠܡ̈ܐ. ܕܠܬ. ܡܗܝܡܢܐ ܒܪܘܚܐ ܩܕܝܫܐ ܗܘ ܕܡܢ ܐܒܐ ܢܦܩ، ܗܘ ܕܡܡܠܐ ܠܗ ܒܢܒܝ̈ܐ ܘܒܫܠܝܚ̈ܐ ܘܒܣܘܥܪ̈ܢܝܗܝ ܕܒܥܝܬܐ. ܗܐ. ܡܗܝܡܢܐ ܒܟܬܒܐ ܩܕܝܫܐ ܒܬܪܬܝܢ ܕܝܬܝܩܘ̈ܗܝ، ܥܬܝܩܬܐ ܘܚܕܬܐ. ܘܘ. ܡܗܝܡܢܐ ܒܫܒܥܐ ܪ̈ܙܐ ܕܥܕܬܐ، ܘܡܗܝܡܢܐ ܒܬܚܫܦܬܐ ܘܣܢܝܓܪܘܬܐ ܕܩܕܝܫ̈ܐ ܘܕܩܕܝܫ̈ܬܐ. ܡܘܕܝܢܐ ܒܙܕܩܝܘܬ ܨܠܘܬܐ ܕܥܠ ܥܢܝܕ̈ܐ ܡܗܝܡܢ̈ܐ، ܘܒܡܝܬܝܬܐ ܕܬܪܬܝܢ، ܘܩܝܡܬܐ ܓܘܢܝܬܐ ܠܕܝܢܐ ܕܚܝ̈ܐ ܘܕܡܝ̈ܬܐ. ܙܝ. ܡܩܒܠܢܐ ܟܠ ܡܬܚܡ ܐܒܗ̈ܬܐ ܩܕܝܫ̈ܐ ܒܬܠܬ ܣܘܢܗܕܘ ܬܒܝܠܝ̈ܬܐ ܩܕܝܫ̈ܬܐ، ܕܐܬܟܢܫ ܒܪܘܚܐ ܕܐܠܗܐ، ܒܢܝܩܝܐ ܘܩܘܣܛܢܛܝܢܘܦܘܠܝܣ ܘܐܦܣܘܣ. ܚܝܬ. ܘ72 ܡܣܒܪ̈ܢܐ ܘܐܒܗ̈ܬܐ ܩܕܝܫ̈ܐ ܗܘܢܘܢ ܕܐܬܟܬܫ ܥܠ ܐܦܝܗܝ ܗܝܡܢܘܬܐ ܬܪܝܨܬ ܫܘܒܚܐ. ܡܠܘܢ ܕܐܢ ܡܪܝ ܐܓܢܛܝܘܣ ܢܘܪܢܐ ܘܩܠܝܡܝܣ، ܕܝܘܢܝܣܝܘܣ، ܐܬܢܣܝܘܣ، ܝܘܠܝܘܣ، ܒܣܝܠܝܘܣ، ܓܪܝܓܘܪܝܘܣ، ܝܘܢܝܣ، ܩܘܪܝܠܘܣ، ܕܝܘܣܩܘܪܘܣ ܡܥܡܘܕܝܢܐ، ܛܝܡܬܐܘܣ، ܦܝܠܘܟܣܝܢܘܣ، ܐܢܬܝܡܘܣ، ܣܒܪܝܘܣ، ܠܫܢܐ ܕܟܠܗܘܢ ܡܠܦܢ̈ܐ. ܡܪܝ ܒܪܣܘܡܐ ܪܫܐ ܕܒܝܠܐ، ܡܪܝ ܝܥܩܘܒ ܒܪܕܥܢܐ، ܡܪܝ ܐܦܪܝܡ ܣܘܪܝܝܐ، ܟܠܗܘܢ ܐܒܗ̈ܬܐ ܦܛܪܝܪܟܐ ܢܡܘܣܝ̈ܐ، ܕܝܬܝܒ ܥܠ ܟܘܪܣܝܐ ܫܠܝܚܝܐ ܕܐܢܛܝܘܟܝܐ، ܡܪܝ ܦܛܪܘܣ ܥܘܡܪܢܐ، ܪܫܐ ܕܫܠܝܚ̈ܐ، ܥܕܡܐ ܠܩܕܝܫܘܬܟܘܢ. ܡܫܬܘܕܝܢܐ ܬܘܒ ܕܗܒܐ، ܡܫܬܡܥܢܐ ܠܩܕܝܫܘܬܟܘܢ، ܡܫܬܥܒܕ ܠܦܘܩܕܢܝܟܘܢ ܫܠܝܚܝ̈ܐ، ܘܠܐ ܐܣܛܐ ܡܢܗܘܢ ܠܐ ܠܝܡܝܢܐ ܘܠܐ ܠܣܡܠܐ. ܛܝܬ. ܡܚܪܡܢܐ ܟܠܗܘܢ ܗܪܝܛܝܩܘ، ܕܝܘܠܦܢ̈ܐ ܢܘܟܪ̈ܝܐ ܐܥܠ ܗܝܡܢܘܬܐ ܣܦܪܝܣܬܐ، ܘܕܩܛܪܣ ܡܢ ܥܕܬܐ ܩܬܘܠܝܩܝ ܡܢ ܫܘܪܝܐ ܕܡܫܝܚܝܘܬܐ، ܥܕܡܐ ܠܝܘܡܐ ܕܝܘܡܢ̈ܐ. ܝܘܕ. ܡܫܬܘܕܝܢܐ ܕܗܠܟ ܙܗܝܐܝܬ ܘܫܪܝܪܐܝܬ، ܘܕܠܐ ܡܘܡ، ܘܕܠܐ ܡܝܢܘ، ܐܘܦ ܠܐ ܚܒܢܘܢܘ ܬܫܡܫܬܗ ܕܒܝܬܗ ܕܐܠܗܐ ܕܡܗܝܡܢ̈ܐ، ܟܕ ܡܬܡܢܐ ܥܠ ܨܘܡܐ ܘܨܠܘܬܐ ܕܡܛܘܠܬ ܥܝܢܐ، ܘܡܛܘܠ ܡܪܥܝܬܐ ܕܐܬܗܝܡܢܬ ܥܠܝܗܝ ܕܪ̈ܥܝܗܝ. ܘܗܘܐ ܢܝܚܐ ܘܡܟܝܟܐ، ܘܪܚܡ ܩܪ̈ܝܒܐ ܘܚܣܢܝ̈ܐ، ܐܝܟ ܡܘܕܠܦ ܡܪܢ ܝܫܘܥ ܡܫܝܚܐ. ܘܕܪܚܩ ܡܢ ܫܟܪܐ ܘܥܘܠܒܘܬܐ ܘܪܒܝܬܐ، ܡܨܘܬܐ ܘܐܟܬܐ، ܨܘܚܝܬܐ ܘܥܝܪܬܐ، ܐܝܟ ܡܬܚܡ ܦܘܠܘܣ ܫܠܝܚܐ. ܘܣܟܐ ܕܐܢ ܐܢܗܘ ܕܫܚܠܦܬ ܡܕܡ ܡܢ ܗܕܐ ܗܝܡܢܘܬܐ ܬܪܝܨܬܐ، ܐܘ ܥܒܪܬ ܥܠ ܗܠܝܢ ܫܘܕܝ̈ܐ، ܐܘ ܩܘܡܬ ܠܩܒܠ ܩܕܝܫܘܬܟܘܢ، ܢܘܟܪܝܐ ܐܗܘܐ ܡܢ ܗܕܐ ܫܬܐ ܕܡܓܥܠܝܬܘܢ ܠܐ ܠܝ، ܘܪܚܝܩ ܡܢ ܥܕܬܐ ܩܕܝܫܬܐ ܕܐܠܗܐ. ܒܥܝܢܐ ܗܟܝܠ ܡܢ ܩܕܝܫܘܬܟܘܢ، ܕܬܫܟܢܘܢ ܠܝ ܒܘܪܟܬܟܘܢ ܫܠܝܚܘܝܬܐ، ܘܬܨܠܘܢ ܡܛܘܠܬ ܕܠܕܪܓܐ ܗܢܐ ܩܕܝܫܐ ܢܫܘܝܢ، ܡܪܝܐ ܘܢܥܕܪܢ ܕܕܪܓ ܒܟܟܪܐ ܐܘܢܓܠܝܬܐ، ܐܝܟ ܕܐܦܐ ܪ̈ܒܝ ܟܗܢ̈ܐ ܫܪܝܪ̈ܐ، ܕܫܬܘܐ ܠܦܘܪܥܢܐ ܕܪ̈ܒܝ ܒܬ̈ܐ ܡܗܝܡܢ̈ܐ ܒܫܡܝܐ، ܥܡ ܐܒܘܝ ܘܪܘܚܐ ܩܕܝܫܐ، ܕܠܗܘܢ ܫܘܒܚܐ ܐܡܝܢܐ ܐܡܝܢ. ܒܪܟ ܡܪܝ ܥܠ ܫܘܒܩܢܐ ܒܪܟܘܢ ܪܘܚܢܝܐ، ܝܘܚܢܢ ܠܚܕܐ ܕܝܪܝܐ ܘܩܫܝܫܐ ܡܚܝܠܐ. ܣܘܦܝ̈ܬܐ ܘܐܦܪܣܩܘܡܝܢ، ܩܘܡ ܫܦܝܪ ܟܠܢ ܒܨܠܘܬܟܘܢ ܡܪܘܪܐ ܘܡܥܠܝܐ، ܢܥܢܐ ܘܢܝܡܐ. ܗܝܡܢܝܢܢ ܒܚܕ ܐܠܗܐ ܐܒܐ ܐܚܝܕ ܟܠ. ܥܒܘܕܐ ܕܫܡܝܐ ܘܕܐܪܥܐ ܘܕܟܠܗܝܢ ܐܝܠܝܢ ܡܬܚܙܝܢ ܘܕܠܐ ܡܬܚܙܝܢ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܝܚܝܕܝܐ ܒܪܐ ܕܐܠܗܐ، ܗܘ ܕܡܢ ܐܒܐ ܐܬܐ ܝܠܗ، ܩܕܡ ܟܠܗܘܢ ܥܠܡ̈ܐ، ܢܘܗܪܐ ܕܡܢ ܢܘܗܪܐ، ܐܠܗܐ ܫܪܝܪܐ ܕܡܢ ܐܠܗܐ ܫܪܝܪܐ، ܝܠܝܕܐ ܠܐ ܥܒܝܕܐ ܘܫܘܐ ܒܘܣܝܐ ܠܐܒܘܗܝ، ܒܐܝܕ ܐܒܐ ܕܟܠ. ܗܘ ܕܡܛܘܠܬܢ ܒܢܝ̈ܢܫܐ ܘܡܛܘܠ ܦܘܪܩܢܢ، ܦܝܬ ܡܢ ܫܡܝܐ ܘܐܬܓܫܡ ܡܢ ܪܘܚܐ ܩܕܝܫܐ، ܡܢ ܡܪܝܡ ܒܬܘܠܬܐ ܝܘܠܕ ܐܠܗܐ، ܘܗܘܐ ܒܪܢܫܐ، ܗܘܐ ܨܠܝܒ ܒܚܠܘܬܝܢ ܒܝܘܡܝ ܦܢܛܝܘܣ ܦܝܠܛܘܣ، ܚܫ ܘܡܝܬ ܗܘܐ ܬܩܒܪ، ܩܡ ܠܬܠܬܐ ܝܘܡܝܢ ܐܝܟ ܕܐܣܦܪ، ܗܘܐ ܣܠܝܩ ܠܫܡܝܐ، ܘܝܬܒ ܡܢ ܝܡܝܢܐ ܕܐܒܘܗܝ، ܕܒܐܬܐ ܒܫܘܒܚܐ ܪܒܐ ܠܡܕܢ ܠܚܝ̈ܐ ܘܠܡܝ̈ܬܐ، ܗܘ ܕܠܡܠܟܘܬܗ ܫܘܠܡܐ ܠܐ ܐܝܬ. ܘܒܚܕ ܪܘܚܐ ܩܕܝܫܐ ܕܝܬܒ ܡܪܝܐ ܡܚܝܢܐ ܕܟܠ، ܗܘ ܕܡܢ ܐܒܐ ܢܦܠ، ܥܡ ܐܒܐ ܘܥܡ ܒܪܐ ܡܣܘܓܕ ܘܡܫܬܒܚ، ܗܘ ܕܡܠܠ ܒܢܒܝ̈ܐ ܘܒܫܠܝܚ̈ܐ. ܒܚܕܐ ܥܕܬܐ ܩܕܝܫܬܐ ܩܬܘܠܝܩܝ ܘܫܠܝܚܝܬܐ. ܡܘܕܝܢܢ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܝ̈ܐ، ܘܡܣܟܢܢ ܠܩܝܡܬܐ ܕܡܝ̈ܬܐ ܘܠܚܝ̈ܐ ܚܕ̈ܬܐ ܕܒܥܠܡܐ ܕܥܬܝܕ. ܐܡܝܢ. ܒܪܟ ܡܪܝ ܨܠܘܝܢ ܩܐ ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܘܥܠܝܢ ܡܚܝܠܐ ܘܪ̈ܚܡܐ ܘܚܢܢܐ ܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܪܘܚܐ ܦܪܩܠܝܛܐ، ܗܘ ܕܒܝܕ ܫܘܟܢܐ ܘܐܠܗܐ ܝܠܗ ܥܦܪ̈ܢܐ ܫܡܝ̈ܢܐ ܘܪ̈ܒܝ ܒܬ̈ܐ ܡܗܝܡܢ̈ܐ ܘܚܟܝܡ̈ܐ ܥܒܕ، ܥܢܝ ܠܢܦܫܐ ܕܩܪܝܢܢ ܠܘܟ، ܘܗܓܝܢ ܥܠ ܥܒܕܘܟ ܕܡܣܟܐ ܠܡܘܗܒܬܐ ܫܡܝܢܝܬܐ، ܢܣܩ ܠܗ ܫܘܒܚܐ ܘܬܘܕܝܬܐ، ܗܫܐ ܘܒܟܠ ܙܒܢ ܠܥܠܡܝܢ. ܐܡܝܢ. ܪܚܡ ܥܠܝ ܐܠܗܐ ܒܛܝܒܘܬܐ ܘܣܘܓܘ ܕܪ̈ܚܡܝܟ ܠܚܝܚܬܝ. ܦܘܣܘ ܝܗܒܝ ܠܝ ܐܬܚܘܕܝܟ ܣܓܝ ܪ̈ܚܡܐ ܐܠܗܐ. ܩܒܠܝܢ ܐܟܕܠ ܗܘ ܒܪܐ ܐܣܘܛܐ ܘܪܚܡ ܥܠܝ. ܐܣܓܘ ܐܫܝܥܝܢ ܡܢ ܥܘܠ ܡܢ ܚܛܗܝ̈ ܕܟܘܢ ܡܝܬܘ ܣܟܘܠܘܬ ܝܕܥܢܐ ܘܚܛܗܝ̈ ܠܐ ܩܒܠܝܢܘܢ ܒܟܠ ܙܒܢ. ܐܒܐ ܩܕܝܫܐ ܘܝܗܒܐ ܕܩܕܝܫܘܬܐ ܐܠܗܐ، ܩܕܫ ܒܛܝܒܘܬܐ ܥܒܕܐ ܕܡܣܟܐ ܠܡܘܗܒܬܐ ܕܒܢܝܬܐ ܩܕ ܢܘܚ ܒܠܚܘܕܝܟ ܩܕܝܫܐ ܘܡܫܪܝܬ، ܡܛܘܠ ܕܙܠܡ ܕܣܕܘܢܝܟ، ܡܛܘܠ ܕܒܠܘܝܬ ܒܕܒܚܬܘܝ ܒܬܢܬܢܝ. ܪܘܕܐ ܡܘܗܒܬܐ ܠܫܠܝܚ̈ܐ ܕܝܠܗ ܚܟܡ ܐܠܗܐ، ܚܟܡ ܡܘܗܒܬܘܟ ܠܥܒܕܐ ܕܡܣܟܐ ܪܘܚܐ. ܐܕܝ ܒܩܫܛܘܬ ܒܝܬ ܟܣܝܘܬܘܢ ܘܕܥܬܘܢ، ܪܘܣ ܥܠ ܙܒܘܬ ܕܐܟܝ ܚܠܡܬܘܢ ܓܘ ܚܘܪ. ܪܘܚܐ ܕܠܫܠܝܚ̈ܐ ܒܠܫܢ̈ܐ ܕܢܘܪܐ ܚܟܡ ܥܠܘܗܘܢ. ܩܕܫ ܡܘܗܒܬܘܟ ܒܥܒܕܐ ܕܡܣܟܢ ܪܘܚܐ ܕܒܢܝܬܘܟ ܩܕܫ. ܐܣܒܥܝ ܒܘܣܡܐ ܚܕܘܬܘܢ ܐܝܕܘܢ ܓܪ̈ܡܝܗܝ ܡܟܝܟ̈ܐ، ܐܦ̈ܐ ܡܢ ܚܛܗ̈ܐ ܟܠܗܘܢ ܣܟܠܘ̈ܬܐ ܠܚܝ. ܬܪ̈ܥܐ ܕܫܡܝܐ ܬܦܬܚ، ܛܝܒܘܬܘܟ ܕܘܡܝܢ ܥܠܘܗܘܢ، ܘܓܠ ܝܡܝܢܘܟ ܥܠ ܥܒܕܐ ܕܡܣܟܢ ܠܒܢܝܬܘܟ ܒܪܟ. ܠܒܘ ܕܟܝܘ ܒܠܒܝ ܥܠܘܗ، ܪܘܚܐ ܕܩܢܬܘ ܚܕܬ ܒܓܘ. ܠܐ ܬܫܕܝ ܡܢ ܩܕܡܝܟ ܘܪܘܚܘܟ ܩܕܝܫܐ ܠܐ ܬܣܒܡܝ. ܐܨܠܢ ܐܣܛܒܐ ܣܒܪܐ ܕܩܕܡܝܗܝ ܪܚܝܢܘ ܥܠܘܗ. ܚܝܪ ܠܡܘܗܒܬܘܟ ܒܢܝ ܐܣܛܒܐ ܒܣܒܬܐ ܕܪܘܚܐ ܩܕܝܫܐ. ܐܠܗܐ ܗܦܟ ܠܝ ܒܘܣܡܘܟ ܦܘܪܩܢܘܟ، ܪܘܚܘܟ ܡܫܒܥܬܐ ܕܣܡܟܢ. ܕܠܦ ܠܥܘܠ ܐܪ̈ܚܘܟ ܘܚܛܝ̈ܐ ܠܘܬܘܟ ܢܬܦܢܘܢ. ܟܢܫ̈ܐ ܫܡܝܢ̈ܐ ܡܦܨܚܝ ܡܫܘܡܠܝ ܥܒܕܘܟ ܐܠܗܐ. ܙܡܪܝܢ ܬܚܬܝ̈ܐ ܬܫܒܘܚܬܐ ܠܕܚܠܛܐ ܒܝܬ ܟܢܫܝܗܘܢ. ܦܨܘ ܡܝܕܡܘ ܐܠܗܐ، ܐܠܗܐ ܕܦܘܪܩܢܝ، ܘܢܫܒܚ ܠܫܢܝ ܙܕܝܩܘܬܘܟ. ܡܪܝܐ ܦܬܚ ܠܝ ܣܦܘ̈ܬܝ، ܦܘܡܝ ܙܡܪ ܬܫܒܚܬܘܟ. ܬܘܡܗܝ ܢܘܪ̈ܢܐ ܟܕ ܨܘܪܪ ܪܘܚܐ ܩܕܝܫܐ ܐܠܗܐ. ܢܚܬ ܕܢܫܟܢ ܡܘܗܒܬܐ ܒܐܝܕܝ ܪܫ ܟܗܢ̈ܐ ܠܫܐܠ ܠܗ. ܡܛܘܠ ܕܨܦܝܝ ܕܒܚܦܠܘ ܒܝܩܕܫ ܠܡܝܬܪܝ، ܕܒܚܘܕܐ ܐܠܘܗ ܪܘܚܗ ܡܟܝܟܬܐ، ܠܒܘ ܫܚܝܩܘ ܐܠܘܗ ܠܐ ܡܣܠܐ. ܠܐ ܡܣܬܚܝܢܐ ܒܐܝܕܝܘܗ ܕܟܝܢ ܡܕܚܐ ܕܪܘܚܐ ܐܠܗܐ. ܢܚܬ ܕܢܫܟܢ ܡܘܗܒܬܐ ܠܪܫܐ ܕܟܗܢ̈ܐ ܒܕܡܘܬܐ ܕܐܗܪܘܢ. ܐܛܝܒ ܨܒܝܢܐ ܨܗܝܘܢ ܘܒܢܝ̈ ܫܘܪ̈ܐ ܕܐܘܪܫܠܡ، ܗܝ ܕܐܢ ܕܨܕܐ ܒܕܒܚܐ ܕܩܘܫܬܐ ܒܝܩܕܫ ܥܠܡܐ، ܗܝ ܕܐܢ ܢܣܟܘܢ ܬܘܪ̈ܐ ܥܠ ܡܕܒܚܘܟ ܦܠܚܝ ܘܫܘܒܚܘ ܐܠܗܐ. ܒܪܟ ܡܪܝ. ܕܟܝܢܐ ܕܚܘܒܐ ܒܝܕ ܡܓܢܢܘܬܐ ܕܪܘܚܐ ܐܠܗܐ. ܕܟܐ ܒܪܘܚܦܘܟ ܥܒܕܐ ܕܡܣܟܢ ܠܫܘܡܠܝܗܝ ܕܒܢܝ ܕܟܐ. ܒܪܟ ܡܪܝ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܡܢ ܥܠܡ ܘܥܕܡ ܠܥܠܡ ܥܠܡܝܢ ܐܡܝܢ. ܫܘܒܚܐ ܕܬܠܝܬܝܐ ܠܗܘ ܕܚܕ ܕܬܠܬܘ ܚܕܘ ܐܠܗܐ. ܐܒܐ ܘܒܪܐ ܘܪܘܚ ܩܘܕܫܐ. ܚܕ ܐܠܗܐ ܫܪܝܪܐ ܕܠܐ ܣܓܕܝ. ܨܛܡܢ ܩܠܘܣ ܟܘܪܝܐ ܐܠܝܣܘܢ. ܨܠܐ ܟܠܢ ܪ̈ܚܡܐ ܘܚܢܢܐ ܡܢ ܡܪܝܐ ܢܒܥܝ. ܡܪܝܐ ܡܪܚܡܢܐ ܪܚܡ ܥܠܝܢ ܘܐܕܪܝܢ. ܫܒܚܬܐ ܬܘܕܝܬܐ ܗܕܪܐ ܪܒܐ ܘܩܘܠܐ ܣܒܪܐ ܡܪܘܡܐ ܛܒܐ ܕܠܐ ܒܛܠ ܐܡܝܢܐܝܬ، ܒܟܠ ܙܒܢ ܘܒܟܠ ܥܕܢ ܢܫܘܐ ܕܢܣܟ ܫܘܒܚܐ ܝܚܝܕܝܐ ܘܬܠܝܬܝ ܣܡܚܐ ܘܩܘܠܐ ܣܚܕܢܝܐ ܘܬܠܝܬܝ ܙܠܝܩܐ، ܪܘܡܪܡܐ ܠܚܘܕܝܐ ܘܬܠܝܬܝ ܢܗܪܐ، ܠܚܕ ܢܘܗܪܐ ܕܡܢ ܢܘܗܪܐ ܘܡܒܘܥܐ ܕܢܗܪܐ ܕܡܬܢܗܪܝ ܡܢܗ، ܚܝܠܘ̈ܬܐ ܥܠܝ̈ܐ ܡܬܝܕܥܢ̈ܐ، ܡܢܗܪ̈ܢܐ ܘܡܬܢܗܪ̈ܢܐ، ܝܘܩܢܐ ܘܬܦܢܟܐ ܕܥܕܬܐ ܕܝܠܢ ܐܪܥܢܝܐ، ܗܘ ܕܒܢܗܪܐ ܕܝܕܥܬܐ ܕܡܢܗ ܘܫܘܟܢܐ ܕܪܘܚܐ ܩܕܝܫܐ ܐܢܗܪ ܠܫܠܝܚ̈ܐ ܐܠܗܝ̈ܐ، ܘܐܡܪܝܢ ܒܝܕܥܬܐ ܕܪ̈ܙܐ ܘܢܝܙ̈ܐ. ܘܓܝܠܘܢ ܫܘܠܛܢܐ ܕܫܘܟܢ̈ܐ ܪ̈ܘܚܢܝܐ ܐܝܟܢܐ ܕܐܒܘܢ، ܢܣܛܒܬܘܢ ܢܦܪܓܘܢ، ܗܢܘ ܡܢ ܪܘܚܐ ܡܬܓܒܝܢ ܡܫܬܐܡܠܝܢ، ܡܨܝܬܘܢ ܡܬܓܡܪܝܢ ܡܘܗܒܬܐ ܕܡܚܕܡ ܐܒܐ ܕܢܘܗܪ̈ܐ ܢܘܚܬܐ ܘܒܡܓܢܢܘܬܐ ܕܪܘܚܐ ܩܕܝܫܐ ܡܫܬܟܢܐ، ܗܘ ܕܐܠܘ̈ܬܐ ܚܐܪܝܢ ܬܚܫܦܬܐ ܠܒܐ ܡܬܩܪܒܐ، ܐܝܟܢܐ ܕܢܦܬܚ ܬܪܥܐ ܕܪ̈ܚܡܐ ܠܒܥܘܬܢ، ܘܠܗܢܐ ܩܪܝܐ ܕܒܐܝܕܝܢ ܢܓܡܘܪ ܘܢܫܡܠܗ ܘܡܥܘܢܘ ܠܬܫܒܘܥܬܝܢ ܩܝܡܝ، ܘܒܥܕܬܗ ܩܕܝܫܬܗ ܟܕ ܡܝܬ ܢܝܗܒܬܗ ܫܡܫܬܗ ܕܟܝܬܗ ܘܐܝܟ ܕܒܚܗ ܪܚܝܡܗ ܡܬܩܒܠܘܬܗ ܡܢ ܐܝܕܝܗ ܕܝܠܢ ܡܚܝܠܗ ܡܩܪܒܘܢܗ ܗܘܢܘܢ ܕܥܠܦܝܗܝ ܡܘܗܒܘܬܗ ܕܠܘܬܢ ܡܘܕܝܢܢ ܘܣܘܓܕܝܢܢ ܘܡܫܒܚܝܢܢ ܗܘܢܘ ܘܥܐܕܘܢܗ ܕܣܝܘܡ ܥܐܕܗ ܩܕܝܫܗ ܒܟܠܘܢ ܥܐܕܗ ܘܥܐܕܘܢܗ ܘܫܒ̈ܥܗ ܘܙܒܢܗ ܒܟܠܘܢ ܝܘܡܘܬܗ ܕܚܝܝܢ ܠܥܠܡܝܢ. ܐܡܝܢ. إننا نطلب مبتهلين ومتضرعين إلى عذوبة مراحمك العميمة الفائضة على الجميع وفي كل حين، أيها الرب ربنا المفعم رحمة، يا خالق الجميع وصانعهم ومبدعهم. يا أيها الرب إلهنا، يا من يسجد له ويسبحه الملائكة على المدى، ويخدمه رؤساء الملائكة برهبة وعجب، ويقدسه السرافيم بتقديسات ثلاثية إلهية، ويعظمه ويمدحه طغمات الأجناد الروحانية غير المجسمة تعظيما ربانيا. استجبنا يا رب في هذا الوقت المقدس نحن الترابيين المتشبثين بالأرض، لأنك رؤوف وتعتني اعتناء جزيلا بالبشر. فأنت أيها الرحوم والغزير النعمة قد شئت واستحسنت بالرحمة الكائنة فيك طبعا أن تشرك طبيعتنا البشرية الجسدية في المجد الروحاني الذي جادت به نعمتك على السماويين. ولذلك أودعت الرسل القديسين الذين اصطفيتهم رتبا سماوية، وما سبق موسى والأنبياء فرسموه من الرموز ظليا مبهما قد سلمته حقا جليا ونورا تاما كاملا بواسطة ابنك الحبيب ربنا وإلهنا العظيم ومخلصنا يسوع المسيح، إلى شمعون بطرس هامة الرسل، وإلى الرسل المختارين. على يديهم سلمته إلى كل البيعة المقدسة حتى انقضاء العالم. نعم أيها الرب الإله، امنح لنا أيضا وهب برحمتك ونعمتك وأنل عبدك هذا الإقبال. أهل عبدك هذا الإهلال موهبة رئاسة الكهنوت العظيمة، مدبرا صالحا ووكيلا حريصا وراعيا روحانيا لرعيتك المباركة. وارض اللهم بنا أيضا نحن المقربين له، ولا ترذلنا ولا ترفضنا من جراء عدم استحقاقنا، بل تفقدنا برحمتك وتقبل طلبتنا بنعمتك. الطف إلينا وقدس عبدك هذا وكمله إناء لخدمتك. طهره من كل أدران الخطيئة والآثام، زينه بالقداسة وعفاف النفس والجسد ونقاء الروح وبالسيرة الصالحة، وطده بالإيمان القويم كي لا يبكت بمخالطة هرطوقية، وامنحه اللهم أن يدنو من هذه الخدمة بنقاء الضمير ويباشر بمهابة ورعدة خدمة أسرارك الإلهية خدمة مقدسة، ليجد بها نجاة تامة لحياته وصفحا عن الذنوب وغفرانا للخطايا لكل رعيتك الناطقة المقدسة التي أودعت له بأحكام لاهوتك الغامضة. بنعمة ابنك الوحيد ورأفته الذي معه يليق بك المجد والكرامة والولاية مع روحك القدوس الجواد والمساوي لك بالجوهر، ܗܘܫܘ ܒܟܠܙܒܢ ܠܥܠܡܝܢ ܡܢ ܐܠܗܘܢ ܩܒܠ ܘܣܘܝܕ ܚܘܒܗ، ܫܘܒܚܘܢ ܘܕܚܬܘܗܝ ܒܬܪܝܘܢ ܥܠܡܐ ܠܥܠܡ ܥܠܡܝܢ. ܫܒܚ ܠܡܪܝܐ ܒܩܘܕܫܗ، ܫܒܚܘ ܒܪܩܝܥܗ ܕܥܘܫܢܗ. ܩܕܝܫܘ ܕܫܪܝ ܫܟܝܢܬܗ ܥܠ ܛܘܪ ܣܝܢܝ ܘܩܕܫܗ ܗܘܢܝܬܗ ܘܢܫܪܗ ܘܢܓܐ ܥܠ ܥܒܕܗ ܘܢܬܩܕܫ. ܫܒܚܘ ܒܚܝܠܬܢܘܬܗ، ܫܒܚܘ ܒܣܘܓܕ ܪܒܘܬܗ. ܨܠܘ ܪܘܡܗ ܥܠ ܛܘܪ ܣܝܢܝ ܘܓܢ ܐܝܕܗ ܥܠ ܡܘܫܐ، ܡܘܫܐ ܣܗܡܗ ܥܠ ܐܗܪܘܢ ܘܐܬܝܒ ܠܗ ܠܨܝܕ ܝܘܚܢܢ. ܫܒܚܘ ܒܩܘܠܐ ܕܩܪܢܐ، ܫܒܚܘ ܒܓܝܬܪܐ ܘܒܟܢܪܐ. ܪܘܚܗ ܩܕܝܫܗ ܕܓܢ ܥܠ ܫܠܝܚ̈ܐ ܒܓܘ ܥܠܝܬܗ، ܗܘܢܝܬܐ ܘܢܫܪܐ ܘܢܓܝܢ ܥܠ ܥܒ̈ܕܐ ܘܢܬܩܕܫ. ܫܒܚܘܗܝ ܒܦܠܓ̈ܐ ܘܒܪܒܝܥ̈ܐ، ܫܒܚܘܗܝ ܒܡܐܢ̈ܐ ܚܠܝܘܬܗ. ܪܘܚܗ ܕܡܠܠ ܒܢܒܝ̈ܐ ܗܘܝܬܘ ܘܓܝܢ ܥܠ ܫܠܝܚ̈ܐ، ܗܘܢܝܬܐ ܘܢܫܪܐ ܘܢܓܝܢ ܥܠ ܥܒ̈ܕܐ ܘܢܬܩܕܫ. ܛܘܒܗ ܕܓܥܠ ܠܫܠܝܚܐ ܘܫܘܠܛܢܗ ܕܪܘܡܐ ܘܥܘܡܩܗ، ܐܫܪܐ ܫܟܝܢܬܗ ܒܛܝܒܘܬܗ ܥܠ ܥܒ̈ܕܐ ܘܢܬܩܕܫ. ܒܪܟ ܡܪܝ. ܠܐܒܐ ܘܠܒܪܘ ܘܠܪܘܚܐ ܩܕܝܫܐ. ܫܘܒܚܐ ܠܐܒܐ ܩܕܝܫܐ ܕܫܕܪ ܠܒܪܗ ܩܕܝܫܐ، ܘܒܝܕ ܪܘܚܗ ܩܕܝܫܐ ܝܗܒ ܩܘܕܫܐ ܠܩܕܝܫ̈ܐ. ܡܢ ܥܠܡ ܘܥܕܡ ܘܠܥܠܡ ܥܠܡܝܢ ܐܡܝܢ. ܪܘܚܐ ܩܕܝܫܐ ܕܩܕܫ ܠܫܡܘܐܝܠ ܡܢ ܓܘ ܟܪܣܗ، ܗܘܢܝܬܐ ܘܢܫܪܐ ܘܢܓܝܢ ܥܠ ܥܒ̈ܕܐ ܘܢܬܩܕܫ. ܡܪܝ ܡܪܚܡܢ ܥܕܪܝ. إننا قربنا لسر مجد عظمتك المتعالي بطبعه على الكل هذه العطور التي ترتفع بشذا البخور، ومن أعماق قلبنا ومن شواعر ضميرنا، وهي تقرب على راحات العقل الثاقب البصر لإرضاء ربوبيتك، فأنت أيها الكريم الحليم العطوف، طهر بمواهب عطاياك الإلهية، وقدس النفوس الملوثة بالخطايا، وكمل ونق بنعمتك عبدك هذا المنتدب بوساطتنا، لكي ينجو بوزنته التي تودع إياها ربوبيتك وتبدو مضاعفات أرباحها، فتزداد لنا أيضا الهبات التي هنا والتي في الآخرة. ونرفع إليك وإلى أبيك وروحك القدوس المحيي الحمد والوقار والسجود، الآن وكل أوان وإلى أبد الآبدين. واقبل وكمل كرئيس كهنة عبدك هذا الراكع أمامك والمنتظر موهبتك السماوية، لأنك حليم وغزير المراحم لكل الذين يدعونك، وعظيمة هي ولايتك وملك ابنك الوحيد وروحك القدوس، ܫܘܒܚܗ ܘܠܙܒܢ ܠܥܠܡܝܢ. ܐܡܝܢ. ܒܪܟ ܡܪܝ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܛܝܒܘܬܐ. ܐܠܗܘܝܬܘ ܗܘܝ ܠܡܚܝܠܘܬܐ ܡܣܝܐ ܘܠܚܣܝܪܘܬܐ ܡܠܝܐ. ܘܒܛܝܠܐ ܥܠ ܥܕܬܐ ܕܐ ܩܪܝܐ ܘܡܣܪܚܢ ܝܘܚܢܢ ܪܚܡ ܐܠܗܐ. ܕܝܪܝܐ ܩܫܝܫܐ ܩܪܝܒ ܠܡܝܛܪܘܦܘܠܝܛܐ ܕܐ ܕܣܘܝܕ ܘܕܫܪܟܐ ܕܐܣܟܢܕܝܢܒܝܐ. ܨܠܝ ܐܟܝ ܠܬܝܬܐ ܠܛܝܒܘܬܐ ܘܡܓܢܢܘܬܐ ܕܪܘܚܐ ܩܕܝܫܐ. ܢܙܥܩܘܢܝ ܡܪܝ ܬܠܝܬܝܘܬ، ܟܘܪܝܐ ܐܠܝσܘܢ، ܟܘܪܝܐ ܐܠܝσܘܢ، ܟܘܪܝܐ ܐܠܝσܘܢ. ܢܫܟܚ ܝܘܪܬܘܬܐ ܕܩܕܝܫܝܟ ܒܝܕ ܪ̈ܚܡܐ ܕܝܚܝܕܝܐ. ܒܪܘܟ ܒܐܝܕܐ ܘܥܡܐ ܠܦܐ ܫܘܒܚܐ ܘܐܝܩܪܐ ܘܚܕܢܐ ܥܡ ܪܘܚܗ ܩܕܝܫܐ ܘܫܘܐ ܠܘܟ ܒܘܣܝ ܝܗܘܫܘܥ ܘܒܟܠܙܒܢ ܠܥܠܡܝܢ. ܐܡܝܢ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܝܠܦܘ ܝܫܘܥ ܡܫܝܚܐ ܡܪܝܐ ܕܫܘܒܚܐ، ܝܦ ܪܥܝܐ ܘܐܣܝܐ ܕܢܦܫܘܬܢ، ܘܒܕܡܗ ܝܩܝܪܐ ܩܝܡܬ ܠܥܕܬܘܟ ܘܟܠܗ ܛܟܣܐ ܕܟܗܢܘܬܐ ܨܘܡܕܠܘܟ. ܫܟܢܬ ܠܢ ܗܕܝܘܢܐ ܠܡܘܬܝܗܝ ܕܫܦܪ ܠܘܟ، ܗܘܝ ܒܝܕܥܬܐ ܘܫܡܥܐ ܕܡܫܝܚܘܟ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܘܫܡܫܘܢ̈ܐ ܡܩܕܫ ܡܕܒܚܗ ܘܥܕܬܘܬܗ ܘܢܒܪܟ ܒܘܬܗ ܘܢܕܝ ܗܘ ܕܝܦ ܠܫܠܝܚ̈ܝܗܝ ܩܕܝܫ̈ܐ ܒܝܚܝܕܝܐ ܘܒܪܘܚܝܬܢܐ ܕܢܗܘܐ ܒܫܟܢܐ ܬܫܒܚܬܐ ܘܐܝܩܪܐ ܕܡܘܫܐ، ܕܪܓܐ ܕܐܗܪܘܢ، ܒܚܝܠܐ ܕܬܠܡܝܕܝ̈ܟ ܡܥܒܕܢܘܬܐ ܕܝܥܩܘܒ، ܚܣܝܐ ܘܟܘܪܣܝܐ ܕܪ̈ܫܝ ܐܒܗ̈ܬܐ، ܟܗܢܐ ܡܝܛܘ ܠܕܥܬܝܕܝܟ ܘܒܛܘܒܬܐ ܡܫܟܢܢܐ ܕܚܟܡܬܐ ܘܕܡܘܗܒܬܐ ܐܠܗܝܬܐ. ܘܠܘܟ ܫܘܒܚܐ ܘܬܘܕܝܬܐ ܡܣܩܝܢܢ ܘܫܘܒܚܐ ܒܟܠܙܒܢ ܠܥܠܡܝܢ. ܐܡܝܢ. ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܘܟ. ܬܫܡܫܬܢ. ܡܝܛܘ ܠܕܐܠܗܐ ܕܨܒܐ ܒܪ̈ܚܡܐ ܐܝܕܝ̈ܟ. ܠܘܟ ܝܦܐ ܫܘܒܚܐ ܘܐܝܩܪܐ ܒܚܕܢܐ ܘܠܒܪܘܟ ܘܠܪܘܚ ܩܕܝܫܐ ܒܟܠܗ ܫܘܚܐ ܘܒܟܠܙܒܢ ܠܥܠܡܝܢ. ܐܬܣܪܚ ܥܕܬܐ ܩܕܝܫܬܐ ܕܐܠܗܐ. ܝܘܚܢܢ ܡܝܛܪܘܦܘܠܝܛܐ ܕܣܘܝܕ، ܥܡ ܫܪܟܐ ܕܐܬܪ̈ܘܬܐ ܕܐܣܟܢܕܢܒܝܐ. ܝܘܚܢܢ ܡܝܛܪܘܦܘܠܝܛܐ ܕܣܘܝܕ ܘܕܣܟܢܕܝܢܒܝܐ، ܠܥܕܬܘܗ ܩܕܝܫܬܐ ܕܐܪܬܘܕܘܟܣܘܬ ܩܕ ܡܪܝ ܐܫܬܐ ܡܗܐ. ܒܫܡܐ ܕܐܒܐ ܘܕܒܪܐ ܘܕܪܘܚܐ ܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܣܝܐ، ܘܠܫܝܢܐ ܘܠܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܘܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܣܝܐ، ܘܠܫܝܢܐ ܘܠܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܘܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܘܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܣܝܐ، ܘܠܫܝܢܐ ܘܠܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. ܬܫܒܘܚܬܐ ܠܐܝܩܪܐ ܘܗܕܪܐ ܘܪܘܡܪܡܐ ܕܬܠܝܬܝܘܬܐ ܩܕܝܫܬܐ ܫܘܝܐ ܕܒܣܝܐ، ܘܠܫܝܢܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. تفضل. لا، لا، ده تفضل. ܐܟܣܝܘܣ، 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 ܠܚܘܢ ܡܪܝ ܝܘܚܢܢ. ܐܟܣܝܘܣ، ܐܟܣܝܘܣ، ܠܚܘܢ ܡܪܝ ܝܘܚܢܢ. ܫܘܒܒ ܙܕܩ، ܫܘܒܒ ܙܕܩ، ܫܘܒܒ ܙܕܩ، ܐܚܘܢ ܡܪܝ ܝܘܚܢܢ. ܫܘܒܒ ܙܕܩ، ܫܘܒܒ ܙܕܩ، ܐܒܘܢ ܐܟܣܝܘܣ، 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 ܠܚܘܢ ܡܪܝ ܝܘܚܢܢ. ܐܟܣܝܘܣ، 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 ܠܒܘܢ ܡܪܝ ܝܘܚܢܢ. ܙܒܛ؟ ܡܥܠܝ ܠܗ ܬܠܝܦܘܢܐ ܩܕ ܡܢܚܝܬ ܠܗ ܒܦܪܘܡ ܓܠܝܢ. ܐܟܣܝܘܣ، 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 ܠܒܘܢ ܡܪܝ ܝܘܚܢܢ. ܐܟܣܝܘܣ، ܐܟܣܝܘܣ، ܠܒܘܢ ܡܪܝ ܝܘܚܢܢ. ܫܪܪܐ ܕܠܐ ܢܦܩ ܡܢܝ، ܡܢ ܦܝܪ̈ܝ ܟܘܪܣܝܘܟ ܐܘܬܒ ܥܠ ܟܘܪܣܝܘܟ. ܗܠܠܘܝܐ. ܨܠܘܬܗܘܢ ܐܫܡܥ ܠܙܡܪܬܐ ܕܡܠܐ ܚܝܘܬܐ ܕܐܠܗܐ، ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܕܡܝܬ. ܩܪܝ ܥܠܝ. ܫܡܥܘ ܠܢ ܡܪܝܐ ܐܠܗܐ. ܒܪܟ ܡܪܝ ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܡܚܝܢܝܬܐ ܒܝܘܚܢܢ ܫܠܝܚܐ ܡܟܪܙܢܐ ܕܡܟܪܝܙ ܚܝ̈ܐ ܘܦܘܪܩܢܐ ܠܥܠܡܐ. ܒܪܝܟܬܐ ܬܠܝܬܝ ܬܫܒܚܘܢ ܫܠܘܚ̈ܐ ܕܫܠܚܝ ܠܦܘܪܩܢܢ، ܥܠ ܟܠܢ ܪ̈ܚܡܐ ܥܠܡܝܢ. ܙܒܢܐ ܚܝܠܬܐ ܕܡܕܒܪܢܘܬܐ ܕܡܪܢ ܘܐܠܗܢ ܘܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܡܝܠܕܐ ܐܠܗܐ ܚܝܐ ܕܐܬܒܣܪ ܡܢ ܒܬܘܠܬܐ ܩܕܝܫܬܐ ܡܪܝܡ. ܒܪܟ ܡܪܝ. ܗܠ ܕܝܢ ܗܟܢ ܗܘܐ. ܕܥܪ ܝܫܘܥ ܘܐܡܪ ܠܗ ܐܠܗ: ܫܪܪܐ ܫܪܪܐ ܟܐܡܪܢ ܠܟܘܢ، ܐܢܐ ܗܘ ܬܪܥܐ ܕܥܘܢ̈ܐ. ܟܠܗ ܐܢܝ ܕܐܬܝ ܡܩܡ ܡܢܝ ܓܢܒ̈ܐ ܗܘܝܢܐ ܘܩܛܠ̈ܐ، ܐܠܐ ܥܘܢ̈ܐ ܠܐ ܫܡܥܝ ܐܢܗ. ܐܢܐ ܐܢܐ ܗܘ ܬܪܥܐ. ܐܢ ܐܢܫܐ ܕܥܒܪ ܒܓܚܝܝ ܓܥܒܪ، ܢܦܩ ܚܙܐ ܪܥܝܐ. ܘܓܢܒܐ ܐܠ ܟܐܬܐ ܐܠܐ ܕܓܢܒ ܘܩܛܠ ܘܡܣܟܪ. ܐܠܐ ܐܢܐ ܐܬܝܢܐ ܠܫܢ ܚܝ̈ܐ. ܗܘ ܐܠܗ ܡܕܐ ܙܘܕܐ ܟܕ ܐܠܗ. ܐܢܐ ܐܢܐ ܗܘ ܪܥܝܐ ܛܒܐ، ܘܪܥܝܐ ܛܒܐ ܢܦܫܗ ܓܡܚܬ ܡܚܠܦ ܥܘܢܝ̈ܕܗ. ܗܘ ܐܓܝܪܐ ܕܠܬܝܐ، ܪܥܝܐ ܕܠܬܝܐ، ܕܠܬܢܐ ܝܠܗ ܥܘܢ̈ܐ. ܡܕ ܚܙܐ ܠܗ ܗܘ ܕܗܘ ܐܬܝܐ ܠܐܦܐ ܝܠܗ، ܓܕܪܐ ܥܘܢ̈ܐ ܘܥܪܩ ܘܡܗܙܡ. ܟܐܬܐ ܗܘ ܕܗܘ ܓܢܟܬܫܐ ܘܡܒܪܒܙܗ، ܘܐܓܝܪܐ ܓܥܪܩ ܘܡܗܙܡ. ܥܠ ܕܟܬܝܐ ܐܓܝܪܐ ܠܐ ܚܪܘ ܠܗ ܡܥܘܢ̈ܐ. قال الرب: أنا هو الراعي الصالح، والراعي الصالح يبذل نفسه عن الخراف. وأما الذي هو أجير وليس راعيا، الذي ليست الخراف له، فيرى الذئب مقبلا ويترك الخراف ويهرب، فيخطف الذئب الخراف ويبددها، والأجير يهرب لأنه أجير ولا يبالي بالخراف. أما أنا فإني الراعي الصالح، وأعرف خاصتي وخاصتي تعرفني، كما أن الآب يعرفني وأنا أعرف الآب، وأنا أضع نفسي عن الخراف، ولي خراف أخر ليست من هذه الحظيرة، ينبغي أن آتي بتلك أيضا فتسمع صوتي، وتكون رعية واحدة وراع واحد. ܒܪܟ ܡܪܝ. ܐܫܥܢܐ ܘܫܠܡܐ ܠܟܠܟܘܢ. ܩܘܡ ܫܦܝܪ ܟܠܢ ܒܚܦܝܛܘܬܐ ܘܒܩܠܐ ܕܐܡܪܚ ܠܐܠܗܐ ܢܥܢܐ ܘܢܐܡܪ: ܚܠܘܦ ܥܕܬܐ ܩܕܝܫܬܐ ܘܠܚܘܕܝܬܐ ܩܬܘܠܝܩܝ ܘܫܠܝܚܝܬܐ، ܗܘܝܕ ܡܢ ܣܘܦܗ ܬܒܝܠ ܘܥܕܡܗ ܠܣܘܦܗ ܡܢ ܡܪܝܐ ܢܒܥ. ܫܡܥ ܠܢ ܡܪܝ ܘܐܬܪܚܡ ܥܠܝܢ، ܡܫܝܚܐ ܐܠܗܐ ܕܝܠܢ. ܠܘܦܝܦܣܩܘܦܘܢ ܕܩܘܝܡ ܡܪܝ ܝܘܚܢܢ ܡܪܝ ܕܟܫܦ. ܡܪܝ ܘܐܬܪܚܡ ܥܠܝܢ، ܡܫܝܚܐ ܐܠܗܐ ܕܝܠܢ. ܪܘܚܗ ܩܕܝܫܐ ܒܟܠ. ܡܪܝܐ. ܠܘܦ ܩܘܡܝ ܡܫܪܘ ܕܚܠܬ ܐܠܗܐ ܕܒܪܘܚܗ ܩܕܝܫܐ ܡܪܝ ܝܘܢ ܕܟܫܦ. ܫܡܥ ܠܢ ܡܪܝ ܘܐܬܪܚܡ ܥܠܝܢ، ܡܫܝܚܐ ܐܠܗܐ ܕܝܠܢ. من أجل الكنيسة التي أودعت له من الرب نطلب. ܫܡܥ ܠܢ ܡܪܝ ܘܐܬܪܚܡ ܥܠܝܢ، ܡܫܝܚܐ ܐܠܗܐ ܕܝܠܢ. من أجل حسن سيرته وحلمه وتواضعه وعلمه القويم من الرب نطلب. ܫܡܥ ܠܢ ܡܪܝ ܘܐܬܪܚܡ ܥܠܝܢ، ܡܫܝܚܐ ܐܠܗܐ ܕܝܠܢ. ܡܚܠܘܦܘܢ ܛܘܪܐ ܕܟܡܪܝܕܢ ܘܡܥܠܝܘܗܝ ܩܕܝܫܘܬܗ ܕܡܘܪܝܕܢ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܘܢܘ، ܥܡ ܟܠܗ ܐܢܒܘܬܗ ܕܥܕܬܝܕܢ ܣܘܪܝܝܬܐ ܡܢ ܡܪܝܐ ܛܠܒܝܢܐ ܘܡܙܥܩܝܢܐ ܬܠܝܬܝܘܬ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. كيما مع كل الذين حسنوا أمامك وعملوا مشيئتك منذ الأزل ينالوا أجر الوكلاء الأمناء الحكماء في المجيء الثاني من السماء لربنا وإلهنا العظيم ومخلصنا يسوع المسيح الذي معه يليق بك المجد والوقار والولاية مع روحك القدوس، الصالح المسجود له المحيي والواحد معك في جوهر ܗܘܫܒ ܘܒܟܠ ܙܒܢ̈ܐ ܠܥܠܡܝܢ. ܐܡܝܢ. ܥܛܪܐ ܕܥܘܫܢܘܢ ܫܕܪ ܠܘܟ ܡܪܝܐ، ܡܢ ܨܗܝܘܢ ܢܫܛܠܬ ܥܠ ܒܥܝܠ ܕܒܒܝܟ. ܥܛܪܐ ܕܥܘܫܢܘܢ ܫܕܪ ܠܘܟ ܡܪܝܐ، ܡܢ ܨܗܝܘܢ ܢܫܛܠܬ ܥܠ ܒܥܝܠ ܕܒܒܝܟ. ܥܛܪܐ ܕܥܘܫܢܘܢ ܫܕܪ ܠܘܟ ܡܪܝܐ، ܡܢ ܨܗܝܘܢ ܢܫܛܠܬ ܥܠ ܒܥܝܠ ܕܒܒܝܟ. ܥܛܪܐ ܕܥܘܫܢܘܢ ܫܕܪ ܠܘܟ ܡܪܝܐ، ܡܢ ܨܗܝܘܢ ܢܫܛܠܬ ܥܠ ܒܥܝܠ ܕܒܒܝܟ. ܥܛܪܐ ܕܥܘܫܢܘܢ ܫܕܪ ܠܘܟ ܡܪܝܐ، ܡܢ ܨܗܝܘܢ ܢܫܛܠܬ ܥܠ ܒܥܝܠ ܕܒܒܝܟ. ܗܘܩ ܟܠܘܟ ܟܠܝܘ ܩܡ ܐܠܗܐ، ܩܡܘ ܡܕܒܚܝܕܗ ܘܩܕܝܫܗ ܘܡܚܣܝܘܢܗ. ܩܡܘ ܟܢܫܗ ܕܡܠܐܟ̈ܐ ܩܕܝܫ̈ܐ ܘܒܢܝ̈ܢܫܐ ܐܢܝ ܕܟܬܢ̈ܐ ܩܪ̈ܝܒܐ. ܘܡܠܬܗ ܕܫܘܕܘܝܗ ܥܗܕ، ܘܬܚܘܡܗ ܡܪܘܢܝܗ ܩܘܡܝܐ ܩܕܡ ܠܘܟ. ܝܥܢܝ ܗܘ ܠܘܟ ܣܘܙ. ܕܟܬܝܘ ܩܝܡܗ ܫܪܝܪܗ ܘܣܗܕܘܬܗ ܕܕܘܒܪ̈ܐ ܕܩܕܝܫ̈ܐ. ܗܢܟ ܟܐ ܛܠܒܘ ܡܢܘܟ ܐܝ ܩܪܝܬܘ ܐܘܢܓܠܝܬܘ ܗܬܐ ܕܐܠܗ ܩܪܬ ܐܕܝܘܡ ܒܘܣܝܛܝܕܢ ܐܚܢܢ ܐܡ ܚܝܠܐ. ܠܓܢܘܟܐ، ܣܡ ܐܚܬܢܘ ܣܗܕ̈ܐ ܐܥܠܘܟ، ܗܘ ܐܒܘ، ܗܘ ܒܪܘ، ܪܘܚܘ ܩܕܝܫܘ، ܘܟܢܫ̈ܐ ܕܡܠܐܟ̈ܐ، ܕܡܚܦܨܬ ܢܕܝܦܘܬܘ ܘܩܕܝܫܘܬܘ، ܘܬܘܒܬ ܙܗܝܪܘ، ܡܢܬܒܗܬ، ܗܘܬ ܡܘܪܘ ܠܡܪܥܝܬܬ̈ܐ ܕܡܚܬܘ ܒܝܕܥܬܘܟ ܗܝܒܘ ܐܠܘܟ. ܝܘܣܦܬ، ܡܢܬܒܗܬ ܘܒܚܝܠܝܕܘܟ ܟܠܗ ܕܪܘܥܬ ܠܗ ܓܘ ܪܢ ܕܘܢܡܘܣܘ ܫܠܝܚܘܝܘ. ܕܠܐ ܗܘܬ ܒܬܪܝܦܘܬܘܬܗ. ܫܘܚܕܐ ܘܪܫܘܐ ܠܐ ܡܩܒܠܬ ܡܢ ܐܢܫ̈ܐ. ܠܐ ܡܙܒܢܬ ܐܠܗܘ ܒܘܣܝܛܐ ܕܫܘܚܕܐ. ܢܩܕ ܡܝܕܥܬ ܐܘ ܡܪܘܢ ܩܕܝܫܘ، ܐܘ ܐܝܛܦܘܠܝܬܘ، ܐܘ ܣܝܘܡܝܕܘ، ܘܡܝܕܢܘ ܟܣܝܡܬ ܠܗ ܓܘ ܪܢ ܕܝܙܘܥܬܘ ܕܐܠܗܘ ܘܕܘ ܩܢܘܢܘ. ܗܬ ܬܘܝ ܕܝܢܘ ܐܥܠܘܟ، ܐܝܢܐ ܩܐ ܕܘ ܡܝܕܢܘ ܠܐ ܣܝܡܬ ܠܗ ܗܘܟܐ. ܘܐܚܢܢ ܟܡܨܠܝܢ ܠܐܠܗܘ. ܡܕܡܢܘ ܠܐ ܗܘܐ ܠܘܟ. أما إذا تعديت ودست على ضميرك وحرفت إيمانك أو استهترت بالنظام الرسولي، فإنك ستعطي جوابا لله في يوم الدين. أما نحن فنكون محررين من ذنبك. كما نصلي إلى الرب الإله أن تقيم من نفسك ذبيحة طاهرة ومقدسة، وأن تشرف وتعظم رعيتك بأعمالك الطاهرة والمقدسة، وأن تفرح الله وضعفنا بحفظ النعمة المقدسة التي اقتبلتها. الآن أيضا فليمسك الرب الإله بيدك اليمنى ويرعى معك الأغنام الناطقة التي أودعت لك، مسلحا إياك بأدوات الرعاية المحكمة والإرشاد الحسن، ويبسط أمامك كل عقبة ومعثرة بواسطة صلوات والدة الإله العذراء مريم والرسل والقديسين والآباء والملافن القويمي الإيمان ܠܥܠܡ ܥܠܡܝܢ. ܐܡܝܢ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܒܪܝܟܘ. الله يديمكم سيدنا. صلوا لي سيدنا. صلوا لي. سلم على أبائنا. سيدنا، صلوا لي. ألف مبروك. سيدنا، صلوا لي. سيدنا، صلوا لي. صلوا لي. صلوا لي سيدنا. أستغفر سيدنا. ما عم يتركوني. صلوا لي سيدنا. سيدنا بس. صلوا لي جميعا. سيدنا، ܬܘܒܢܘ ܕܡܨܠܘܬܘ ܠܝ سيدنا. ܬܘ ܠܝ سيدنا صلواتكم. ܬܘ ܠܝ سيدنا. ܬܘ ܠܝ سيدنا. ܨܠܘ ܠܓܢܝ سيدنا. ܨܠܘ ܡܛܘܪ سيدنا. سيدنا ܫܒܩܘܢ. سيدنا. خطفوا لي، صلوا لي سيدنا. ܒܪܟ ܡܘܪ سيدنا. سيدنا. ܨܠܘ ܠܓܢܝ سيدنا. سيدنا، صلوا لي سيدنا. سيدنا، صلواتكم. صلواتكم. صلوا لي سيدنا. سيدنا، صلوا ܠܓܢܝ سيدنا. سيدنا، ܒܪܟ ܡܘܪ سيدنا. نعم. صلوا لي سيدنا. صلوا لي سيدنا. ܒܪܟ ܡܘܪ. بس مسالمنا على سيدنا. ܒܪܝܟܘ سيدنا. ܒܪܝܟܘ. ܐܠܗܐ موفق لك سيدنا. ܒܪܝܟܘ ܢܥܝܡܘ. ܐܠܗܐ ܗܘܐ ܥܡܘܟ. ܒܪܟ ܡܘܪ سيدنا. وإن شاء الله ܥܡܘܟ يا رب. ܗܘܘ ܒܪ̈ܝܟܐ، ܥܘܡܪܐ ܝܪܝܟܐ ܘإن شاء الله. استغفر الله. ܐܒܘܢܐ. ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܐܝ ܕܪܒܐ ܘܥܒܪܐ ܕܗܘ ܐܢܫܐ ܠܐܬܝ ܕܡܝܫܡܫ ܐܠܗܐ ܕܡܫܡܫ، ܘܕܥܒܐ ܢܦܫܗ ܦܘܪܩܢܐ ܚܠܦ ܓܠܒܐ. ܐܡܝܪܗ ܡܪܢ ܒܐܘܢܓܠܝܘܢ ܕܡܬܝ، ܒܨܚܚܐ 11، 28. ܩܕܝܫܘܬܗ ܕܟܘܡܪܐ ܪܒܐ ܘܡܥܠܝܐ ܡܪܢ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܢܐ، ܦܛܪܝܪܟܐ ܕܟܘܪܣܝܐ ܫܠܝܚܝܐ ܕܐܢܛܝܘܟܝܐ ܘܕܟܠܗ ܡܕܢܚܐ، ܘܪܫܐ ܓܘܢܝܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܒܟܠ ܬܒܝܠ، ܒܪܟ ܡܪܝ. ܐܢ ܐܒܗ̈ܬܐ ܚܣܝ̈ܐ ܡܥܠܝ̈ܐ، ܐܗܐ ܕܘܡܐ ܣܘܢܗܕܘܣ ܩܕܝܫܬܐ ܕܥܕܬܐ ܣܘܪܝܝܬܐ ܕܐܢܛܝܘܟܝܐ ܘܕܟܠܗ ܡܕܢܚܐ، ܐܡ ܡܬܠܢ̈ܐ ܡܝܩܪ̈ܐ ܕܥܕܬܐ ܐܚܘܬܐ ܡܫܝܚܝܬܐ، ܘܐܡ ܡܬܠܢ̈ܐ ܕܝܦܠܘܡܛܝ̈ܐ ܘܪ̈ܫܢܐ ܪ̈ܘܫܡܝܐ ܕܟܪܟܐ ܘܕܫܘܠܛܢܘܬܐ، ܐܟܗܢ̈ܐ ܡܝܩܪ̈ܐ ܘܐܕܝܪ̈ܝܐ ܙܗܝ̈ܐ، ܫܡܫܢ̈ܐ، ܫܡܫܢܝ̈ܬܐ، ܐܗܐ ܕܘܡܐ ܕܗܘ ܡܘܬܒܐ ܥܠܝܐ ܕܡܪܥܝܬܐ، ܘܐܡ ܡܬܠܢ̈ܐ ܕܣܝܥܬܐ ܕܥܕ̈ܬܐ ܕܡܪܥܝܬܐ ܕܣܘܝܕ ܘܣܟܢܕܝܢܒܝܐ، ܘܕܡܪܥܝܬܐ ܐܦܛܪܘܦܝܬܐ ܕܣܘܝܕ. ܚܒܝܒ̈ܐ ܡܗܝܡܢ̈ܐ ܡܝܩܪ̈ܐ. ܐܡܝܪܗ ܡܪܢ ܐܬܝܢܐ ܕܡܫܡܫܢܐ. ܗܘܟܐ ܐܡܝܪܗ ܠܗ ܡܪܢ ܝܫܘܥ ܡܫܝܚܐ ܥܠ ܗܘ ܥܒܕܐ ܕܐܠܗܐ ܕܟܐ ܒܥܨܝܡ ܐܠܗ ܥܡܢ، ܒܬܪ ܡܕ ܡܚܬ ܠܗ ܫܬܐܣܬܐ ܠܥܕܬܝܗܝ ܕܗܝ ܩܕܝܫܬܐ، ܕܟܬܝܐ ܐܝܟ ܦܘܩܕܢܐ ܠܬܫܡܫܬܐ ܪܘܚܢܝܬܐ ܕܥܕܬܝܗܝ. ܘܐܝܢܐ ܐܩܠܬ ܚܝܪܝܢܐ ܒܥܝܢܐ ܕܪܘܚܐ ܘܒܗܘܢܐ ܥܡܘܩܐ ܒܗܘ ܦܘܩܕܢܐ ܕܗܘܠܗ ܠܢ ܝܐ ܡܪܢ. ܐܝܢܐ ܐܩܠܝܐ ܓܘ ܕܩܕܪܝܢܐ ܦܗܡܝܢܐ ܘܝܠܦܝܢܐ ܡܢܝܝܐ ܗܘ ܫܪܪܐ ܕܬܫܡܫܬܐ ܪܘܚܢܝܬܐ ܕܟܐ ܒܥܨܝܡܝܢܐ ܠܗ ܡܪܢ. ܗܘ ܥܒܕܐ ܫܪܝܪܐ ܐܝ ܬܫܡܫܬܐ ܪܘܚܢܝܬܐ ܪܡܙܐ ܝܢܐ ܕܚܘܒܐ ܢܘܩܝܐ، ܕܐܟܠܢܐ ܫܪܝܪܐ ܡܐ ܟܠ ܡܫܡܫܢܐ ܕܐܠܗܐ ܒܝܢ ܐܠܗ ܘܠܢܦܫܗ. ܘܒܬܪ ܟܐ ܡܚܘܢ ܐܠܪܡܙܐ ܕܚܘܒܐ ܢܘܩܝܐ ܘܕܐܟܠܢܐ ܟܡܝܠܐ ܡܫܡܫܢܐ ܠܡܪܥܝܬܝܗܝ ܘܠܥܕܬܐ ܩܕܝܫܬܐ ܟܠܗ. ܐܝ ܗܝܡܢܘܬܐ ܕܗܘ ܡܫܡܫܢܐ ܘܐܝ ܦܨܝܚܘܬܐ ܕܒܗܘ ܦܘܪܩܢܐ ܘܒܦܝܪܕܐ ܘܒܗܘ ܬܘܠܡܕܐ ܠܨܗܝܝܐ ܠܗܘ ܡܫܡܫܢܐ، ܠܫܢ ܕܩܕܪ ܡܟܡܠ ܘܡܘܒܠ ܠܗܘ ܪܫܐ ܐܝ ܬܫܡܫܬܝܗܝ. ܟܝܒܢ ܗܪܟܐ ܕܡܝܢܐ ܟܠ ܡܢ ܕܠܐ ܥܝܫ ܒܗܘ ܥܡܠܐ ܐܗ ܚܝ̈ܐ ܪ̈ܘܚܢܝܐ ܘܐܝ ܚܘܒܐ ܕܡܫܝܚܐ، ܠܐ ܟܐ ܡܗܡܐ ܠܗ ܗܘ ܩܪܝܒܝܗܝ ܘܠܐ ܣܬܐ ܟܐ ܒܥܐ ܕܡܫܡܫ ܠܗ ܚܕ ܕܟܐ ܠܙܡ ܘܫܦܝܪ، ܐܠܐ ܟܐ ܠܙܡ ܡܚܬ ܢܦܫܗ ܩܘܡܗ ܩܢܐ ܐܠܗܐ ܡܪܕܐ ܐܥܠܗ. قال يسوع له المجد: جئت لأخدم. هذا القول يعطينا أن نفهم بأن الخدمة هي شبع بالمسيح المخلص وفيض من العطاء لكل أحد في كل زمان ومكان، ولا سيما للذين اؤتمن الخادم على خدمتهم. فما الخدمة إلا حمل الصليب مع يسوع المصلوب كسمعان القيرواني، حيث قال الرب: فمن هو الوكيل الأمين الحكيم الذي يقيمه سيده على خدمه ليعطيهم الطعام في حينها؟ طوبى لذلك العبد الذي إذا جاء سيده يجده يفعل هكذا، بالحق أقول لكم إنه يقيمه على جميع أمواله. ܐܘܥܕܘ ܒܛܝܒܘܬܐ ܕܐܠܗܐ، ܐܕܝܘܡ ܐܟܘܢ ܡܩܒܠܢܘ ܘܕܪܓܘ ܥܠܘܝܐ ܩܕܝܫܐ ܕܚܣܝܘܬܐ. ܠܐ ܥܠ ܕܟܫܘܝܢܐ، ܐܠܐ ܒܛܝܒܘܬܐ ܕܐܠܗܐ ܘܒܘܬ ܐܘܟܠܢܐ ܕܡܚܘܐ ܠܗ ܘܕܡܚܘܐ ܠܗ ܐܝ ܩܕܝܫܘܬܟܘܢ ܝܐ ܟܘܡܪܐ ܪܒܐ ܡܥܠܝܐ، ܠܦ ܐܝ ܡܚܝܠܘܬܝܕܝ ܐܕܝܘܡ. ܒܪܟ ܠܘܟ ܐܥܠܝ ܩܡܚܣܝܐ ܡܥܠܝܐ ܕܗܘܝܢܐ ܡܫܡܫܢܐ ܠܡܪܝܕܢ ܝܫܘܥ ܡܫܝܚܐ، ܚܕ ܚܣܝܐ ܠܥܕܬܐ ܣܘܪܝܝܬܐ ܕܡܪܥܝܬܬܗ ܐܝ ܡܒܪܟܬܐ ܕܣܘܝܕ ܘܣܟܢܕܝܢܒܝܐ. ܚܕܘܬܐ ܒܦܨܝܚܘܬܐ ܪܒܬܐ ܟܪܘܚܡܢܐ ܕܡܩܕܡܢܐ ܬܘܕܝܬܐ ܘܩܘܒܠ ܛܝܒܘܬܐ ܥܡ ܚܘܒܐ ܠܩܕܝܫܘܬܟܘܢ ܣܝܕܢܐ ܟܘܡܪܐ ܪܒܐ. ܟܘܒܝܢܐ ܠܚܘܫܘܕܝܐ ܕܗܘܝܢܐ ܐܒܪܐ ܡܫܬܡܥܢܐ ܕܡܫܡܫܢܐ ܚܕ ܟܫܘܐ ܠܥܕܬܐ ܣܘܪܝܝܬܐ ܩܕܝܫܬܐ. ܢܛܪܢܐ ܐܢ ܩܢܘܢܝܕܐ ܘܐܢ ܢܡܘܣܝܕܐ ܘܐܝ ܗܝܡܢܘܬܐ ܘܐ ܚܝܝܕܐ ܪܘܚܢܝܐ. ܘܓܘ ܕܥܗܕܢܐ ܐܡܝܢܐܝܬ ܠܛܝܒܘܬܐ ܕܥܕܬܝܕܢ ܘܠܫܘܫܛܐ ܕܡܪܥܝܬܬܗ ܐܝ ܡܒܪܟܬܐ ܘܥܡܝܕܐ ܟܠܗ ܘܡܒܪܟܐ. ܒܦܣܣܐ ܕܡܢܟܘܢ ܟܘܒܥܢܐ ܡܩܕܝܫܘܬܟܘܢ ܕܡܩܕܡܢܐ ܬܘܕܝܬܐ ܠܒܢܝܬܐ ܠܚܣܝܐ ܡܥܠܝܐ ܐܗܕܡܐ ܕܣܝܢܘܕܘܣ ܩܕܝܫܬܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܐܢܛܝܘܟܝܐ، ܕܟܬܢܐ ܐܠܝ ܛܘܦܣܐ ܫܦܝܪܐ ܚܕ ܐܒܗ̈ܬܐ ܪ̈ܘܚܢܝܐ ܟܠܗ ܘܟܠ ܚܕ ܒܫܡܗ. ܘܡܐ ܫܐ ܐܠܠܗ ܐܕܝܘܡ ܐܘܠ ܢܩܐ ܟܘܡܠܬܡ ܒܘ ܡܢܝܢܢܐ، ܗܩܐ ܡܢܝܢܐ ܪܒܐ ܡܚܣܝܐ، ܒܠܟܐ ܟܠ ܚܕ ܠܝܒܝ ܐܘܗܕܢܐ ܐܘ ܕܟܪܢܐ ܐܫܡܗ، ܡܥܘܡܩܐ ܕܠܒܝ ܟܐܡܪܢܐ ܐܫܡܝܟܘܢ ܟܬܝܒܐ ܝܘ ܒܠܒܝ، ܘܟܐܡܪܢܐ ܠܟܘܢ ܬܘܕܝ ܠܟܠ ܚܕ ܒܫܡܗ ܘܡܝܩܪܗ. ܗܘܟܐ ܟܘܒܥܢܐ ܕܡܘܕܝܢܐ ܠܚܣܝܐ ܕܐܬܢ ܡܐܬܪ̈ܘܬܐ ܪ̈ܚܘܩܐ ܘܐܕܝܘܡ ܡܫܬܘܬܦܐ ܥܡܢ ܒܡܣܠܚܘܢܘܬܬܗ ܐܝ ܪܘܚܢܝܬܐ، ܟܪܘܚܡܢܐ ܗܪܟܐ ܕܡܩܕܡܢܐ ܬܘܕܝܬܐ ܩܘܒܠ ܛܝܒܘܬܐ ܕܝܠܢܐܝܬ ܠܡܥܠܝܘܬܐ ܕܡܪܝ ܝܘܠܝܘܣ ܥܒܕ ܐܠܐܚܕ ܓܠܘ ܫܒܘ. ܘܚܣܝܐ ܕܣܘܝܕ ܕܥܕܬܐ ܣܘܪܝܝܬܐ ܕܡܪܥܝܬܐ ܕܣܘܝܕ ܘܣܟܢܕܝܢܒܝܐ. ܗܬܘ ܡܫܡܫܟܘ ܒܡܪܥܝܬܬܗ ܐܫܢ̈ܐ ܝܪ̈ܝܟܐ ܘܓܠܒ̈ܐ ܣܝܕܢܐ. ܒܚܟܝܡܘܬܐ ܕܡܕܒܪܢܘܬܟܘ ܡܗܒܒܠܗ ܘܝܪܝܒܘ ܐܝ ܡܪܥܝܬܬܗ. ܒܠܠܝܘ ܒܡܘܡܐ ܫܗܪܟܘ ܠܫܢ ܐܘ ܚܠܨ ܘܐܝ ܛܒܘܬܐ ܕܘ ܚܘܠܡܢܝܕܐ. ܠܘ ܥܫܢܐ ܕܗܝܡܢܘܬܝܕܐ، ܘܠܘ ܢܛܘܪܐ ܠܘ ܠܫܢܝܕܐ ܐܘ ܣܘܪܝܝܐ ܐܘ ܩܕܝܫܐ ܕܫܓܝܠ ܐܝܒܗ ܡܪܢ ܘܐܠܗܢ ܝܫܘܥ ܡܫܝܚܐ. ܗܬܘ ܗܘܝܬܘ ܡܠܒܢܐ ܘܫܘܬܦܐ ܒܘ ܒܢܝܢܐ ܕܥܕܬ̈ܐ ܓܠܒ̈ܐ ܒܡܪܥܝܬܬܗ ܣܝܕܢܐ. ܒܚܪܝܬܐ ܠܐ ܩܛܥܝܢܐ ܕܡܩܕܡܢܐ ܐܠܟܘ ܬܘܕܝܬܐ ܠܒܢܝܬܐ ܘܡܝܩܪܢܐ ܘܡܝܩܪܢܘܬܐ ܪܒܬܐ ܥܠ ܛܝܠܘܬܐ ܕܡܚܘܠܟܘ ܐܠܝ ܣܝܕܢܐ، ܡܢ ܢܩܠܐ ܕܐܬܝܢܐ ܠܬܫܡܫܬܐ ܒܡܪܥܝܬܬܗ ܗܠ ܐܕܝܘܡ. ܒܪܟ ܡܪܝ، ܬܘܕܝ ܐܠܟܘ. ܕܝܠܢܐܝܬ ܣܬܐ ܠܡܥܠܝܘܬܐ ܕܡܪܝ ܕܝܘܣܩܘܪܘܣ ܒܢܝܡܝܢ ܐܛܫ، ܕܗܘܝ ܐܕܝܘܡ ܐܘ ܩܪܝܒܝܕܝ ܘܫܘܫܒܢܝܕܝ. ܐܦܛܪܘܦܐ ܦܛܪܝܪܟܝܐ ܕܣܘܝܕ، ܐܒܐ ܚܦܝܛܐ ܘܐܚܐ ܪܒܐ ܘܪܚܝܡܐ. ܟܪܘܚܡܢܐ ܕܡܩܕܡܢܐ ܐܠܗ ܬܘܕܝܬܐ ܠܒܢܝܬܐ ܥܠ ܚܘܒܝܕܗ ܘܥܠ ܡܫܒܠܢܘܬܝܕܗ ܕܠܓܒܝ ܘܐܠܝ ܐܢܐ ܕܟܬܢܐ ܐܠܗ ܐܚܘ ܙܥܘܪܘ. ܟܬܠܝ ܓܕܘ ܐܕܝܘܡܐ، ܟܬܠܝ ܓܕܘ ܣܒܪܘ ܛܘܒܘ ܕܐܚܢܢ ܥܡ ܚܕܘܕ̈ܐ ܡܫܡܫܝܢܐ ܐܝ ܥܕܬܝܕܢ ܘܥܡܝܕܢ ܘܣܘܪܝܘܝܘ ܒܘ ܣܘܝܕ ܘܟܠܗ ܐܝ ܐܣܟܢܕܝܢܒܝܐ ܗܘܚܣܬܐ ܬܘܕܝ ܢܩܠܐ ܚܪܬܘ. ܒܪܟ ܡܪܝ سيدنا. ܢܝܚܬ ܩܪܝܒܝ ܡܪܝ ܝܥܩܘܒ ܒܒܘܝ. النائب البطريركي لشؤون الرهبان والإدارة الإكليريكية في إكليريكية مار أفرام السرياني في معرة صيدنايا. وهنا اسمحوا لي أن أقف لأستذكر لحظات رهيبة أنا وإخوة لي، الأب الربان بنيامين شمعون والراهب حنا آحو، ونحن نستعد أمام هيكل الرب لنتوشح بالإسكيم الرهباني، إذ كان هناك يتقدمنا شخص محب، ألا وهو الراهب يعقوب باباوي، ليكون لنا فيما بعد خير أخ ومثال في المحبة والتواضع والالتزام في قوانين الطاعة الرهبانية، والذي حتى هذه اللحظة لم يتركني ولا لحظة واحدة. شكرا لمشاركتكم. ܒܪܟ ܡܪܝ. اسمحوا لي أن أشكر نيافة مار جوزيف بالي، المعاون البطريركي، الملاك الساهر لدى قداسته في دار البطريركية، الأخ العزيز والذي رغم أتعابه الكثيرة لم يتقاعس يوما عن مساعدتي، لا سيما اليوم فيما يتعلق بإنجاح هذه المناسبة الروحية، وهو رفيق دربي في مرحلة الدراسية اللاهوتية في اليونان، والذي يكن لي المحبة والاحترام. ܬܘܕܝ ܘܒܪܟ ܡܪܝ سيدنا. اسمحوا لي قداستكم أن أقف بإجلال أمام روح سلفكم الطيب الذكر المثلث الرحمات مار إغناطيوس زكا الأول عواص. الذي احتضنني بروحه الأبوية ورسمني راهبا، وأوفدني لأكمل دراساتي اللاهوتية في اليونان، ففيما أشكر تعب محبته، طالبا اليوم أن يصلي من أجلي أمام عرش النعمة الإلهية. ܐܝ ܨܠܘܬܘ ܘܐܝ ܚܘܒܝܕܝ ܡܪܟܐ ܡܝ ܥܕܬܘ ܕܡܪܝ ܝܥܩܘܒ ܗܪܟܐ ܒܦܢܝܬܬܝ ܡܒܪܟܬܘ. ܟܡ ܫܕܪܢܘ ܠܗ ܠܡܥܠܝܘܬܘ ܕܡܪܝ ܓܪܝܓܘܪܝܘܣ ܝܘܚܢܢ ܐܒܪܗܡ، ܟܬܝܘ ܐܕܝܘܡܐ ܥܡܢ ܒܪܘܚܝܕܗ ܘܟܘܦܘܠܓ ܐܝ ܦܣܘܥܘܬܝܕܗ ܥܡܢ. ܟܡ ܨܠܝܢܘ ܠܐܠܗܘ ܕܡܕܥܪ ܠܗ ܠܥܕܬܘ ܣܘܪܝܝܬܘ، ܗܝܘ ܕܐܡܝܢܘܐܝܬ ܪܘܚܡܘܐ ܝܠܗ ܡܝ ܥܘܡܩܐ ܕܠܒܗ. أقدم شكري إلى جميع أصحاب النيافة والسيادة والكهنة الكنائس الشقيقة، لأنهم لبوا الدعوة وشاركونا فرحتنا هذه، وأشكر جميع الآباء الكهنة والرهبان الأحباء الذين حضروا من الأبرشيات البعيدة، فإلى الله أضرع أن يحفظهم ويباركهم في خدمتهم. وأشكر هكذا أيضا أصحاب السيادة ممثلي الأحزاب السويدية والبلديات، وأيضا أصحاب السعادة سفير لبنان في ستوكهولم الأستاذ حسان صالح، والقائم بأعمال السفارة السورية في ستوكهولم السيد يامن ماضي، وممثل سفير تركيا في ستوكهولم المستشار الأول السيد دينار أرجين، hoş geldiniz. بكل فرح شاركونا هذه المناسبة. ܟܘܒܥܢܘ ܣܒܪܐ ܕܡܩܕܡܢܘ ܬܘܕܝܬܘ ܠܪܫܐ ܕܕܝܪܘ ܘܠܕܝܪܘܝܘܬܘ ܕܡܪܝ ܝܥܩܘܒ ܒܘܪܕܥܘܢܘ ܕܥܛܫܢ̈ܐ ܒܠܒܢܘܢ. ܗܪܟܐ ܟܪܘܚܡܢܘ ܕܡܩܕܡܢܘ ܩܘܒܠܛܝܒܘܬܘ ܠܟܗܢ̈ܐ، ܚܒܪ̈ܘܝܐ ܘܐܕܝܪ̈ܘܝܐ ܟܠܗ، ܘܠܐ ܡܫܡܫܘܢ̈ܐ، ܠܐ ܡܫܡܫܘܢܝܘܬܗ، ܠܐ ܗܕܘܡܐ ܕܘ ܡܥܒܕ ܒܘܥܠܘܝܗ، ܘܠܐ ܡܥܒܕ ܒܝܬ ܟܠ ܥܕܬܗ ܕܝܡܪ ܥܕܬܗ ܕܘ ܣܘܝܕ ܘܣܟܢܕܝܢܒܝܐ، ܘܠܐ ܗܕܘܡܐ ܟܠܗ ܓܘܢ ܗܘܝܬ. ܥܕ ܡܚܬܐ ܐܘ ܬܘܟܠܘܢܬ̈ܐ ܐܥܠܝ ܐܘܢܗ ܘܡܚܝܠܗ، ܡܢܩܠܗ ܐܘܢܗ ܕܗܘܝܢܗ ܚܣܝܘ ܐܠܗ ܒܝܡܪ ܥܕܬ̈ܬܐ. ܬܘܕܝ ܣܓܝ ܘܐܝܩܪܗ ܪܒܘ ܠܣܝܥܬܗ ܡܕܒܪܢܝܬܗ ܦܛܪܝܪܟܘܝܬܗ ܕܣܒܘܬܗ ܕܝܡܪ ܥܕܬܗ، ܕܡܫܬܣܗ ܒܬܪܡܗ ܕܝܡܥܠܝܘܬܗ ܕܣܝܕܢܐ ܡܪܝ ܝܘܠܝܘܣ ܥܒܕ ܐܠܐܚܕ ܫܒܘ ܝܬܘ، ܗܘܝ ܡܫܘܬܦܗ. ܗܝܘ ܐܝ ܣܝܥܬܗ ܒܚܦܝܛܘܬܗ ܪܒܬܗ ܥܒܕܠܗ ܘܣܡܠܗ ܐܝ ܘܠܝܬܬ̈ܐ ܕܗܘܝܘ ܟܡܠܬܗ. ܗܪ ܟܣܬܗ ܟܘܒܥܢܗ ܕܡܩܕܡܢܗ ܬܘܕܝܬܗ ܕܝܢܘܢܘܝܬܗ ܒܩܕܡܝܬܗ ܠܘ ܟܗܢܗ ܡܝܩܪܗ ܐܒܘܢ ܒܣܝܠ ܙܟܪܝܐ ܕܥܕܬܗ ܡܪܝ ܝܘܚܢܢ ܕܡܫܛܐ، ܘܠܘ ܡܝܩܪܗ ܢܐܝܠ ܒܪ ܚܢܟܘ، ܟܬܝܘ ܪܫܗ ܕܣܝܥܬܗ ܥܠܝܬܗ ܕܐܒܪܫܝ̈ܐ، ܘܕܣܝܥܬܗ ܐܦܝܛܪܘܦܘܝܬܗ ܐܘ ܕܦܛܪܝܪܟܘܝܬܗ، ܘܐܥܡܗ ܣܪܓܘܢ ܐܕܡ. ܘܐܥܡܝܗ ܠܐ ܩܛܥܢܗ ܡܫܟܪܢܗ ܢܘܚ ܢܦܫܗ ܐܒܘܢ ܓܒܪܝܐܝܠ ܒܪ ܩܫܘ ܕܡܫܡܫܠܗ ܐܝ ܥܕܬܗ، ܐܝ ܡܪ ܥܕܬܗ ܒܫܪܪܗ، ܕܝܠܗܘܢ ܥܕܬܬ̈ܐ، ܐܝ ܥܕܬܬ̈ܐ ܕܡܪܝ ܝܥܩܘܒ ܗܪܟܐ ܣܘܕܪܬܝܠܝܐ. ܐܠܗܐ ܡܚܣܐ ܠܗ ܘܨܠܘܬܝܕܗ ܗܘܢ ܐܥܡܢ. ܗܘ ܟܣܬܗ ܟܘܒܥܢܗ ܕܡܩܕܡܢܗ ܬܘܕܝܘܬܗ ܠܣܝܥܬܗ ܡܛܝܒܘܢܝܬܗ ܕܡܛܟܣܠܗ ܠܘ ܩܘܪܒܘ ܐܠܗܘܝܘ، ܠܘ ܩܘܒܘܠܘ ܫܦܝܪܘ ܕܡܙܡܢܘܢ̈ܐ ܒܘ ܙܘܝܘܚܐ. ܬܘܕܝ ܣܓܝ ܠܐܒܘ ܡܝܩܪܗ ܡܠܟ ܥܫܘ، ܘܟܗܢܗ ܕܥܕܬܗ ܕܡܪܝ ܝܥܩܘܒ ܥܡ ܐܘ ܡܘܬܒܗ ܕܥܕܬܬ̈ܐ ܒܪܫܘܢܘܬܗ ܕܡܠܦܘܢܗ ܒܣܝܡ ܐܚܘ. ܘܟܠܗ ܐܡܫܡܫܘܢ̈ܐ ܘܐܡܫܡܫܘܢܝܘܬܗ ܘܐܒܘܕܘܩ̈ܐ ܘܟܠܗ ܐܣܝܥܘܬܗ ܕܬܫܡܫܘܬܗ ܕܥܒܕܗ ܒܚܦܝܛܘܬܗ ܠܫܢ ܐܝ ܡܨܠܚܘܢܘܬܬ̈ܐ ܐܝ ܪܘܚܢܝܬܗ ܘܛܒܘܬܗ ܕܘ ܙܘܝܚܢܗ. ܟܘܒܥܢܗ ܕܡܘܕܝܢܗ ܠܕܝܪ̈ܘܝܐ ܐܚ̈ܐ ܒܕܝܪܗ ܕܨܠܝܒܘ ܒܢܝܫܘܦܝܢܓ، ܘܐܥܡܝܗ ܣܬܐ ܠܘ ܡܠܦܘܢܗ ܐܦܪܝܡ ܓܢ ܕܥܒܕܗ ܒܡܥܒܪܢܘܬܗ ܒܘ ܬܪܓܘܡܗ ܕܘ ܛܟܣܢܗ ܕܣܝܘܡ ܐܝܕܘ ܠܘ ܠܫܘܢܗ ܣܘܝܕܘܝܘ. ܡܘܕܝܢܗ ܗܘܟܐ ܠܦܪܘܣ ܚܘܙܘܐ ܟܠܗ ܕܟܬܢ̈ܐ ܗܪܟܐ ܠܬܝܡ̈ܐ، ܘܠܡܨܥܘܝܐ ܕܘ ܦܪܘܣܗ ܕܟܘܦܪܣܝ ܘܡܫܕܪܝ ܐܘ ܙܘܝܚܢܗ ܪܘܚܢܘܝܘ ܕܝܠܢܐܝܬ ܠܘ ܦܪܘܣ ܚܘܙܘܐ ܕܘ ܣܘܝܕ، ܣܘܒܘܪܘ TV، ܣܘܪܘܝܘ TV، ܣܘܪܝܘܝܘ ܣܐܬ ܘܣܝܪܝܐ TV. ܬܘܕܝ ܣܓܝ ܠܕܚܫ̈ܐ ܥܠ ܐܘ ܛܘܟܣܗ ܘܥܠ ܐܘ ܥܒܘܕܗ ܕܡܩܕܡܗ ܐܕ ܝܘܡܐ. ܟܡܨܠܝܢܗ ܠܐܠܗܐ ܕܡܢܛܪ ܟܠܝܗܝ ܘܡܒܪܟ ܐܥܠܝܗܝ ܒܬܫܡܫܬܬ̈ܐ ܕܘ ܝܘܡܢ̈ܐ. ܡܝܢܐ ܫܪܐ. Gjennom Guds nåde vigdes jeg i dag til erkebiskop for Syrisk-ortodokse Ærkestiftet av Sverige og Skandinavien, for at eftertræde den høyt ærede erkebiskopen Mor Julius Abdel Ahad Gallo Shabo. Gjennom henpålegning av Hans Hellighet Mor Ignatios Afrem den Andre, Patriark av Antiokia av hele Østen. Nå börjar mitt arbete med att tjäna stiftet, spesielt stiftets ungdomar som ligger mig varmt om hjärtat. Jag vill uppmuntra kyrkans ungdomar att närma sig kyrkan, att tjäna i den och att leva i enlighet med kyrkans tro och liv samt efterleva ܕܣܪܝܩܐ ܬܐܘܠܘܓܝ ܐܘܟ andlighet. Jag tillsammans med ungdomarna har mycket gemensamt arbete framför oss. Jag vill även uppmuntra föräldrar att ha en aktiv roll i barnens liv, att undervisa dem att bevara tron och leva ut den i handling och att värna om kyrkan och det syriska språket. Jag tackar Hans Helighet samt alla närvarande ärkebiskopar. Jag vill även tacka alla som är här idag. Jag vill även visa min tacksamhet och uppskattning till det svenska samhället. Sverige är ett land som respekterar och värnar om de mänskliga rättigheterna och yttrandefriheten. Därför riktar jag min stora tacksamhet till de statliga tjänstemännen som är med oss idag och polisen som hårt arbetar med oss för att organisera dagens ceremoni. Jag tackar även samtliga representanter från den svenska kyrkan och alla andra trossamfund som deltar med oss idag och visar sin kärlek till oss. Slutligen vill jag tacka samtliga TV-kanaler som ansvarar för att sända dagens andliga ceremoni. Tack. Αγαπητοί μου, στα καρδιά μου σήμερα θα ήθελα να ευχαριστήσω πάρα πολύ η χώρα η Ελλάδα, ειδικά και η Εκκλησία της Ελλάδος, που έχω σπουδάσει στην Ελλάδα στο Πανεπιστήμιο Αθηνών. Από εδώ δίνω την αγάπη μου. Στα καρδιά μου λέω για την Ελλάδα ευχαριστώ πάρα πολύ. أخيرا، اسمحوا لي يا صاحب القداسة أن أختم بتقديم الشكر الكبير والخاص إلى والدي المرحوم يعقوب جبرو آدو والمرحومة سوسة حنو سفر، اللذين قاما منذ نعومة أظفاري بتربيتي وزرعا في مع إخوتي محبة الكنيسة السريانية ولغتها. محبة الكنيسة السريانية ولغتها والثبات في الإيمان ومحبة الآخرين واحترامهم، فأذكرهم بالرحمة مع أختي المرحومة حبيبة يعقوب آدو وابنة عمي العزيزة على قلبي المرحومة جورجيت آدو. فلهم جميعا وإخوتي وجميع أبنائهم الأحبة من تبقى في الوطن الحبيب سوريا والحاضرين. صار نصنا بسوريا ونصنا هون. إخوتي اليوم حاضرين معي بالروح. من تبقى في الوطن الحبيب سوريا والحاضرين معنا هنا، مع كل أقربائي وأصدقائي الذين يشملوني بمحبتهم واحترامهم، أقول شكرا لمحبتكم ودعمكم لي طيلة هذه السنين الماضية وتعبكم معي الذي لولاه لما وصلت إلى هذا اليوم، وأستطيع أن أرد جميلكم بصلاتي اليومية من أجلكم. ܒܪܘܟ ܡܘܪ، صلوا من أجلي، أخوكم الصغير المطران بالنعمة لا بالاستحقاق. أخوكم الصغير المطران بالنعمة ولا بالاستحقاق يوحنا لحدو ܒܪܟܡܘܪ ܬܘܕܝ ܣܓܝ. سيدنا. ܬܘܕܝ ܣܝܕܢܐ. ܘܒܪܘ ܘܪܘܚܘ ܚܝܘ ܩܕܝܫܘ، ܚܕ ܐܠܗܘ ܫܪܝܪܘ، ܐܡܝܢ. ܩܕܝܫܘܬܗ ܡܪܢ ܡܥܠܝܘ ܡܘܪܢ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܘܢܘ، ܦܛܪܝܪܟܘ ܕܐܢܛܝܘܟܝܐ، ܘܕܟܘܠܘ ܡܕܢܚܘ ܘܟܝܣܘ ܓܘܢܘܝܘ ܠܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܡܪܝ ܐܒܪܗܡ ܡܘܪܝܘ. ܐܚܝ ܚܣܝܘ ܡܥܠܝܘ. ܐܚܘ ܡܥܠܝܘ ܣܝܕܢܐ ܚܣܝܘ ܝܘܚܢܢ ܠܚܕܘ. ܬܘܕܝ. ܟܘܒܥܢܘ ܐܢܘ ܚܒܪ ܡܫܢܘ ܒܣ ܡܘ ܣܘܪܝܘ ܠܓܢ ܠܘ ܝܪܚܘ. ܟܘܒܥܢܘ ܡܫܟܢܘ ܣܝܕܢܐ ܦܛܪܝܪܟܘ ܡܩܡ ܟܠ ܡܢܕܝ ܕܟܬ اهتمام ܒܥܕܬܐ ܕܝܕܝ ܒܟܠ ܘبالأخص ܐܝ ܡܪܥܝܬܬܐ ܕܝܕܢ ܕܣܘܝܕܣܟܢ ܢܝܢܘܝܐ. ܘܡܩܕܡܢܘ ܐܬܗܢܝܘܬܐ ܕܝܕܝ ܣܝܕܢܐ ܚܣܝܘ ܝܘܚܢܢ ܠܚܕܘ ܕܗܘܝ ܘܕܟܡܝܢܐ ܫܘܒܐ ܘܙܘܕܐ ܕܗܘܝ ܚܣܝܘ ܠܐܝ ܡܪܥܝܬܐ ܕܣܘܝܕܣܟܢ ܢܝܢܘܝܐ. ܠܐ ܩܛܥܢܘ ܐܢ ܫܢ̈ܐ ܡܩܕܝܠܝ ܒܡܪܥܝܬܬܐ وخاصة ܬܗܢܝܘܬܐ ܘܬܘܕܝܘܬܐ ܘܓܠܒܐ ܠܐܢ ܐܚܘܢܘ̈ܬܐ ܐܟܘܢ̈ܐ ܟܠܗ ܓܘܢܘܝܬ. ܘܐܚܘ ܚܣܝܘ ܡܥܠܝܘ ܡܘܪ ܒܢܝܡܝܢ ܘܐܚܘܢܘ ܕܟܠܝܢܐ ܥܡ ܚܕܘܕ̈ܐ ܘܗܘܝܢܐ ܐܚܢܢ ܐܚܘܢܘ̈ܬܐ ܠܚܕܘܕ̈ܐ ܠܢ ܚܕܡܝܢܐ ܐܬܬܐ ܡܪܥܝܘܬܢܝ. ܬܘܕܝܘܬܐ ܠܐ ܡܫܡܫܘܢ̈ܐ ܘܠܐ ܡܫܡܫܘܢܝܘܬܐ ܘܬܘܕܝܘܬܐ ܓܠܒܐ، ܬܘܕܝܘܬܐ ܓܠܒܐ ܠܣܝܥܘܬܐ ܟܠܗ ܐܝ ܣܝܥܬܐ ܥܠܝܬܐ ܘܣܝܥܘܬܐ ܕܡܘܬܒ̈ܐ. ܘܡܢܕܝ ܕܡܠܐ ܣܝܕܢܐ ܠܐ ܟܘܒܥܢܘ ܡܕܥܪܢܘ ܐܬܘܕܝܘܬܐ ܠܟܠܟܘ. وخاصة ܠܐ ܩܛܥܢܘ ܐܝ ܡܪܥܝܬܬܐ ܕܝܕܝ، ܐܝ ܡܪܥܝܬܐ ܕܣܘܝܕܣܟܢ ܢܝܢܘܝܐ، وخاصة ܠܐ ܩܛܥܢܘ ܗܪܟܐ ܣܘܕܪܬܠܝܐ، ܐܝ ܥܕܬܐ ܕܡܪܝ ܝܥܩܘܒ ܕܢܨܝܒܝܢ، ܐܝ ܥܕܬܐ ܡܒܪܟܬܐ ܘܩܕܝܫܬܐ. ܡܕܟܪܝܢܐ ܐܟܘܢ̈ܐ ܕܚܕܡܐ ܒܥܕܬܬܐ، ܒܡܪܥܝܬܬܐ. ܡܚܣܝܢܐ ܒܨܠܘܬܐ ܕܣܝܕܢܐ ܦܛܪܝܪܟܘ، ܡܚܣܝܢܐ ܥܠ ܪܘܚܐ ܕܡܚܣܝ ܕܐܟܘܢ̈ܐ ܕܡܫܠܠܗ ܚܕܡܐ ܗܪܟܐ. ܘܚܪܘܝܬܐ ܐܒܘܢܐ ܚܘܪܝ ܓܒܪܝܐܝܠ ܕܟܬ ܬܥܒܘ ܥܡܝܢܐ ܓܠܒܐ. ܚܘܪܝ ܓܒܪܝܐܝܠ ܒܪܩܫܘ. ܘܒܬܪ ܘܡܢܕܝ ܕܛܘܥܝܢܐ ܘܠܐ ܛܘܥܝܢܐ ܣܬܐ. ܐܝܕܐ ܡܫܓܠܝ ܡܢܕܝ ܒܘ ܣܘܪܝܘ ܠܐ ܟܘܒܥܢܘ ܒܣܟܘܬܘ ܥܠܝ ܠܐܢ ܟܬܘܒܝܘ ܓܠܒܐ ܒܘ إنجليزي ܘܒܘ ܣܘܪܝܘ ܘܒܘ عربي ܘܚܠܨܢܝ. ܦܡܘܥܕܘ ܟܘܡܢܘ ܦܘܫܘ ܒܫܠܡܘ ܘܐܢܘ ܟܡܨܠܝܢܘ ܠܟܠܟܘ ܗܕܟ ܡܨܠܝܘ ܐܠܝ ܠܓܢ ܐܠܗܘ ܗܘܐ ܥܡܝ ܡܢܚ ܠܝ. ܡܩܕ ܗܘܐ، ܡܩܕ ܗܘܐ. ܐܚܢܢ عايشين ܥܡ ܚܕܘܕ̈ܐ، ܢܩܠܘ̈ܬܐ ܛܪܝܢ ܠܒܐ ܚܕܘܕ̈ܐ، ܢܩܠܘ̈ܬܐ ܩܚܝܪܝܢܐ، ܦܨܝܚܝܢܐ، بحالة ܟܠܗ ܚܕܡܢܢ ܐܝ ܥܕܬܐ ܒܠܒܘ ܢܕܝܦܘ ܟܠܢ ܥܡ ܚܕܘܕ̈ܐ. ܘܥܕܘ ܟܘܡܢܘܟܘ ܦܘܫܘ ܒܫܠܡܘ ܘܬܘܕܝ ܠܟܠܟܘ. ܒܪܟܡܘ ܣܝ ܢܚܡܬܘܟܘܢ. ܒܪܟܡܘ. ܐܚܣܢܝܐ ܡܚܠܝܐ ܘܬܘܕܝܐ ܠܣܝܢܐ ܕܐܬܢ ܠܐܟܐ، حتى ܡܦܨܘܚܝ ܥܡܝܢܐ، ܡܦܨܘܚܝ ܥܡܝܟܘܢ. ܬܘܕܝ. ܒܪܟܡܘ ܣܝܢܐ. ܒܪܟܡܘ ܣܝܢܐ. ܢܣܓܕ ܘܢܫܒܚ ܐܒܗ ܘܒܪܗ ܘܪܘܚܗ ܩܕܝܫܗ، ܡܢ ܥܘܠܡ ܘܠܕܪ ܕܪܝܢ ܬܫܒܚܬܗ. ܗܠܠܘܝܐ. ܡܢ مذبحك الغافر ينحدر غفران لعبيدك يا ابن الله، يا من أتيت من أجل خلاصنا وعتيد أن تأتي من أجل انبعاثنا وتجديد جنسنا البشري إلى الأبد. ܐܡܝܢ. ܫܘ ܒܡܘܪܝܗ ܐܠܗܐ ܝܡܝܢܘܟ ܐܠܗ ܡܬܚܙܝܢܝܬܗ، ܒܪܟ ܗܘܝ ܠܟܢ ܫܘܐܘܢܘ̈ܬ ܣܘܓܘܕܟ، ܕܡܣܟܠ ܡܐܣܦ ܦܓܪܗ ܘܕܡܗ ܩܕܝܫܗ، ܚܘܣܘ ܐܬܚܘܒ ܫܘܒܚܘܢܘ̈ܬ ܥܛܝ̈ܐ، ܕܝܘܢ ܥܠܡܝܢ ܠܥܠܡ ܥܠܡܝܢ. ܐܡܝܢ. ܗܒܘܢ ܪ̈ܚܡܘܗܝ ܕܐܠܗܐ ܪܒܐ ܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܛܥܝܢ̈ܝ ܩܘܕܫܗ ܥܠܝܢ، ܥܠ ܝܗܒܝܘܢ، ܥܠ ܢܣܘܒܝܘܢ، ܥܠ ܟܠ ܡܢ ܕܐܠܗ ܗܘܐ ܫܬܘܬܦ ܘܡܫܬܘܬܦܝܢ ܒܗܘܢ، ܪ̈ܚܡܝܗܘܢ ܥܠܝܢ ܘܥܠܝܟܘܢ ܠܥܠܡܝܢ. ܫܒܚܘ ܠܘܟ، ܫܒܚܘ ܠܘܟ، ܡܪܢ ܘܐܠܗܢ ܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܠܥܠܡ ܫܒܚܘ ܠܘܟ. ܦܓܪܗ ܩܕܝܫܗ ܕܐܟܠܢܢ ܘܕܡܗ ܩܡܥܣܝܢܗ ܕܫܬܝܢܢ، ܠܐ ܠܕܝܢܘܢܐ ܘܠܕܦܥܬܘܢܐ ܝܗܒܘܢ ܠܢ، ܐܠܐ ܚܘܣܝܐ ܕܚܘܒܝܢ ܘܓܠܝܬܐ ܒܝܬ ܩܕܡܝܟ، ܡܪܢ ܘܐܠܗܢ ܠܥܠܡܝܢ. ܘܡܩܒܠܝܢܢ ܛܝܒܘܬܗ ܘܕܠܘܬܝܢ. ܚܘܫ ܛܘܒܐ ܘܬܪܚܡ ܥܠܝܢ. نشكرك يا رب لأنك بجزيل رحمتك جعلتنا للاشتراك بمائدتك السماوية الآن. فلا نشجب بتناولنا أسرارك المقدسة، لكن لنشترك بروحك القدوس باستحقاق، ونحظى بنصيب جمهور الصديقين الذين أرضوك منذ البدء وسهمهم، فنسبحك ونشكرك وابنك الوحيد وروحك الكلي قدسه الصالح المسجود له، المحيي والمساوي لك في الجوهر الآن وكل أوان وإلى أبد الآبدين. ܐܡܝܢ. ܐܡܘܪ ܫܠܘܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܡܢ ܒܬܪ ܣܝܡܘܬܐ ܕܪ̈ܙܐ ܐܠܢ ܩܕܝܫ̈ܐ ܘܐܠܗܝ̈ܐ ܕܬܝܒ، ܕܒܚ ܕܡܪܝܡ ܪܚܡܢܐ، ܪܫܝ ܕܪܟܝܢ، ܕܐܡܪ: ܡܪܢ ܗܘ ܐܠܗܐ. ܫܝܚܘ ܠܚܡܐ ܫܪܝܪܐ ܕܐܚܕ ܒܫܡܝܐ، ܗܘܝ ܠܢ ܒܟܠܐ ܕܠܟܛܝܡ. ܩܪܒ ܠܢܦܫܘܬܝ̈ܕܢ ܘܠܦܓܪܝ̈ܕܢ ܡܢ ܓܗܢܐ ܕܠܟܛܘܦܝܐ، ܡܘܬܒ ܠܥܕܠ ܓܡܝܬܐ. ܡܣܩܝܢܐ ܠܗ ܫܘܒܚܐ ܕܥܒܕܝܬܘܗܝ ܠܒܒܝ̈ܕܘܟ، ܠܪܘܚܝ̈ܕܘܟ ܩܕܝܫܐ، ܐܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܚܬܘ ܡܫܝܚܐ ܩܪܝ ܫܡܫܝܟ ܡܢ ܐܒܕܢܝ، ܘܐܥܝܪ ܠܟܗܢܝܟ ܕܒܚܐ ܘܩܒܪܝܟ ܒܝܢܝ ܠܚܫܟܐ. ܠܐ ܐܬܚܕܝ ܒܪܓܝܓܬܐ ܥܒܪܝܬܐ، ܪܛܘܒܬܐ ܠܐܣܪܝܗܘܢ ܡܛܠ ܚܘܒܐ. ܒܪܟ ܡܪܝ ܙܝܠܘܢ ܒܫܠܘܡܐ ܐܚܝܢ ܚܒܝܒܝܢ ܟܕ ܡܓܝܢܟܘܢ ܕܝܢ ܛܝܒܘܬܐ ܘܪ̈ܚܡܐ ܕܬܠܝܬܝܘܬܐ ܩܕܝܫܬܐ ܥܡ ܙܘܕܐ ܘܒܘܪܟܬܐ ܕܢܣܒܬܘܢ ܡܢ ܡܕܒܚܐ ܩܕܝܫܐ ܕܡܪܝܐ، ܕܐܬܚܣܐ ܚܘܒܝܟܘܢ ܘܬܫܒܘܚ ܒܨܘܪܝܟܘܢ ܘܬܢܝܚ ܪ̈ܘܚܬܐ ܕܥܢܝܕܝܟܘܢ ܘܐܝܢܐ ܕܝܢ ܥܒܕܐ ܡܚܝܠܐ ܚܛܝܐ ܐܬܚܢܢ ܘܐܬܥܕܪ ܒܝܕ ܥܘܕܪܢ ܨܠܘܬܟܘܢ. ܒܪܟ ܡܪܝ ܙܝܠܘܢ ܒܫܠܘܡܐ ܟܕ ܚܕܝܬܘܢ ܪܙܝܬܘܢ، ܘܐܠܗܐ ܡܚܝ ܠܗ ܚܛܝܐ ܨܠܘ. ܒܪܟ ܡܪܝ سيدنا. ܓܡܥܬ ܕܡܗܝܡܢ̈ܐ، تفضلوا ܐܬܒܘ. ܐܚ̈ܐ ܘܪ̈ܘܚܡܐ ܘܚܒܝܒ̈ܐ، ܟܐ ܛܠܒܝܢܐ ܡܢ ܟܠܘܟܘܢ ܕܦܝܫܘܬܘܢ ܒܬ ܕܘܟܘ̈ܬܝܟܘܢ، ܗܘܠ ܕܢܘܦܩܝ ܩܕܝܫܘܬܗ ܕسيدنا ܘܦܛܪܝܪܟܐ ܥܡ ܐܒܗ̈ܬܐ ܐܚܣܝܐ ܡܥܠܝܐ. ܘܟܐ ܛܠܒܝܢܐ ܡܢ ܟܠܘܟܘܢ ܕܐܢܫ̈ܐ ܠܐ ܢܘܦܩ ܡܡܘܬ ܒܐܝܕܗ، ܕܒܝܢܐ ܐܢܐ ܕܪܒܐ ܘܡܢܗ ܐܗܐ ܚܒܪܐ ܕܒܘ ܩܕܡ ܡܢܗ، ܕܫܡܥܝܢܐ ܠܐܗܐ ܚܒܪܬܐ ܩܐ ܐܢܐ ܗܘܐ ܟܠ ܡܢܕܝ ܡܛܟܣܐ ܘܫܦܝܪܐ. ܒܬܪ ܡܬܐ، ܓܕ ܟܠܐ ܐܝ ܡܥܠܝܘܬܗ ܕسيدنا ܘܚܣܝܐ ܦܠܓܐ ܕܥܕܬܐ، ܢܛܪܝܢܐ ܚܒܪܐ ܡܒܘܕܘܩܐ ܕܡܥܒܪܝ ܗܢܝ ܕܟܬܢ̈ܐ ܒܘܠܘܟܐ. ܒܬܪ ܟܕ ܟܬܢ̈ܐ ܠܘܓܠ، ܕܘܬܢ ܐܢܫ̈ܐ ܡܝ ܚܪܝܬܐ ܕܡܝܕܝ ܒܬ ܬܗܢܝܘܬܐ ܕܘܚܣܝܐ ܚܬܐ. ܒܪܓܐ ܡܢ ܟܠܘܟܘܢ، ܐܢܫ̈ܐ ܠܐ ܙܒܛܝ ܐܝܕܗ، ܒܣ ܢܫܩܝܢܐ ܐܘܨܠܝ ܒܐܝܕܗ، ܡܝܕܝܢܐ ܒܘܪܟܬܐ ܐܝܕܗ، ܠܐ ܡܥܦܩܝܢܐ ܠܗ، ܠܐ ܢܫܩܝܢܐ ܠܗ، ܘܠܐ ܓܪܫܝܢܐ ܨܘܪ̈ܬܬܐ. ܓܕ ܬܘܐ link ܥܠ ܐܘ ܕܦܐ ܕܥܕܬܐ، ܠܟܠ ܐܘܚܕ ܕܒܥܐ ܐܗܐ ܨܘܪ̈ܬܐ، ܟܝܬܘ link، ܟܒܩܘ ܡܝܕܘܬܘ ܐܗܐ ܨܘܪ̈ܬܬܐ ܡܝܛܡܐ، ܨܘܪ̈ܬܬܐ ܕܝܠܢܝ̈ܐ ܠܝܬܐ. ܗܘ ܚܣܬܐ، ܟܒܥܝܢܐ ܕܡܘܕܥܝܢ ܩܘ ܪܡܚܐ ܠܝܫܘܥܬܐ 8، ܓܕ ܬܘܝܐ ܨܠܘܬܐ ܕܓܘ ܕܐܗܐ ܗܪܟܐ، ܘܝܫܘܥܬܐ 9، ܐܝ ܡܥܠܝܘܬܗ ܕسيدنا ܘܚܣܝܐ ܚܬܐ ܟܡܩܪܒ ܐܘ ܩܘܪܒܐ ܐܠܗܝܐ ܐܘ ܩܕܡܝܐ ܗܪܟܐ ܒܥܕܬܐ ܕܡܪܝ ܝܥܩܘܒ ܢܨܝܒܝܢܝܐ. ܒܬܪ ܡܘ ܩܘܪܒܐ ܐܠܗܝܐ، طبيعي ܩܪܝܬܐ ܓܘܢܝܬܐ ܝܠܗ ܠܟܠܘܟܘܢ، ܒܬܪ ܡܘ ܩܘܪܒܐ ܐܠܗܝܐ ܟܡܩܒܠ ܐܗܐ ܬܗܢܝܘܬܐ ܕܝܣܐ ܒܘܠܘܟܐ ܕܥܕܬܐ، ܘܪܡܚܐ ܠܣܬܐ ܠܝܬܐ ܥܘܦܩܐ ܐܘ ܢܫܩܐ ܐܘ ܓܪܫܐ ܕܨܘܪ̈ܬܬܐ، ܓܕ ܬܘܐ link ܕܝܣܐ. ܘܗܘܩܐ ܐܝ ܡܥܠܝܘܬܗ ܕܣܝܕܢܐ ܐܘ ܚܣܝܘ ܚܬܘ، ܝܘܡܐ ܕܚܡܫܘ ܘܝܘܡܐ ܕܥܪܘܒܬܘ ܘܝܘܡܐ ܕܫܒܬܘ.